ܝܕܥܬܘܢ ܡܘܕܝ؟ ܡܠܟܐ ܕܘܝܕ ܕܒܩ ܗܘܐ ܠܗ ܚܕܐ ܠܐܘܫܠܡ، ܦܪܬܠ ܗܘܐ ܠܗ ܡܐܟ ܦܪܬܠܬܐ ܚܕܐ ܠܟܬܝܬܐ. ܐܝܢܐ ܗܘ ܝܠܗ ܒܥܪܩܐ ܡܢ ܒܪܘܢܗ. ܩܡܘ؟ ܣܒܒ ܬܝܒܘܬܐ. ܣܒܒ ܐܝܡܢ ܕܗܘܝ ܠܟ ܝܣܘܪܐ ܒܘܬ ܡܪܢ ܝܫܘܥ ܡܫܝܚܐ، ܦܫܡܬ ܩܐ ܕܐܢܝ ܕܠܐܪܥܐ ܒܬܪ ܡܘܕܝ ܝܢܐ ܢܦܝܠܐ. ܦܫܡܬ ܩܐ ܕܐܢܝ ܕܠܐܪܥܐ ܕܝܢܐ ܢܦܝܠܐ ܒܬܪܟ ܩܕ ܡܢܦܠܝ ܠܟ ܓܘ ܫܘܠܢ̈ܐ، ܓܘ ܡܢܕܝܢ̈ܐ، ܓܘ ܒܝܫܬܐ، ܓܘ ܓܘܪܒܐ، ܓܘ ܩܒܪ، ܓܘ ܕܘܓܠܐ. ܒܪܢܫܐ ܒܬܪ ܡܘܕܝ ܝܠܗ ܢܦܝܠܐ؟ ܠܐ ܝܬܘܢ ܥܓܘܒܐ؟ ܠܐ ܝܬܘܢ ܥܓܘܒܐ ܕܝܬܘܢ ܒܚܙܝܐ ܒܝܬ ܐܢܫ̈ܐ ܢܦܝܠܐ ܒܬܪ ܚܕܟܡܐ ܡܢܕܝܢ̈ܐ، ܠܐ ܝܢܐ ܒܩܝܡܐ ܩܐ ܢܢܐ ܓܘ ܪܫܘܟܘܢ ܡܓܕ؟ ܒܬܪ ܕܝܬܘܢ ܒܝܕܥܝܐ ܐܝܐ ܐܘܪܚܐ ܘܒܐܬܝܐ ܝܬܘܢ ܟܣ ܐܠܗܐ، ܗܘܝܐ ܝܬܘܢ ܗܘ ܒܪܢܫܐ ܚܕܬܐ، ܒܚܙܝܐ ܝܬܘܢ ܗܘ ܫܟܠܘܟܘܢ ܥܬܝܩܐ ܓܘܗ. Wow, I used to be like you, be like me، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ. ܠܐ ܝܠܗ؟ So ܟܡܐ ܝܠܗ ܠܙܡܐ ܡܨܠܝܬܘܢ ܩܐ ܕܝܗܝ؟ ܣܒܒ ܐܢܝ ܗܠܐ ܠܐ ܝܢܐ ܡܘܫܟܚܐ ܬܪܥܐ. ܡܢܫܝ ܒܣ ܐܘܪܚܐ، ܗܠܐ ܬܪܥܐ ܠܐ ܝܢܐ ܦܬܝܚܐ ܩܕ ܐܝܓܗ ܥܒܪܝ ܒܐܘܪܚܐ. So ܐܘܐ ܝܠܗ ܗܘ ܡܢܕܝ ܥܓܒܢܐ ܓܘ ܚܝܘܬܐ. ܚܙܝ ܒܬ ܥܠܡܐ، ܚܙܝ ܒܬ ܒܪܢܫܐ ܒܬܪ ܡܘܕܝ ܝܠܗ ܢܦܝܠܐ، ܒܛܠܘܬܐ ܕܒܛܠܘܝܬ̈ܐ ܒܐܡܪܐ ܝܠܗ ܡܠܟܐ ܫܠܝܡܘܢ. ܒܛܠܘܬܐ ܕܒܛܠܘܝܬ̈ܐ. ܚܙܝ. ܙܒܘܢ ܡܘܫܐ ܟܡܐ ܫܢ̈ܐ ܗܘܐ ܠܗ ܓܘ ܒܪܝܐ؟ 40 ܫܢ̈ܐ، ܠܐ؟ ܐܝܟܐ ܒܥܐ ܡܛܝ ܗܘܐ؟ ܠܐܪܥܐ ܕܩܘܠܐ، ܠܐ؟ ܡܛܝ ܠܗ ܠܐܪܥܐ ܕܩܘܠܐ؟ ܩܡܘ؟ ܪܒܐ ܝܐܡܪܝ ܣܒܒ ܐܠܗܐ ܟܪܝܒ ܠܗ ܡܢܗ، ܠܐ؟ ܠܐ. ܙܒܘܢ ܒܪܢܫܐ ܐܝܐ ܝܠܗ ܬܚܡܢܬܐ. ܐܝܐ ܝܠܗ ܬܚܡܢܬܐ ܕܥܠܡܐ. ܬܚܡܢܬܐ ܕܥܠܡܐ ܝܠܗ ܐܠܗܐ ܟܪܝܒ ܠܗ ܡܢܗ، ܠܐ ܫܒܝܩ ܠܗ، ܠܐ، ܠܐ، ܠܐ. ܐܠܗܐ ܠܐ ܟܪܒ ܡܢ ܡܘܫܐ، ܡܘܫܐ ܥܒܝܕܐ ܝܠܗ ܚܕ ܫܘܠܐ، ܐܠܗܐ ܝܕܥ ܗܘܐ ܪܒܐ ܨܦܝܝ ܩܡܘܕܝ ܠܐ ܫܒܝܩ ܠܗ ܡܘܫܐ ܥܒܪ ܗܘܐ. ܩܡܘܕܝ ܝܬܘܢ ܒܚܫܒܐ ܠܐ ܫܒܝܩ ܠܗ ܡܘܫܐ ܥܒܪ ܗܘܐ؟ ܣܒܒ ܥܕܢܐ ܦܪܩ ܗܘܐ ܠܗ؟ ܥܕܢܐ ܦܪܩ ܗܘܐ ܠܗ. ܒܝܢܐ؟ ܠܐ ܝܗܘܐ ܥܕܢܐ. ܠܐ ܝܗܘܐ ܥܕܢܐ. ܠܐ، ܐܢ ܡܬܝܬܘܢ ܒܠܐ ܪܒܐ ܨܦܝܝ ܠܟܬܒܐ ܩܕܝܫܐ ܘܦܪܡܝܬܘܢ ܟܬܒܐ ܩܕܝܫܐ، ܒܬ ܦܪܡܝܬܘܢ ܚܕ ܡܢܕܝ ܪܒܐ ܫܦܝܪܐ ܓܘܗ. ܫܘܠܐ ܕܐܠܗܐ ܝܠܗ ܫܘܠܐ ܕܐܠܗܐ. ܘܐܢ ܡܬܬ ܒܠܐ، ܒܬ ܦܪܡܝܬ ܚܕ ܡܢܕܝ ܪܒܐ ܥܓܒܢܐ ܠܟܬܒܐ ܩܕܝܫܐ. ܐܢ ܡܬܝܬܘܢ ܒܠܐ ܠܟܠܗ ܟܬܒܐ ܩܕܝܫܐ ܘܚܙܝܬܘܢ ܓܘܗ ܡܢܝ ܝܠܗ ܒܐܬܝܐ ܒܬܪ ܡܘܫܐ ܩܕ ܡܥܒܪ ܠܗܘܢ ܝܗܘܕܝ̈ܐ ܠܐܪܥܐ ܕܩܘܠܐ. ܡܢܝ ܝܠܗ ܒܐܬܝܐ؟ ܡܢܝ؟ ܝܫܘܥ. Okay، ܪܒܐ ܨܦܝܝ. Joshua، ܠܐ؟ ܐܢ ܡܬܝܬܘܢ ܒܠܐ ܫܡܗ ܝܠܗ ܝܫܘܥ. ܘܡܢܝ ܡܥܒܪܢ ܠܐܪܥܐ ܕܩܘܠܐ؟ ܝܫܘܥ. ܙܐ ܟܠ ܡܢܕܝ ܐܝܬ ܠܗ ܫܘܠܐ ܕܐܠܗܐ ܓܘܗ. ܒܪܢܫܐ ܐܝܟ ܡܬܐ ܒܠܐ. ܘܐܚܟܝ ܚܕ ܫܡܐ ܐܝܬܢ ܓܘ ܟܠܗ ܟܬܒܐ ܩܕܝܫܐ، ܩܕ ܝܠܗ ܫܡܗ ܘܫܡܐ ܕܒܒܗ. ܡܢܝ ܝܠܗ؟ ܝܫܘܥ ܒܪܢܘܢ. ܟܠܗ titles ܕܟܬܒܐ ܩܕܝܫܐ ܩܪܬ ܠܗܘܢ ܝܠܗ ܫܡܐ، ܐܫܥܝܐ، ܝܠܗ ܚܙܩܝܐܝܠ، ܝܠܗ ܙܟܪܝܐ، ܝܠܗ ܡܠܐܟܝ، ܝܠܗ ܝܘܐܝܠ، ܝܠܗ ܦܠܢ، ܝܠܗ ܦܠܢ. ܐܝܢܐ ܒܣ ܝܫܘܥ ܐܝܬ ܠܗ ܒܬܪܗ ܒܪܢܘܢ. ܩܡܘ؟ ܙܐ ܐܠܗܐ ܕܐܟܝ ܦܠܚ. ܝܥܢܝ ܒܪܘܢܐ ܕܢܘܢ. ܒܪܘܢܐ ܕܢܘܢ. ܒܪܢܘܢ. ܢܘܢ ܝܠܗ 50. ܢܘܢ ܝܠܗ 50. 50. ܐܬܘܬܐ ܕܢܘܢ ܝܠܗ 50. 50 ܝܠܗ ܪܘܚܐ ܕܩܘܕܫܐ، ܝܠܗ ܦܢܛܩܘܣܛܐ. ܒܬ ܚܝܠܐ ܕܝܫܘܥ ܒܪܘܢܐ ܕܪܘܚܐ ܕܩܘܕܫܐ ܒܬ ܥܒܪܝܬܘܢ ܠܐܪܥܐ ܕܩܘܠܐ. ܐܚܟܝ ܚܕ ܫܡܐ ܡܫܟܚܝܬܘܢ ܓܘܗ، ܝܫܘܥ ܒܪܢܘܢ. ܠܐ ܡܫܟܚܝܬܘܢ ܗܝܟ ܚܕ ܕܘܟܬܐ ܐܫܥܝܐ، ܥܡܘܣ. ܠܐ. ܠܝܬ. ܒܣ ܚܕ ܫܡܐ. ܐܠܗܐ ܦܠܚ ܗܕܟܐ. ܒܪܢܫܐ ܦܪܡܝܬܐ ܙܥܘܪܬܐ ܝܠܗ. ܐܠܗܐ ܟܪܒ ܠܗ ܡܢ ܡܘܫܐ ܠܐ ܫܘ. No, no. God wants to give you a picture. ܩܡܘ؟ ܣܒܒ ܡܘܫܐ ܩܡ ܦܠܛ ܠܗܘܢ ܡܢ ܐܘܪܚܐ، ܒܚܙܝܐ ܝܬܘܢ ܪܫܐ ܕܨܠܝܒܐ، ܠܐ؟ ܪܒܐ ܨܦܝܝ، ܨܠܝܒܐ ܝܠܗ ܕܡܫܝܚܐ. So ܩܡ ܡܝܬܐ ܠܢ ܓܘ ܒܪܝܐ. So ܐܝܐ ܡܘܕܝ ܝܠܗ؟ ܐܝܡܢ ܦܠܛ ܠܢ ܡܢ ܚܛܝܬܐ ܒܘܬ ܨܠܝܒܐ ܕܡܫܝܚܐ، ܗܕܝܐ ܓܘ ܡܘ ܒܚܝܐ؟ ܓܘ ܒܪܝܐ. ܓܘ ܒܪܝܐ. ܗܕܝܐ ܕܐܟܝ ܡܨܚ ܡܛܚ ܠܐܪܥܐ ܕܩܘܠܐ؟ Exactly, that was the picture. That was the picture. ܝܘܪܕܢܢ ܝܠܗ ܐܪܥܐ ܕܩܘܠܐ. ܝܘܪܕܢܢ ܝܠܗ ܐܪܥܐ ܕܩܘܠܐ. ܓܪܓ ܥܒܪ ܓܘ ܕܐܢܝ ܡܝ̈ܐ، ܓܪܓ ܥܒܪ ܓܘ ܕܐܢܝ ܡܝ̈ܐ ܕܡܫܝܚܐ ܦܐܫ ܗܘܐ ܡܘܥܡܕܐ ܓܘܗ. ܘܕܐܟܝ ܦܬܚ ܠܗܘܢ ܡܝ̈ܐ؟ ܕܐܟܝ ܦܬܚܐ ܗܘܐ ܡܝ̈ܐ؟ ܠܐ، ܠܐ، ܡܝ̈ܐ ܕܝܫܘܥ ܒܪ ܢܘܢ ܕܐܟܝ ܦܬܚ ܠܗܘܢ؟ ܕܐܘܪܕܢ. ܠܐ ܗܡܙܘܡܐ ܒܣ ܕܡܘܫܐ. ܐܝܘ، ܡܘܕ ܡܒܪܘܙܘ ܝܐ ܡܬ. ܐܝܡܢ ܫܩܠܐ ܗܘܐ ܠܗ ܩܒܘܬܐ ܕܩܘܠܐ، ܟܗܢ̈ܐ ܡܬܐ ܗܘܐ ܠܗܘܢ ܐܩܠܗ ܓܘ ܡܝ̈ܐ، ܓܪܓ ܫܩܠܐ ܗܘܐ ܠܗ ܩܒܘܬܐ ܕܩܘܠܐ. ܩܒܘܬܐ ܕܩܘܠܐ، ܠܐ، ܦܬܚܐ ܗܘܐ ܡܝ̈ܐ. ܡܝ̈ܐ ܝܗܘܐ ܒܪܚܛܐ، ܙܐ ܢܗܪܐ ܠܐ ܟܠܐ، ܝܗܘܐ ܒܓܪܝܐ ܡܝ̈ܐ، ܠܐ؟ So ܒܓܪܝܐ ܝܗܘܐ ܡܝ̈ܐ ܗܕܟܐ، ܐܝܢܐ ܠܐ ܝܗܘܐ ܡܨܝܐ ܐܬܐ ܗܘܐ، ܒܕܪܐ ܝܗܘܐ ܗܕܟܐ ܒܟܠܝܐ ܓܘ ܗܘܐ. So ܓܪܓ ܥܒܪܐ ܗܘܐ ܠܐܪܥܐ ܕܩܘܠܐ، ܒܬ ܡܘܕܝ؟ ܒܬ ܐܘܪܚܐ ܕܝܫܘܥ ܒܪ ܢܘܢ، ܝܥܢܝ ܒܪܘܢܐ ܕܢܘܢ. ܩܐ ܡܘܕܝ؟ ܣܒܒ ܝܗܘܐ ܛܘܦܣܐ ܕܝܫܘܥ ܡܫܝܚܐ. ܒܣ ܗܘ ܫܡܐ ܝܠܗ ܝܫܘܥ ܟܬܒܐ ܩܕܝܫܐ، ܘܐܚܟܝ ܐܘܢ ܝܠܗ ܟܬܝܒܐ ܫܡܐ ܕܒܒܐ ܓܘܗ، ܒܪ ܢܘܢ، ܒܪܘܢܐ ܕܢܘܢ. ܩܐ ܡܘܕܝ؟ ܣܒܒ ܐܚܟܝ ܡܫܝܚܐ ܒܬ ܡܥܒܪܢ ܠܐܪܥܐ ܕܩܘܠܐ. So ܝܘܚ ܓܘ ܒܪܝܐ، ܦܪܩ ܠܢ ܒܘܬ ܨܠܝܒܐ ܕܡܪܢ، ܘܒܬ ܐܬܐ ܝܫܘܥ ܒܬ ܡܥܒܪܢ ܠܐܪܥܐ ܕܩܘܠܐ. ܩܐ ܡܘܕܝ؟ ܣܒܒ ܡܘܫܐ، ܝܥܢܝ ܡܘ ܡܘܫܐ؟ ܡܝܢܐ؟ ܓܪܝܫܐ ܡܓܘ ܡܝ̈ܐ. ܚܒܪܐ ܕܡܘܫܐ ܝܥܢܝ ܡܘ؟ ܝܥܢܝ ܓܪܝܫܐ ܡܢ ܓܘ ܡܝ̈ܐ. ܐܝܡܢ ܕܝܡܗ ܩܡ ܡܬܐ ܠܗ ܓܘ ܩܠܬܐ، ܘܩܡ ܡܬܐ ܠܗ ܓܘ ܢܗܪܐ ܕܢܝܠ، ܩܡ ܫܕܪܐ ܠܗ، ܐܝܡܢ ܩܡ ܡܫܟܚܐ ܠܗ ܒܪܬܐ ܕܦܪܥܘܢ، ܩܡ ܫܩܠܐ ܠܗ، ܒܬܚܪܝܬܘܢ؟ ܩܡ ܚܡܝܐ ܠܗ، ܐܝܢ ܫܡܗ ܡܘܕܝ ܗܘܐ ܐܡܝܪܢ؟ ܡܪܝܡ. ܘܠܐ ܝܗܘܐ ܓܒܝܪܬܐ. ܡܘܫܐ ܡܫܝܚܐ. ܡܘܫܐ ܡܫܝܚܐ. So ܡܘܕܝ ܝܠܗ؟ ܡܘܫܐ ܓܘ ܢܗܪܐ ܕܢܝܠ، ܓܘ ܡܨܪܝܢ، ܩܡ ܫܩܠܐ ܠܗ ܡܪܝܡ ܒܬܘܠܬܐ ܘܩܡ ܚܡܝܐ ܠܗ. ܠܐ، ܝܫܘܥ، ܝܡܗ ܒܬܘܠܬܐ ܡܪܝܡ ܘܩܡ ܚܡܝܐ ܠܗ. ܐܝܢ ܫܡܗ ܡܪܝܡ، ܐܝܢ ܫܡܗ ܡܪܝܡ. ܚܙܝܐ؟ So ܡܘܕܝ ܒܚܙܚ؟ ܒܚܙܚ ܡܫܝܚܐ، ܡܪܢ ܝܫܘܥ ܡܫܝܚܐ ܥܪܩ ܠܗ ܐܝܟܐ؟ ܠܡܨܪܝܢ. ܬܡܐ ܦܝܫ ܠܗ ܚܘܡܝܐ. ܡܘܫܐ ܓܘ ܡܨܪܝܢ ܦܝܫ ܠܗ ܦܘܪܩܐ. ܓܘ ܕܗܘ ܢܗܪܐ، ܩܡ ܫܩܠܐ ܠܗ، ܩܡ ܚܡܝܐ ܠܗ. ܚܙܝܐ؟ ܡܘܫܐ ܩܡ ܦܪܩ ܠܗܘܢ ܒܘܬ ܐܘܪܚܐ ܕܨܠܝܒܐ، ܩܡ ܦܠܛ ܠܗܘܢ ܡܫܝܚܐ، ܩܡ ܦܪܩ ܠܢ ܒܐܘܪܚܐ ܕܨܠܝܒܐ. ܠܐ ܝܠܗ ܗܕܟ؟ ܡܘܫܐ ܡܘܟܠ ܠܗ ܓܘ ܒܪܝܐ ܡܢܢܐ. ܡܫܝܚܐ ܡܘܟܠ ܠܗ ܓܘ ܒܪܝܐ ܐܢܝ ܕܝܗܘܘ ܟܦܝܢ̈ܐ ܒܘܬ ܢܘܢܐ ܘܠܚܡܐ. ܠܐ؟ ܡܫܝܚܐ ܐܡܝܪܗ ܡܐܟ ܕܡܘܫܐ ܡܘܪܡ ܠܗ ܩܝܣܐ ܓܘ ܒܪܝܐ، ܘܟܠ ܕܚܙܐ ܠܗ ܒܬ ܚܘܐ ܘܗܘܡܢ ܠܗ، ܒܣܡ ܠܗ، ܗܕܟ ܒܪܘܢܐ ܕܐܢܫܐ ܦܐܫ ܡܘܪܡܐ ܥܠ ܨܠܝܒܐ، ܘܟܠ ܕܚܙܐ ܒܝܗ ܘܗܡܢ ܒܬ ܚܝܐ. ܗܪ ܐܝ ܩܨܬ. ܡܘܫܐ ܦܓܪܗ ܠܐ ܡܘܫܟܚ ܠܗܘܢ، ܡܫܝܚܐ ܦܓܪܗ ܠܐ ܡܘܫܟܚ ܠܗܘܢ. ܗܠ ܐܕܝܐ ܛܒܝ ܒܬܪ ܦܓܪܐ ܕܡܫܝܚܐ ܩܕ ܥܒܕܝ proof ܡܫܝܚܐ ܚܣܠܝ ܦܝܫܐ ܝܠܗ ܩܛܝܠܐ. ܗܠ ܐܕܝܘܡ ܝܘܡܐ ܝܚܪܓܝ billions of dollars to prove to the Christians ܐܘܐ ܝܠܗ ܦܓܪܐ ܕܡܪܢ. ܘܟܡܐ ܓܗ̈ܐ ܦܘܠܛ ܠܗܘܢ ܩܒܪ̈ܘܬܐ ܟܬܝܒܐ ܝܠܗ ܫܡܗ ܝܫܘܥ، ܫܡܐ ܕܝܗܘܕܝ̈ܐ ܕܝܗ ܝܫܘܥ، ܐܡܪܐ ܐܘܐ ܝܗܘܐ ܝܫܘܥ، ܒܬܚܪܝܬܘܢ؟ ܘܟܠܦܬܐ ܗܘܝܐ ܠܗ. ܒܬܚܪܝܬܘܢ، ܠܐ؟ So ܗܡܫܐ ܓܪܒܝ ܚܪܓܝ ܙܘܙ̈ܐ ܩܕ ܥܒܕܝ proof. So ܡܥܢܝܐ ܕܗܡܙܡܬܐ ܡܘܕܝ ܝܠܗ؟ ܡܘܫܐ، ܗܝ ܥܕܢܐ ܕܩܡ ܫܩܠܐ ܠܗ ܡܓܘ ܡܝ̈ܐ، ܩܡ ܡܬܐ ܠܗ ܫܡܗ ܡܘܫܐ، ܩܡܘ؟ ܣܒܒ ܐܡܝܪܗ ܦܝܫ ܠܗ ܓܪܝܫܐ ܡܓܘ ܡܝ̈ܐ. ܐܝܢܐ ܟܕ ܠܐ ܝܗܘܐ ܒܝܕܥܝܐ ܡܘܫܐ ܒܓܢܗ ܩܕ ܐܘܢ ܒܬ ܦܠܛ ܗܘܐ ܠܗܘܢ ܐܢܫ̈ܐ ܡܢ ܓܘ ܡܝ̈ܐ، ܒܬ ܓܪܫ ܗܘܐ ܠܗܘܢ ܡܢ ܓܘ ܡܝ̈ܐ. ܩܡ ܗܕܐ ܫܡܗ ܗܘܝܐ ܗܘܐ ܡܘܫܐ. So ܡܘܫܐ ܩܡ ܓܪܫ ܠܗܘܢ ܡܢ ܓܘ ܡܝ̈ܐ. ܐܝܢܐ ܡܘܕܝ؟ ܐܝܢܐ ܠܐܪܥܐ ܕܩܘܠܐ ܠܐ ܡܨܝ ܠܗ ܡܡܛܝ ܠܗܘܢ، ܓܪܓ ܝܫܘܥ ܡܡܛܝ ܗܘܐ ܠܗܘܢ ܠܐܪܥܐ ܕܩܘܠܐ. ܝܠܗ ܗܘ ܛܘܦܣܐ ܕܝܢ ܩܕ ܒܬ ܚܝܚ ܓܘ ܒܪܝܐ، ܒܘܬ ܨܠܝܒܐ ܩܡ ܦܪܩ ܠܢ، ܘܒܚܝܐ ܝܘܚ ܐܕܝܐ ܓܘ ܒܪܝܐ، ܝܘܚ ܓܘ ܦܠܫܐ، ܝܘܚ ܦܠܫܐ ܥܡ ܚܘܘ̈ܬܐ، ܝܘܚ ܦܠܫܐ ܥܡ ܥܩܪ̈ܒܐ، ܐܝܢܐ ܠܐ ܡܨܐ ܗܝܟ ܚܕ ܡܡܛܝ ܠܢ ܠܐܪܥܐ ܕܩܘܠܐ ܐܠܐ ܝܫܘܥ ܡܫܝܚܐ. ܐܠܐ ܝܫܘܥ ܡܫܝܚܐ. ܦܩܕܘܢ. ܦܩܕ. ܥܒܪܝܐ 11:13. ܗܐ. ܥܒܪܝܐ 11:13. Okay، ܐܢܐ ܒܩܪܢ ܩܐܠܘܟ. ܥܒܪܝܐ 11:13 ܒܐܡܪܐ ܝܠܗ ܐܚܘܢܐ ܐܫܘܪ. 11:13 ܒܐܡܪܐ ܝܠܗ. ܒܐܡܪܐ ܐܢܝ ܟܠܗ ܡܝܬ ܠܗܘܢ ܓܘ ܗܝܡܢܘܬܐ، ܠܐ ܩܘܒܠܐ ܠܗܘܢ ܩܘܠܐ. ܐܝܢܐ ܚܙܝܐ ܠܗܘܢ ܡܢ ܪܚܩܐ ܘܚܢܩ ܠܗܘܢ. ܘܡܘܕܥ ܠܗܘܢ ܕܢܘܟܪܝܐ ܝܗܘܐ ܘܡܫܚܛܐ ܒܐܪܥܐ. ܐܝܢܝ ܝܠܗ؟ ܘ39 ܓܘܗ ܒܐܡܪܐ ܝܠܗ، ܟܠܗ ܐܢܝ ܗܘܐ ܠܗܘܢ ܐܠܝܗܝ ܣܗܕܘܬܐ ܒܘܬ ܗܝܡܢܘܬܝܗܝ، ܐܝܢܐ ܠܐ ܩܘܒܠ ܠܗܘܢ ܡܢܕܝ ܕܦܝܫܐ ܝܗܘܐ ܩܘܘܠܐ ܐܠܝܗܝ. ܪܒܐ ܨܦܝܝ. ܡܘ ܒܥܝܬ ܡܙܝܕܬ ܥܠܗ؟ ܠܐ. ܒܥܝܬ ܒܣ ܩܪܚ ܗܘܐ ܠܗ. Okay. ܗܐ. Exactly. ܐܝܐ ܡܚܙܘܝܐ ܝܠܗ ܣܒܒ. Exactly. ܕܘܙ. ܣܒܒ ܥܕܢܐ ܕܝܗܘܐ ܒܚܝܐ ܝܗܘܕܝ̈ܐ ܓܘ ܒܪܝܐ، ܒܚܝܐ ܝܗܘܐ ܒܛܠܘ، ܒܬ ܩܢܘܢ، ܠܐ؟ So ܡܘܕܝ ܝܠܗ ܒܐܡܪܐ law ܡܘ ܝܠܗ ܒܐܡܪܐ؟ ܡܘ ܝܠܗ ܒܐܡܪܐ ܢܡܘܣܐ؟ ܒܐܡܪܐ ܥܒܘܕ ܗܕܟܐ ܘܒܬ ܚܝܬ. ܐܝܢܐ ܗܝܡܢܘܬܐ ܡܘ ܝܠܗ ܒܐܡܪܐ؟ ܫܦܩܬ ܡܘ ܝܠܗ ܒܐܡܪܐ؟ ܗܡܢ ܘܒܬ ܚܝܬ. ܗܡܢ ܘܒܬ ܚܝܬ. So، ܐܕܝܐ ܐܚܢܢ ܐܚܪܢܐ ܒܚܝܐ ܝܘܚ ܒܬ ܫܦܩܬ. So ܗܡܘܢܐ ܝܘܚ ܩܕ ܗܘܝ ܠܢ ܚܝ̈ܐ ܕܠܥܠܡ. ܐܢܝ ܓܪܓ ܚܝܝ ܒܬ ܢܡܘܣܐ ܩܕ ܗܘܐ ܗܘܐ ܠܗܘܢ ܚܝ̈ܐ، ܩܕ ܚܝܐ ܗܘܐ. So، ܝܠܗ ܕܘܙܘܬܐ ܫܟܠܐ ܕܐܪܥܐ ܘܫܟܠܐ ܕܫܡܝܐ. So ܐܢ ܝܘܬ ܒܚܝܐ ܒܬ ܪܘܚܐ، ܒܚܝܐ ܝܘܬ ܓܘ ܫܦܩܬ. ܐܢ ܝܘܬ ܒܚܝܐ ܒܬ ܦܓܪܐ، unfortunately، ܗܠܐ ܒܚܝܐ ܝܘܬ ܒܬ ܢܡܘܣܐ. ܝܕܥܝܬܘܢ؟ ܐܝܬ ܪܒܐ ܐܢܫ̈ܐ ܐܡܪܝ ܩܘܒܠܚ ܫܦܩܬ، ܠܐ؟ ܩܘܒܠܬ ܫܦܩܬ، ܐܝܢܐ unfortunately ܗܠܐ ܒܚܝܐ ܝܘܬ ܒܬ ܦܓܪܐ. ܗܠܐ ܒܚܝܐ ܝܘܬ ܒܬ ܦܓܪܐ. So you are not considered that you accepted the cross yet. ܐܝܡܢ ܝܗܒܬ ܩܘܒܠܗ ܫܦܩܬ، ܐܝܡܢ ܝܗܒܬ ܩܘܒܠܗ ܙܩܝܦܐ ܕܡܪܢ، ܐܝܡܢ ܕܚܝܬ ܒܬ ܪܘܚܐ. ܟܡܐ ܕܚܝܬ ܒܬ ܕܐܘܐ ܦܓܪܐ، ܟܡܐ ܕܚܙܬ، ܡܘ ܝܠܗ ܒܐܡܪܐ ܡܫܝܚܐ؟ ܡܐ ܛܘܠ ܒܚܙܝܐ ܝܘܬ ܚܛܝܬܘܟ ܦܝܫܢܬܐ. ܟܡܐ ܕܚܙܬ ܩܐ ܒܪܢܫܐ ܠܕܐܝܐ ܦܬܐ ܕܐܪܥܐ، ܦܝܫܬ ܕܝܢܐ ܒܥܝܢܐ ܕܓܢܘܟ. ܘܟܠ ܚܕ ܩܡܟܝ ܕܝܠܗ ܠܦܓܪܐ ܕܡܪܢ ܝܠܗ ܥܝܢܐ ܕܓܢܘܟ ܝܠܗ ܡܝܘܝܐ ܠܦܓܪܐ ܕܡܪܢ. ܣܒܒ ܕܝܘܬ ܒܚܙܝܐ. ܐܢ ܠܐ ܚܙܬ ܗܘܐ ܠܐ ܝܕܥܬ ܗܘܐ ܝܢ ܡܘ ܟܘܡܐ، ܝܢ ܡܘ ܚܘܪܐ، ܝܢ ܡܘ ܣܡܘܩܐ، ܝܢ ܡܘ ܙܪܕܐ. ܚܪܝܬܘܢ ܡܘ ܐܡܪܝ ܩܐܠܘܟܘܢ ܩܐ ܕܗܘ ܐܢܫܐ ܡܘ ܐܡܪܝ؟ ܐܡܪܝ ܩܐܠܗ ܐܢ ܗܘܬ ܗܘܐ ܟܘܪܐ، ܗܝ ܥܕܢܬܐ ܠܐ ܐܡܪܬ ܗܘܐ ܩܐ ܒܪܘܢܘܟ ܩܡܘܕܝ ܒܓܘܪܐ ܟܘܡܝܬܐ. ܣܒܒ ܠܐ ܚܙܬ ܗܘܐ ܠܗ. ܡܬܒܐ ܠܗ ܐܝܕܘܟ ܠܦܬܗ ܒܕ ܐܡܪܬ ܗܘܐ wow، ܟܡܐ ܫܦܝܪܬܐ ܙܐ ܚܒܪܢܗ ܗܡܙܡܝܬܗ ܟܡܐ ܥܓܒܢܐ. ܐܝܢܐ ܗܕܝܐ ܕܝܘܬ ܒܚܙܝܐ ܚܛܝܐ ܝܘܬ، ܡܫܝܚܐ ܐܡܪܐ. ܣܒܒ ܩܡܘܕܝ؟ ܗܘ ܡܢܕܝ ܒܘܫ ܕܝܠܗ ܩܛܝܠܐ ܩܐ ܒܪܢܫܐ ܝܠܗ ܚܙܝܬܐ، ܘܚܙܝܬܐ ܝܡܝܐ ܫܘܠܛܢܝܘܬܐ. ܚܙܝܬܐ ܝܡܝܐ ܟܪܒܐ. ܗܡܫܐ ܒܬ ܚܙܝܬܐ ܐܢܬ ܒܘܫ ܝܘܬ ܨܦܝܝ ܡܢ ܟܠܗ ܡܠܬܐ، ܡܢ ܟܠܗ ܛܝܦܐ، ܡܢ ܟܠܗ ܥܫܝܪܬܐ، ܡܢ ܟܠܗ ܫܘܛܐ. ܐܢܬ ܒܘܫ ܨܦܝܝ ܝܘܬ. ܩܡܘ؟ ܒܬ ܚܙܝܬܐ. ܠܐ ܝܬ ܗܘܐ ܒܚܙܝܐ، ܠܐ ܝܕܥܬ ܗܘܐ ܐܘܐ ܡܢܝ ܝܠܗ، ܐܘܐ ܡܘܕܝ ܡܠܬ ܝܠܗ، ܐܘܐ ܡܘܕܝ ܛܝܦܐ ܝܠܗ، ܐܘܐ ܡܘܕܝ color ܝܠܗ. ܙܐ؟ Race. ܒܪܢܫܐ ܦܝܫܐ ܝܠܗ ܓܘܪܒܐ ܒܬ race. ܗܘ ܡܢܕܝ ܒܘܫ ܕܝܠܗ ܩܛܝܠܐ ܩܐ ܒܪܢܫܐ، ܘܩܐ ܕܝܢ ܐܚܢܢ ܒܘܫ ܙܘܕܐ، ܝܠܗ ܚܙܝܬܐ ܒܬ ܥܝܢܐ. ܚܙܝܬܐ ܒܬ ܥܝܢܐ. ܦܩܕ ܚܝܐ. ܫܡܫܐ ܩܘܢܝ، ܐܝܢܐ ܥܕܬܐ ܕܐܒܗ̈ܬܢ ܓܘ ܫܘܬܐܣܬܐ ܠܐ ܝܗܘܐ ܒܕܐܝܐ ܬܚܡܢܬܐ. ܣܒܒ ܥܕܬܐ ܕܐܒܗ̈ܬܐ، ܐܝܡܢ ܩܐ ܛܘܦܣܐ ܐܝܡܢ ܕܡܘܪܐ ܗܘܐ ܐܡܪܢ ܚܕ ܣܘܓܝܬܐ ܓܘ ܥܕܬܐ، ܐܝܡܢ ܕܒܥܐ ܡܘܪܐ ܗܘܐ ܚܕ ܣܘܓܝܬܐ ܡܐܟ ܥܡܪ ܠܝ ܥܕܬܐ. ܝܥܢܝ ܥܡܪ ܠܝ ܥܕܬܐ ܥܕܢܐ ܕܙܡܪܐ ܠܗ ܡܨܬܐ ܕܐܢܫܐ ܝܗܘܝܐ ܒܩܝܡܐ ܕܘܙܘܬܐ ܝܪܓܐ ܕܒܪܢܫܐ، ܣܒܒ ܝܠܗ ܚܕ ܡܢܕܝ ܪܒܐ ܥܓܒܢܬܐ ܣܘܓܝܬܐ ܝܠܗ ܕܘܙܘܬܐ. ܝܥܢܝ ܗܘ ܕܝܠܗ ܟܬܝܒܐ، ܗܠ ܐܕܝܐ ܠܐ ܝܢܐ ܒܝܕܥܝܐ ܡܐ ܝܠܗ ܟܬܝܒܐ. ܝܥܢܝ ܡܓܕ ܡܓܕ ܥܓܒܢܬܐ ܝܠܗ. So، ܩܡܘܕܝ ܠܝܬ ܗܘܐ ܓܘܗ ܩܐ ܛܘܦܣܐ ܐܘܡܬܢܝܘܬܐ؟ ܣܒܒ ܐܝܡܢ ܕܐܬܘܐ ܗܘܐ ܐܦܣܩܘܦܐ ܘܦܛܪܝܪܟܐ ܩܕ ܡܬܐ ܗܘܐ ܚܕ ܣܘܓܝܬܐ ܓܘ ܥܕܬܐ، ܐܝܡܢ ܓܡܥ ܗܘܐ ܠܥܘܕܠܐ، ܓܪܓ ܟܠܗ ܣܙܓܪܐ ܗܘܐ ܥܠܗ. ܐܝܢܐ ܩܡܘ ܠܐ ܡܫܟܚܝ ܓܘ ܕܐܢܝ ܣܘܓܝܬ̈ܐ ܗܝܟ ܡܢܕܝ ܒܣ ܕܐܘܡܬܢܝܘܬܐ؟ ܩܡܘ؟ ܣܒܒ ܐܢ ܚܙܝܬ ܗܘܐ ܠܡܝܙ، ܐܢܝ ܐܦܣܩܘܦ̈ܐ ܕܝܗܘܘ ܝܬܝܒܐ ܘܦܛܪܝܪܟܐ، ܚܙܝܬ ܗܘܐ ܠܗܘܢ ܟܠ ܚܕ ܡܢ ܚܕ ܫܘܛܐ ܡܢ ܚܕ ܡܠܬ. ܚܕ ܕܐܢܐ ܝܗܘܐ ܥܪܒܝܐ، ܚܕ ܝܗܘܐ ܡܓܘܠܝ، ܚܕ ܝܗܘܐ ܬܘܪܟܝܐ، ܚܕ ܝܗܘܐ، ܟܠ ܚܕ ܝܗܘܐ ܚܕ ܡܢܕܝ. ܠܝܬ ܗܘܐ ܫܘܗܪܐ ܕܐܘܡܬܐ. So ܡܘܕܝ ܝܗܘܐ؟ ܣܘܓܝܬܐ ܝܗܘܐ ܐܚܟܝ ܩܐ ܡܫܝܚܐ. So ܝܗܘܐ ܡܫܝܚܝܬܐ. So ܩܐ ܒܘܬ ܗܕܟ، ܐܕܝܘܡ ܝܘܡܐ ܠܐ، ܐܕܝܘܡ ܝܘܡܐ ܟܠ ܡܢܕܝ ܝܠܗ ܒܣ ܕܐܘܡܬܐ. ܩܡܘܕܝ؟ ܣܒܒ ܟܠ ܡܢܕܝ ܝܠܗ ܒܣ ܕܐܬܘܪ، ܐܬܘܪ، ܐܬܘܪ، ܐܬܘܪ. ܘܚܦܘܠܛܐ ܡܫܝܚܐ، ܡܫܝܚܐ ܡܘܬܒܐ ܠܚܕ ܦܬܐ. ܟܠ ܡܢܕܝ، okay، ܐܬܘܪ ܐܝܬ ܠܗ ܥܕܢܐ ܕܓܢܗ، ܘܡܫܝܚܐ ܐܝܬ ܠܗ ܫܘܠܐ ܕܓܢܗ ܠܐܟܐ. ܐܝܐ ܝܠܗ ܕܡܫܝܚܐ. ܐܝܐ ܠܐ ܝܠܗ ܠܐ ܕܐܬܘܪ، ܠܐ ܕܟܠܕܘ، ܠܐ ܕܣܘܪܝܢܘ، ܠܐ ܕܦܠܢ، ܠܐ ܕܐܝܬ. ܐܝܐ ܝܠܗ ܕܡܫܝܚܐ. ܡܫܝܚܐ فقط. ܡܫܝܚܐ ܝܠܗ international. ܡܫܝܚܐ ܝܠܗ ܐܠܗܐ. ܦܪܡܝ، ܝܠܗ ܐܠܗܐ. ܠܝܬ ܟܣܠܗ ܟܠ. ܐܝ ܥܕܢܐ ܕܝܬ ܐܢܬ ܣܘܓܝܬܘܟ ܥܒܕܘ ܒܣ ܕܐܬܘܪ، ܐܡܪܬ ܩܐ ܕܗܘ ܟܘܡܝܐ، get the hell out of here. ܐܣ. ܐܡܪܬ ܩܐ ܕܗܘ ܟܝܢܝܐ ܕܝܠܗ ܝܬܝܒܐ، out، out، out. ܩܐ ܕܗܘ ܗܢܕܘܝܐ ܐܡܪܬ ܗܪ ܠܐ ܟܠܬ ܠܐܟܐ. ܡܘ ܐܡܪܝ ܩܐܠܘܟܘܢ ܗܘ ܝܘܡܐ؟ ܐܡܪܝ ܐܢ ܡܢ ܡܓܕ ܒܪܢܫܐ ܐܬܘ ܬܚܡܢ. ܐܢ ܚܙܝܬ ܠܗ ܥܕܬܘܟ، ܟܬܝܒܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܚܕ ܕܢܐ ܟܬܝܒܐ ܥܕܬܐ ܕܗܢܕܣܬܢ، ܕܡܕܢܚܐ ܕܗܢܕܣܬܢ. ܐܝܢܝ ܒܛܘܪܬܐ؟ ܛܘܪ، ܗܡ ܡܣܟܢܐ ܗܘ ܗܢܕܘܝܐ ܕܐܟܝ ܝܠܗ ܥܒܪܐ ܓܘ ܕܐܢܝ ܕܝܢܐ ܟܬܝܒܐ ܥܕܬܐ ܕܐܬܘܪ̈ܝܐ؟ ܩܡܘ؟ ܣܒܒ we are not fair. We are not fair. ܣܒܒ ܓܢܐ ܒܘܫ ܦܠܚ ܠܗ. ܣܒܒ ܠܐ ܝܘܚ ܦܘܪܡܝܐ ܡܪܐ. And that is why, that is why ܓܘ ܥܕܬܐ ܝܠܗ ܐܚܟܝ ܡܫܝܚܐ. ܐܢ ܡܪܐ ܐܠܗܐ ܟܪܝܒܐ ܝܠܗ ܡܢܢ، ܣܒܒ ܕܘܙܘܬܐ ܒܘܫ ܝܘܚ ܒܣܓܕܐ ܠܐܘܡܬܢܝܘܬܢ ܡܢ ܡܫܝܚܝܘܬܢ. ܩܐ ܡܕܐ ܝܠܗ ܐܠܗܐ ܟܪܝܒܐ ܡܢܢ؟ ܩܐ ܡܕܐ ܝܠܗ ܢܦܝܠܐ ܩܛܝܐ ܓܘܢ؟ ܩܐ ܡܕܐ ܝܠܗ ܢܦܝܠܐ ܒܬܪܢ ܐܠܗܐ؟ ܣܒܒ ܦܘܠܛܚ ܐܠܗܐ ܘܡܘܪܚ ܐܫܘܪ. ܗܠ ܕܠܐ ܦܠܛܚ ܠܗ ܐܫܘܪ، ܐܠܗܐ ܠܐ ܥܒܪ. ܘܦܝܫܐ ܝܘܚ ܡܚܝܐ ܒܘܬ ܕܐܝܐ. ܠܐ ܗܘ ܐܫܘܪ، ܗܐ، ܗܘ ܐܫܘܪ ܫܒܘܩ خلاص، please. ܗܐ. ܓܘ ܚܘܕܪܐ ܕܥܕܬܐ ܕܐܒܗ̈ܬܢ ܡܕܟܘܪܐ ܝܠܗ ܒܣ ܟܠܗ ܡܠܬ̈ܐ، ܟܠ ܚܕ ܒܠܫܢܐ ܕܝܗ، ܩܕ ܨܠܘܬܐ ܐܝܬܢ ܩܐ ܕܐܢܝ ܡܠܬ̈ܐ ܕܝܢܐ ܗܘܝܐ ܓܘ ܥܕܬܐ ܕܐܒܗ̈ܬܢ، ܠܐ ܝܠܗ؟ ܐܝܬܢ ܓܘ ܚܘܕܪܐ ܚܕ ܡܢܕܝ. ܗܐ، ܡܢ ܠܐ ܡܘܬܒܐ ܠܗ، ܐܝܢܐ ܗܡܘܢܐ ܝܘܢ ܓܘ، ܝܥܢܝ ܐܢܐ ܟܡܐ ܕܚܙܢ ܓܘ ܚܘܕܪܐ ܘܓܘ ܟܠ ܡܢܕܝܢ̈ܐ ܕܝܢ ܚܙܝܐ ܘܕܝܢ ܩܪܝܐ، ܗܝܟ ܡܢܕܝ ܠܝܬܢ ܒܣ ܕܗܝܟ ܐܘܡܬܢܝܘܬܐ، ܒܣ ܗܝܟ ܚܕ ܐܘܡܬܐ. ܝܥܢܝ ܡܢܫܝ ܒܣ، ܠܐ ܡܙܘܡ ܒܣ ܐܬܘܪ̈ܝܐ، ܠܐ ܡܙܘܡ ܟܠܕܢܝܘܬܐ، ܝܢ ܣܘܪܝܢܝܘܬܐ، ܝܢ ܐܡܪܝܟܝܘܬܐ، ܝܢ ܟܠ ܡܢܕܝ ܕܝܠܗ، ܝܢ ܕܝܠܗ ܒܥܕܢܐ ܕܟܝܢܝܐ، ܠܝܬ ܚܕ ܡܢܕܝ، ܠܝܬ. ܐܘܐ ܡܢܕܝ ܚܕܬܐ ܝܠܗ. ܐܘܐ ܡܢܕܝ ܚܕܬܐ ܝܠܗ. ܓܢܢ ܣܛܝܡܘܚ ܓܢܢ ܒܕܐܘܐ ܡܢܕܝ. ܣܛܝܡܘܚ ܓܢܢ ܒܕܐܘܐ ܡܢܕܝ. ܕܘܙܘܬܐ. ܐܢܐ ܕܘܢ ܡܪܐ ܩܐܠܘܟ. ܐܚܢܢ ܛܪܝܕܚ ܡܫܝܚܐ ܘܟܝܕܚ ܐܫܘܪ. ܦܪܩܬܐ ܝܠܗ. ܦܪܩܬܐ ܝܠܗ. ܗܕܝܐ ܐܚܪܢܐ ܐܠܗܐ ܗܘܐ ܠܗ ܗܘܝܐ ܐܫܘܪ. ܦܪܩܬܐ ܝܠܗ. That's it. It's done. It's complete. ܐܠܗܐ ܟܪܝܒܐ ܝܠܗ ܡܢܢ، ܦܠܝܛܐ ܝܠܗ. ܣܒܒ ܠܐ ܝܘܚ ܒܝܕܥܝܐ ܡܘܕܝ ܝܘܚ ܥܒܕܐ. ܡܫܝܚܝܘܬܐ ܝܠܗ universal. Universal. ܩܡܘ ܐܡܪܚ ܩܬܘܠܝܩܝ؟ ܥܕܬܐ ܡܫܝܚܝܬܐ ܩܬܘܠܝܩܝܬܐ، ܠܐ؟ ܩܬܘܠܝܩܝ، ܝܥܢܝ ܡܘ ܩܬܘܠܝܩܝ؟ ܝܥܢܝ universal. Everywhere. ܐܢ ܐܢܐ ܐܡܪܢ ܚܕ ܡܢܕܝ، ܐܢ ܐܢܬ ܐܙܠܬ ܐܬܘܬ ܓܘ ܚܕ ܥܕܬܐ ܕܟܝܢܝܐ، ܘܐܢܝ ܗܪ ܗܘܝ ܒܐܡܪܐ God bless ܥܕܬܐ ܕܟܝܢܝܐ، ܘܬܪܬܝ ܘܬܡܐ ܠܐ ܩܬܠܘܟ. ܕܐܟܝ ܬܘܝܐ؟ ܡܘܕܝ ܝܠܗ God bless America؟ God bless the world. ܩܡܘ ܐܚܪܬܐ ܡܠܐ ܐܚܪܬܐ ܙܒܠܐ ܝܠܗ؟ ܙܒܠܐ ܝܠܗ ܐܚܪܬܐ. ܚܛܝܬܐ ܝܠܗ ܐܡܪܝ God bless the world؟ ܚܛܝܬܐ ܝܠܗ؟ What is wrong with people? ܩܡܘ ܠܐ ܟܠܗ ܕܘܢܝܐ ܡܢ ܩܘܢܓܝܬܐ ܠܩܘܢܓܝܬܐ ܙܡܪܝ God bless the world؟ ܟܠ ܚܕ ܒܥܐ ܐܬܪܐ ܕܓܢܗ، ܟܠ ܚܕ ܒܥܐ ܒܝܬ ܓܢܗ، ܟܠ ܚܕ ܒܥܐ ܐܛܢܒܝܠ ܓܢܗ، ܟܠ ܚܕ ܒܥܐ ܩܐ ܓܢܗ، ܟܠ ܚܕ ܡܘܕܝ ܝܠܗ ܝܐ ܐܢܫ̈ܐ؟ ܨܠܝ ܨܠܘܬܐ ܩܐ ܟܠܗ ܕܘܢܝܐ. ܗܘ ܡܢܕܝ ܩܕܡܝܐ ܐܨܠܢ ܓܪܓ ܨܠܬ ܠܗ ܨܠܘܬܐ، ܐܝܢܐ ܩܐ ܕܐܢܝ ܕܝܢܐ ܙܠܝܡܐ ܘܟܦܝܢܐ ܘܨܗܝܐ ܘܡܪܝܥܐ. ܩܡܘ ܠܐ specifically ܦܠܢ ܕܝܠܗ ܓܘ hospital؟ ܠܐ، ܠܐ ܝܠܗ لازم. ܐܢܬ ܨܠܘܬ ܩܐ ܟܠ ܡܘܕܠܐ. ܐܝܟܐ ܕܝܢܐ ܡܪ̈ܥܐ، ܗܪ ܡܪ̈ܥܐ ܝܢܐ. ܐܝܟܐ ܕܝܢܐ ܟܦܝܢܐ، ܗܪ ܟܦܝܢܐ ܝܢܐ. ܐܝܟܐ ܕܝܢܐ ܣܩܛܐ، ܡܘ ܓܪܓ ܗܘܐ ܐܠܐ ܐܬܘܪܝܐ؟ ܐܗܐ ܡܘܕܝ ܫܘܠܐ ܝܠܗ ܘܐܢܫܐ؟ ܐܠܐ ܗܘܐ ܟܠܕܢܝܐ؟ ܐܗܐ ܡܘܕܝ ܫܘܠܐ ܝܠܗ؟ ܘܗܠ ܐܝܡܢ ܕܗܘܝܬܘܢ ܗܕܟܐ ܢܦܝܠܐ ܒܬܪ ܐܘܕܠܐ؟ ܗܠ ܐܝܡܢ ܣܛܢܐ ܒܬ ܓܠܒ ܠܢ؟ ܟܐ ܝܠܗ ܦܠܫܐ؟ ܡܘ ܦܠܫܚ ܦܠܫܐ؟ ܟܐ ܝܠܗ؟ ܝܕܥܬ ܡܘ ܦܠܫܐ؟ ܦܠܫܚ ܕܪܩܘܒܠ ܕܓܢܢ. ܣܛܢܐ ܗܘܐ ܠܗ ܟܠ ܝܘܡ ܚܕ ܟܦܐ. ܙܐ ܕܐܟܝ ܝܠܗ ܒܕܪܝܐ ܓܘܪܐ ܘܒܟܬܐ ܠܐܘܕܠܐ؟ ܘܒܟܠܝܐ ܓܘ people ܓܘ ܡܚܝܐ ܟܦܐ ܒܐܡܪܐ ܗܐ ܐܢܬ ܨܒܪ ܘܐܢܬ ܒܘܫ ܨܒܪ، ܐܢܬ ܡܚܝ ܠܗ ܘܐܢܬ ܫܒܘܩ ܡܚܝܐ ܠܘܟ ܚܡܘܫܬܐ، ܐܢܬ ܫܒܘܩ ܪܦܐ ܩܘܨܪܬܐ ܓܘ ܪܫܘܟ. ܗܕܟ ܝܘܚ ܗܘܝܐ ܐܘܦ ܐܚܢܢ. ܣܛܢܐ ܗܘܐ ܠܗ ܟܠܝܐ ܓܘ people ܓܗ، ܘܟܠ ܚܕ ܡܢܢ ܗܘܐ ܠܗ ܟܠܝܐ ܒܐܡܪܐ ܙܐ ܐܚܢܢ ܒܘܫ ܨܦܝܝ ܝܘܚ ܡܢ ܕܐܢܐ. ܚܘܫ ܚܙܝܡܘܢ ܓܘ Facebook. ܘܐܓܒ ܠܐ ܕܘܪܘܢ Facebook، ܕܘ ܦܬܘܚܘܢ ܚܙܝܡܘܢ ܡܘܕܝ ܝܠܗ ܕܘܙܘܬܐ، ܡܘܕܝ ܝܠܗ ܒܪܝܐ. ܚܕ ܗܡܙܘܡܐ ܝܠܗ ܕܪܩܘܒܠ ܕܗܘ ܐܚܪܢܐ. ܚܕ ܗܡܙܘܡܐ ܕܪܩܘܒܠ ܕܗܘ ܐܚܪܢܐ. ܘܟܠܗ ܩܪܝܐ ܝܢܐ ܓܢܗ ܡܫܝܚܝ̈ܐ. ܘܐܡܪܐ ܡܫܝܚܐ ܕܝܝ ܒܘܫ ܕܘܙ ܝܠܗ ܡܢ ܕܝܘܟ. ܩܡܘܣܐ ܦܠܐ ܦܘܪܡܝ ܠܢ ܐܠܗܐ. ܚܙܝܡܘܢ ܦܠܫܐ ܕܐܝܘܒ ܟܐܢܐ. ܡܚܙܝܡܘܢ ܠܝ ܚܕ ܡܢ ܬܠܡܝ̈ܕܐ ܕܡܪܢ، ܚܕ، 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 ܗܘܐ ܦܐܫ ܩܛܝܠܐ ܩܐ ܒܘܬ ܝܣܪܝܠ. ܚܕ. ܠܐ ܩܐ ܒܘܬ ܡܫܝܚܐ. ܚܕ. ܢܦ، ܦܚ. ܝܥܢܝ، ܡܢ ܪܒܐ ܦܪ̈ܨܘܦܐ ܫܡܥܝܬܘܢ ܩܕ ܝܐܡܪܝ، ܗܠܒܬ ܓܘ ܡܘܚܝ ܠܐ، ܝܥܢܝ، ܠܐ ܝܕܥܚ ܐܚܟܝ، ܝܐܡܪܝ، ܚܙܚ ܚܕ، ܟܠܗ ܐܢ ܬܠܡܝ̈ܕܐ ܝܗܘܘ ܝܗܘܕܝ̈ܐ. ܩܡܘ ܓܪܓ ܟܠܗ ܗܘܐ ܝܗܘܕܝ̈ܐ؟ ܗܐ، ܩܡܘ؟ ܗܐ. ܪܒܐ ܐܝܬ ܠܗ ܓܘܘܒ ܫܦܝܪܐ. ܕܐܟܝ ܓܘܘܒܚ ܐܢܫ̈ܐ؟ ܪܒܐ ܗܣܢܝܘܬܐ. ܠܐ ܝܗܘܘ ܝܗܘܕܝ̈ܐ. ܡܘܕܝ ܝܗܘܐ؟ ܠܐ، ܠܐ، ܝܗܘܕܝ̈ܐ. ܝܗܘܕܝ̈ܐ ܝܗܘܐ ܐܒܪܗܡ. ܐܚܟܝ ܠܐ، ܠܐ، ܝܕܥܝܬܘܢ ܡܘܕܝ ܝܠܗ ܩܨܬ، ܚܙܝܡܘܢ، ܚܙܝܡܘܢ. ܫܠܝܚ̈ܐ، ܝܥܢܝ، ܗܡܙܘܡܐ ܝܢܐ ܒܣ ܫܠܝܚ̈ܐ، ܬܠܡܝ̈ܕܐ ܕܡܪܢ، ܗܡܙܘܡܐ ܒܣ ܬܠܡܝ̈ܕܐ ܕܡܪܢ. ܬܠܡܝ̈ܕܐ ܕܡܪܢ، ܬܠܡܝ̈ܕܐ ܕܡܪܢ ܝܗܘܘ ܝܗܘܕܝ̈ܐ، ܘܡܫܝܚܐ ܐܡܝܪܗ ܐܢܐ ܐܬܐ ܠܝ ܩܐ ܒܘܬ ܛܠܝܩ̈ܐ ܕܒܢܝ̈ ܝܣܪܝܠ. ܝܥܢܝ ܡܘ ܛܠܝܩ̈ܐ ܕܒܢܝ̈ ܝܣܪܝܠ؟ ܝܥܢܝ ܡܘ؟ ܩܐ ܕܐܢܝ ܕܝܠܗ ܝܗܒܠܬܐ ܪܒܐ، ܣܦܝܪܬܐ ܝܠܗ ܡܢܝܗܝ ܒܘܫ ܪܒܐ. ܡܘ ܗܘܐ ܝܗܒܠܬܐ ܩܐ ܝܗܘܕܝ̈ܐ؟ ܢܡܘܣܐ. ܡܘ ܗܘܐ ܝܗܒܐ ܩܐ ܝܗܘܕܝ̈ܐ؟ ܡܠܟܘܬܐ. ܡܠܟܘܬܐ ܝܗܒܠܬܐ ܗܘܐ ܩܐ ܝܗܘܕܝ̈ܐ. ܩܕ ܝܗܘܕܝ̈ܐ ܝܗܒܝ ܗܘܘ ܠܗ ܩܐ ܐܚܪ̈ܢܐ. ܡܠܟܘܬܐ، ܡܠܟܘܬܐ ܝܗܒܠܬܐ ܗܘܐ ܩܐ ܝܗܘܕܝ̈ܐ، ܚܩܠܐ ܝܗܒܐ ܗܘܐ ܩܐ ܝܗܘܕܝ̈ܐ، ܝܗܘܕܝ̈ܐ ܓܪܓ ܡܝܬܝ ܗܘܘ ܛܥܘܢܝܬ̈ܐ ܩܐ ܐܚܪ̈ܢܐ ܝܗܒܝ ܗܘܘ. ܬܟܪܘܢ ܐܝܟ ܣܒܒ ܡܫܝܚܐ ܕܐܡܝܪܐ ܠܗ؟ ܬܟܪܬ ܐܝܟ ܣܒܒ ܡܫܝܚܐ ܕܐܡܝܪܐ ܠܗ؟ ܐܡܝܪܗ ܐܬܐ ܠܗ ܡܪܐ ܕܚܩܠܐ، ܘܥܒܕ ܠܗ ܡܥܨܪܬܐ، ܘܟܠ ܡܢܕܝ ܩܡ ܗܙܪ ܠܗ، ܘܩܡ ܥܒܕ ܠܗ ܚܩܠܐ ܗܙܪ، ܘܡܝܬܐ ܠܗ ܦܠܚ̈ܐ، ܐܬܐ ܠܗ ܦܠܚܐ ܓܘ ܚܩܠܐ، ܠܐ؟ ܚܪܬܐ ܫܘܕܪ ܠܗ ܦܠܚ̈ܐ ܕܝܗ، ܐܡܝܪܗ ܩܐ ܠܗ ܚܘܫܘܢ ܡܝܬܝܡܘܢ ܛܥܘܢܝܬ̈ܐ. ܩܐ ܡܢܝ ܡܝܬܝ ܗܘܘ ܠܗ ܛܥܘܢܝܬ̈ܐ؟ ܩܐ ܡܠܬ̈ܐ. ܛܥܘܢܝܬ̈ܐ ܝܗܘܘ ܡܢ ܡܠܟܘܬܐ، ܠܐ؟ ܠܐ ܝܗܘܐ ܕܝܗ. ܡܘܕܝ ܗܘܐ ܠܗ؟ ܡܘ ܥܒܕ ܠܗܘܢ؟ ܩܛܝܠܐ ܠܗܘܢ ܟܠܗ ܢܒܝ̈ܐ. ܘܚܪܬܐ ܐܡܝܪܗ ܩܡ ܫܕܪܢ ܒܪܘܢܝ. ܘܒܪܘܢܐ ܐܝܡܢ ܩܡ ܫܕܪ ܡܘ ܗܘܐ ܠܗ؟ ܩܡ ܩܛܠܝ ܠܗ. So ܗܕܝܐ ܩܐ ܡܘܕܝ ܝܠܗ ܒܘܩܪܐ ܕܚܬܢ ܝܠܗ ܩܐ ܡܘܕܝ ܦܪܝܫ ܠܗ ܡܫܝܚܐ ܬܠܡܝ̈ܕܐ ܝܗܘܕܝ̈ܐ؟ ܗܘ ܡܢܕܝ ܩܕܡܝܐ، ܗܘ ܡܢܕܝ ܩܕܡܝܐ، ܟܠܗ ܕܘܢܝܐ ܗܝܓܗ ܟܐ ܣܓܕܐ ܗܘܐ ܠܐܠܗ̈ܐ ܒܛܝܠ̈ܐ. Okay؟ ܠܐܠܗ̈ܐ ܒܛܝܠ̈ܐ. ܟܠ ܚܕ ܐܝܬ ܗܘܐ ܠܗ ܐܠܗܐ ܕܓܢܗ، ܟܠ ܚܕ ܐܝܬ ܗܘܐ ܠܗ ܩܝܡܬܐ ܕܓܢܗ، ܟܠ ܚܕ ܐܝܬ ܗܘܐ ܠܗ ܗܝܡܢܘܬܐ ܕܓܢܗ. ܝܗܘܕܝ̈ܐ، ܝܗܘܕܝ̈ܐ، ܐܠܗܐ ܦܪܝܫܐ ܠܗ ܩܕ ܗܡܙܡ ܡܢܗ ܡܢ ܫܪܝܬܐ، ܗܘܡܙܡ ܠܗ ܡܢܗ ܘܓܘܒܝ ܠܗ ܡܢ ܓܘܗ ܢܒܝ̈ܐ. ܟܠܗ ܢܒܝ̈ܐ ܝܗܘܘ ܝܗܘܕܝ̈ܐ. ܠܝܬ ܗܘܐ ܢܒܝܐ ܐܬܘܪܝܐ، ܠܝܬ ܗܘܐ ܢܒܝܐ ܪܗܘܡܝܐ، ܠܝܬ ܗܘܐ ܢܒܝܐ ܦܠܣܛܝܢܝܐ، ܠܝܬ ܗܘܐ ܢܒܝܐ، ܐܡܪܚ ܓܪܝܟܢܝܐ، ܠܝܬ ܗܘܐ. ܣܒܒ ܟܠܗ ܐܢܝ ܝܗܘܘ ܣܓܕܢ̈ܐ ܕܐܠܗ̈ܐ ܐܚܪ̈ܢܐ، ܣܒܒ ܗܠܐ ܠܐ ܝܗܘܐ ܕܝܗ ܐܠܗܐ. ܐܝܬ ܥܠܘܗ ܚܛܝܬܐ؟ ܠܐ، ܣܒܒ ܗܠܐ ܠܐ ܝܗܘܐ ܕܝܗ ܐܠܗܐ. So ܐܠܗܐ ܡܘܕܝ ܥܒܕ ܠܗ؟ ܝܗܒ ܠܗ ܚܕ gift ܒܐܝܕܐ ܕܝܗܘܕܝ̈ܐ، ܐܡܝܪܗ ܐܝܐ gift ܡܦܠܚܘܢ ܠܗ ܩܕ ܐܡܘܬ̈ܐ ܐܚܪ̈ܢܐ ܐܬܝ. So ܐܝܡܢ ܕܡܫܝܚܐ ܐܬܐ ܠܗ، ܡܢܝ ܦܪܫ؟ ܦܪܫ ܐܢܫ̈ܐ ܕܝܢܐ ܒܣܓܕܐ ܠܐܠܗ̈ܐ ܐܚܪ̈ܢܐ، ܝܢ ܦܪܫ ܐܢܫ̈ܐ ܕܝܢܐ ܒܣܓܕܐ ܠܐܠܗܐ ܕܝܠܗ ܐܘܢ ܐܠܗܐ؟ So ܩܐ ܡܘܕܝ ܓܪܓ ܦܪܫ ܗܘܐ ܝܗܘܕܝ̈ܐ؟ ܣܒܒ ܝܕܥܝܬܘܢ ܐܝܬܢ ܚܕ ܡܢܕܝ ܪܒܐ ܥܓܒܢܐ. ܟܠ ܚܕ ܒܪܢܫܐ ܝܕܥ ܠܗ ܝܠܗ. ܠܐ؟ ܟܠ ܚܕ ܒܪܢܫܐ ܝܕܥ ܟܡܐ ܝܠܗ ܐܘܐ ܝܠܗ، ܟܡܐ ܝܠܗ ܗܝܡܢܘܬܗ ܘܐܘܐ ܟܡܐ ܝܠܗ. ܘܝܕܥܬ ܐܝܟܐ ܝܠܗ ܙܒܘܢܘܬܐ ܕܐܘܐ ܒܪܘܢܘܟ ܘܕܐܘܐ ܒܪܬܟ. ܝܕܥܬ ܙܒܘܢܘܬܗ ܐܝܟܐ ܝܠܗ ܘܗܝܡܢܘܬܗ ܐܝܟܐ ܝܠܗ. So ܡܫܝܚܐ ܒܐܡܪܐ ܝܠܗ ܩܐ ܕܗܝ ܟܢܥܢܝܬܐ. ܒܐܡܪܐ ܝܠܗ ܠܐ ܝܠܗ ܚܫܚܬܐ ܩܕ ܐܢܫܐ ܕܪܝ ܠܗ ܠܚܡܐ ܕܒܢܘܢ̈ܐ ܩܡ ܟܠܒ̈ܐ. ܠܐ؟ ܩܡܘܕܝ ܝܠܗ ܒܐܡܪܐ ܡܫܝܚܐ ܐܘܐ ܚܒܪܐ؟ ܚܙܝܡܘܢ، ܡܫܝܚܐ ܝܕܥ ܪܒܐ ܨܦܝܝ، ܐܢ ܡܝܬܝ ܗܘܐ ܠܗ ܐܝܐ ܗܝܡܢܘܬܐ ܘܐܢܐ ܥܓܒܘܝܬ̈ܐ ܥܒܕ ܗܘܐ ܠܗܘܢ ܓܘ ܟܢܥܢܝ̈ܐ، ܟܠܗ ܒܬ ܗܘܐ ܟܪܣܛܝܢ̈ܐ. ܐܢ ܝܕܥܝ ܗܘܐ، ܐܢ ܡܝܬܝ ܗܘܐ ܠܗ ܟܠܗ ܐܝܐ ܥܓܒܘܬܐ ܘܥܒܕ ܗܘܐ ܠܗ ܓܘ ܐܬܘܪ̈ܝܐ، ܗܠܐ ܡܠܟܐ ܕܐܬܘܪ̈ܝܐ، ܡܘ ܝܠܗ ܫܡܗ، ܠܐ ܝܗܘܐ ܚܙܝܘ ܩܡ ܥܝܢܗ ܐܝܢܐ ܗܘܡܢ ܠܗ. ܠܐ ܝܠܗ؟ So ܗܡ ܨܠܡܘܢ ܐܢ ܚܙܝ ܗܘܐ ܠܗ ܟܡܐ ܓܠܕܐ ܒܬ ܗܝܡܢܘܬܐ ܒܙܝܕܐ ܗܘܐ. So ܗܡܫܐ ܐܠܗܐ ܒܥܝ ܗܘܐ ܡܢ ܟܐܦܐ ܛܪܣ ܗܘܐ ܒܢܘܢ̈ܐ ܩܐ ܓܢܗ. ܡܢ ܟܐܦܐ ܒܥܐ ܛܪܣ ܗܘܐ ܒܢܘܢ̈ܐ ܩܐ ܓܢܗ. ܗܠ ܐܕܝܘܡ ܝܘܡܐ ܐܢ ܐܬܝܬܘܢ ܬܚܡܢܝܬܘܢ ܘܚܙܝܬܘܢ ܡܘܕܝ ܝܠܗ percentage ܕܝܗܘܕܝܘܬܐ ܕܝܢܐ ܗܘܝܐ ܟܪܣܛܝܢ̈ܐ؟ 1%. ܐܢܐ 2000 ܫܢ̈ܐ. 1%. ܚܙܝܡܘܢ ܓܘ ܥܪܒܝܐ، ܡܘܕܝ ܝܠܗ percentage ܕܝܗܝ ܓܘ ܟܪܣܛܝܢܘܬܐ؟ ܝܠܗ at least 20 to 30%. ܡܘܕܝ ܝܠܗ ܟܪܣܛܝܢܘܬܐ ܕܝܠܗ ܐܬܝܬܐ ܠܒܪܢܫܐ ܚܘܪܐ؟ ܡܘܕܝ ܝܠܗ ܐܬܝܬܐ ܠܟܘܡܝܐ؟ ܟܠܗ ܒܚܙܝܬ ܐܝܢܐ ܙܝܕܬܐ ܟܪܣܛܝܢܘܬܐ ܓܘܗ. ܐܚܟܝ ܓܘ ܝܗܘܕܝ̈ܐ ܝܠܗ 1%. So ܐܝܢܝ ܝܠܗ ܗܘ ܒܪܘܢܐ ܕܓܪܓ ܦܪܫܬ ܠܗ ܐܢܬ، ܗܘ ܒܪܘܢܐ ܕܐܙܠܬ ܟܣܠܗ ܘܝܗܒܬ ܠܗ ܚܕ ܫܘܠܐ ܘܥܒܕܬ ܥܓܒܘܝܬ̈ܐ ܩܐܠܗ ܘܫܒܩܬ ܐܘܢ ܥܒܕ ܥܓܒܘܝܬ̈ܐ ܩܕ ܒܢܘܢ̈ܐ ܓܗܐ ܡܢܝ؟ ܝܗܘܐ ܝܗܘܕܝܐ. ܣܒܒ ܐܠܗܐ ܝܕܥ ܗܘܐ ܝܗܘܕܝ̈ܐ ܩܕ ܐܢܝ ܒܬ ܗܘܝ ܐܢ ܒܘܫ ܙܚܡܬ ܩܕ ܡܝܬܝ ܠܗܘܢ ܟܣܠܗ. So ܓܪܓ ܦܪܫ ܗܘܐ ܡܢ ܕܐܢܝ ܒܘܫ ܙܚܡܬ. ܠܐ ܝܠܗ ܬܪܐ ܡܣܠܝܬܐ. ܐܢܝ ܬܚܡܘܢܐ ܝܢܐ ܝܠܗ ܡܣܠܝܬܐ. ܐܢܝ ܕܝܬ ܗܡܙܘܡܐ ܒܣܗ ܬܚܡܘܢܐ ܝܢܐ ܝܠܗ ܡܣܠܝܬܐ ܠܐܚܪܢܐ ܩܕ ܐܠܗܐ ܠܐ ܩܡ ܦܪܫ ܠܗܘܢ ܩܕ ܗܘܝ ܬܠܡܝ̈ܕܐ. No, it's the opposite. It's the opposite. ܐܠܗܐ ܦܪܝܫܐ ܝܠܗ ܐܢܝ ܩܕ ܗܘܝ ܬܠܡܝ̈ܕܐ، ܩܕ ܐܢܝ ܕܝܗܘܐ ܐܒܗ̈ܬܗ ܘܒܢܘܢ̈ܗ ܘܝܗܘܕܝܘܬܗ، ܩܕ ܡܝܬܝ ܗܘܐ ܩܕܡܬܐ ܩܐ ܫܘܦܐ ܕܝܗ، ܡܝܬܝ ܗܘܐ ܠܟܪܣܛܝܢܘܬܐ. ܐܝܢܝ ܝܠܗ ܒܘܫ ܣܢܝ؟ ܐܝܢܝ ܝܠܗ ܒܘܫ ܣܢܝ؟ ܚܕ ܐܢܐ ܕܗܡܙܡ ܣܘܪܬ ܘܡܦܪܡ ܠܟܝ ܒܘܬ ܣܘܪܬ، ܝܢ ܚܕ ܐܢܐ ܗܡܙܡ ܠܫܢܐ Chinese ܩܕ ܫܕܪ ܐܠܗܐ ܟܣܠܟܝ؟ ܣܘܪܬ، ܠܐ؟ So ܚܕ ܐܢܐ ܕܗܡܙܡ ܗܘܐ ܠܫܢܐ ܕܥܒܪܝܐ، ܝܕܥ ܗܘܐ ܠܗ ܢܡܘܣܐ، ܝܕܥ ܗܘܐ ܠܗ ܡܘܫܐ، ܒܘܫ ܝܗܘܐ ܣܢܝ ܩܐ ܕܝܗ ܩܕ ܥܒܪ ܗܘܐ ܓܘ ܝܗܘܕܝ̈ܐ ܡܟ ܦܘܠܘܣ ܫܠܝܚܐ ܘܡܝܬܝ ܗܘܐ ܠܗܘܢ ܩܐ ܡܫܝܚܐ. ܐܢ ܦܪܫ ܗܘܐ ܐܬܘܪܝܐ، ܪܒܐ ܝܗܘܐ ܙܚܡܬ ܩܐܠܗ ܐܙܠ ܗܘܐ ܩܕ ܗܡܢ ܗܘܐ ܒܝܬ ܢܘܪܐ ܡܢܝ ܝܠܗ، ܗܘ ܡܐܝܟܐ ܐܬܐ ܠܗ. Who is this guy? ܐܘܐ ܠܐ ܝܕܥ ܠܗ ܢܡܘܣܐ، ܠܐ؟ ܚܙܝܡܘܢ؟ So ܓܪܓ ܡܬܝܬܘܢ ܒܠܐ ܐܠܗܐ ܕܐܟܝ ܝܠܗ ܦܠܚܐ. ܠܐ ܝܠܗ ܡܥܢܝܐ ܕܦܪܝܫ ܠܗ ܩܐ ܝܗܘܕܝ̈ܐ، ܠܐ. ܣܒܒ ܚܙܝܡܘܢ ܚܦ ܠܗ ܩܐ ܝܗܘܕܝ̈ܐ ܐܝܡܢ ܕܐܡܝܪܗ ܩܐܠܗ، ܐܡܝܪܗ ܐܝܢܐ، ܡܘܕܝ ܐܡܝܪܗ؟ ܐܡܝܪܗ ܐܘܦ ܟܠܒ̈ܐ ܝܐܟܠܝ ܡܢ ܦܛܘܪܝ، ܝܥܢܝ ܡܘܕܝ؟ ܝܥܢܝ ܚܙܝܡܘܢ، ܚܙܝܡܘܢ ܐܝܐ ܒܟܬܐ ܗܝܡܢܘܬܗ، ܡܘ ܐܡܝܪܗ ܩܐܠܗ؟ ܐܡܝܪܗ ܒܟܬܐ ܗܝܡܢܘܬܟܝ ܓܘܪܬܐ ܝܠܗ. ܩܐ ܡܢܝ ܐܡܝܪܗ؟ ܩܐ ܝܗܘܕܝ̈ܐ. ܡܘ ܐܡܝܪܗ ܩܐܠܗ؟ ܗܘ ܝܠܗ ܦܝܠܡ، ܠܐ؟ ܩܐ ܝܗܘܕܝ̈ܐ ܐܡܝܪܗ ܠܗ. ܐܡܝܪܗ ܚܙܝܡܘܢ ܗܝܡܢܘܬܐ ܕܐܝܐ ܒܟܬܐ، ܐܚܪ ܐܢܐ ܐܝܐ ܝܠܗ ܒܩܛܠܝ. ܐܝܐ ܒܟܬܐ ܠܐ ܝܠܗ ܝܗܘܕܝܬܐ، ܐܠܗܐ ܠܐ ܝܠܗ ܗܘܡܙܡܐ ܡܢܗ، ܠܝܬ ܓܘܗ ܢܒܝ̈ܐ، ܓܘܘܟܘܢ ܝܢܐ ܢܒܝ̈ܐ، ܐܚܬܘܢ ܝܬܘܢ ܒܢܘܢ̈ܐ ܕܢܒܝ̈ܐ، ܘܟܣܠܘܟܘܢ ܕܘܢ ܐܬܝܐ، ܐܚܬܘܢ ܡܢ ܟܣܠܘܟܘܢ ܓܪܓ ܫܪܝܐ، ܐܝܢܐ ܝܕܥܝܬܘܢ ܡܘܕܝ ܝܠܗ ܡܢܕܝ ܒܘܫ ܙܚܡܬ؟ ܗܠ ܕܥܪܢ ܝܣܪܝܠ ܠܐ ܗܘܝܐ ܟܠܗ ܬܘܡܡܬܐ ܒܘܬ ܗܝܡܢܘܬܐ. ܠܐ ܦܪܩܝܬܘܢ ܪܘܒܐ ܕܝܣܪܝܠ. ܝܥܢܝ ܡܘ؟ ܝܥܢܝ 1% ܕܝܗܘܕܝ̈ܐ ܗܠ ܐܕܝܘܡ ܝܘܡܐ ܐܚܟܝ ܐܢܝ ܝܢܐ ܩܘܒܠܐ ܡܫܝܚܐ. ܩܡܘ؟ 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 ܣܒܒ ܗܡܫܐ ܒܬ ܐܙܠܬ ܟܣ ܕܗܘ ܒܪܘܢܐ ܕܝܠܗ ܙܚܡܬ، ܟܣ ܕܗܘ ܒܪܘܢܐ ܕܒܥܝܬ ܡܢ ܟܐܦܐ ܬܪܨܬ ܥܒܕܬ ܒܣܪܐ. ܡܢ ܟܐܦܐ ܐܡܝܪܗ ܒܬ ܡܩܡ ܒܢܘܢ̈ܐ ܩܐ ܓܢܗ ܐܠܗܐ. So ܒܥܝ ܗܘܐ ܐܠܗܐ ܒܚܫܐ ܝܗܘܐ ܟܣ ܕܐܢ ܒܘܫ ܙܚܡܬ، ܩܕ منهم وعليهم ܫܕܪ ܗܘܐ ܓܘܗ ܝܗܘܕܝ̈ܐ ܕܓܢܗ، ܘܝܗܘܕܝ̈ܐ ܕܓܢܗ ܠܐ ܩܡ ܩܒܠܝ ܠܗܘܢ. ܒܚܙܝܐ ܝܬ ܕܐܟܝ ܝܠܗ ܚܝ̈ܐ؟ So ܐܢ ܦܪܫ ܗܘܐ ܐܬܘܪܝܐ، ܐܢ ܦܪܫ ܗܘܐ ܪܗܘܡܝܐ، ܐܢ ܦܪܫ ܗܘܐ ܓܪܝܟܢܝܐ ܘܫܕܪ ܗܘܐ ܠܗ ܠܝܣܪܝܠ، ܬܪܥܐ ܠܐ ܦܬܚܝ ܗܘܐ ܠܗ ܩܐܠܗ. ܠܐ ܒܣ ܐܘܦ ܪܓܡܐ ܒܬ ܪܓܡܝ ܗܘܐ ܠܗ. ܠܐ ܝܠܗ ܗܕܟ؟ ܐܝܢܐ ܡܘܕܝ؟ ܐܝܢܐ ܦܪܝܫ ܠܗ ܡܢ ܓܘܗ ܩܕ ܡܨܐ ܗܘܐ ܐܙܠ ܗܘܐ ܓܘܗ ܘܦܣܢܝܘܬܐ. ܩܡܘܕܝ ܫܘܕܪܗ؟ ܐܘܦ ܠܢܘܟܪ̈ܝܐ ܫܘܕܪܗ ܝܗܘܕܝ̈ܐ. ܠܢܘܟܪ̈ܝܐ. ܩܡܘܕܝ ܫܘܕܪܗ ܝܗܘܕܝ̈ܐ؟ ܩܡܘ ܫܘܕܪܗ ܝܘܢܢ ܢܒܝܐ ܠܢܝܢܘܐ؟ ܩܡܘ؟ ܩܕ ܡܢܚܦ ܗܘܐ ܩܐ ܝܗܘܕܝ̈ܐ. ܩܕ ܚܙܝܡܘܢ ܒܬ ܚܕ ܐܢܫܐ ܢܘܟܪܝܐ ܠܐ ܝܕܥ ܠܗ. ܬܪܐ، ܐܚܢܘܟܘܢ ܬܪܐ ܠܐ ܦܬܚܝܬܘܢ ܗܘܐ ܠܗ ܣܢܩܠܐ. ܐܢܝ ܬܪܝ ܚܒܪ̈ܢܐ ܐܡܝܪܗ ܘܕܝܪܗ ܠܗܝܡܢܘܬܐ. ܡܘ؟ ܡܘܢܟܦ ܠܗ ܩܐ ܝܗܘܕܝ̈ܐ ܒܘܬ ܢܝܢܘܝ̈ܐ. ܒܐܡܪܐ ܝܠܗ ܐܢܝ ܒܬ ܕܝܢܝ ܠܘܟܘܢ ܒܝܘܡܐ ܕܕܝܢܬܐ، ܝܥܢܝ ܡܘܕܝ؟ ܝܥܢܝ ܒܬ ܐܡܪ ܚܕ دقيقة. ܚܙܚ، ܚܙܝܡܘܢ ܡܢܝ ܝܗܘܐ ܟܠܝܐ ܩܡܘܟܘܢ. ܡܢܝ ܝܗܘܐ ܟܠܝܐ؟ ܚܕ ܝܗܘܕܝܐ. ܕܫܡܢܘܟܘܢ، ܘܗܘܡܢܘܟܘܢ، ܘܐܬܐ ܠܘܟܘܢ. So ܚܝܝ، ܙܚܡܬ ܝܗܘܐ ܪܒܐ ܩܐ ܝܗܘܕܝܐ ܩܕ ܫܩܠ ܗܘܐ ܠܗ ܗܡܙܡܢ ܡܢ ܒܒܐ ܕܓܢܗ ܘܩܒܠ ܗܘܐ ܠܗ، ܟܕ ܕܐܟܝ ܒܫܩܠ ܗܘܐ ܠܗ ܡܢ ܚܕ ܢܘܟܪܝܐ. ܐܝܢܐ ܟܠ ܡܠܬ̈ܐ ܐܚܪ̈ܢܐ ܩܡ ܫܩܠܝ ܠܗ ܗܡܙܡܢ ܡܢ ܝܗܘܕܝܐ ܘܩܡ ܩܒܠܝ ܠܗ. ܘܩܡ ܫܩܠܝ ܠܗ ܘܗܘܡܢܗ ܩܐ ܡܘܕܝ؟ ܩܕ ܗܘܝܐ ܕܝܘܢ ܩܐ ܝܗܘܕܝܐ. ܦܩܕ ܚܬܝ. ܫܡܫܐ، ܐܢܐ ܚܙܝܬ ܠܘܟ، like، ܐܝ ܥܕܢܬܐ ܐܚܟܝ ܝܗܘܕܝ̈ܐ ܝܗܘܘ ܒܝܕܥܝܐ ܩܐ ܐܠܗܐ، ܟܠ ܡܠܬ̈ܐ ܐܚܪ̈ܢܐ ܠܐ ܝܗܘܘ ܒܝܕܥܝܐ ܩܐ ܐܠܗܐ. ܗܐ، ܡܢ ܡܘܕܝ ܓܒܐ؟ ܗܝܡܢܘܬܐ. ܗܐ. So ܟܠ ܡܠܬ̈ܐ ܠܐ ܝܕܥܝ ܗܘܘ ܩܐ ܐܠܗܐ، ܐܚܟܝ ܝܗܘܕܝ̈ܐ ܝܕܥܝ ܗܘܘ. ܗܐ. ܐܝܢܐ ܗܕܝܐ ܒܓܢܘܟ ܦܩܕ ܠܘܟ ܐܡܝܪܘܟ، ܐܢ ܐܬܘܪ̈ܝܐ ܠܐ ܝܕܥܝ ܗܘܘ ܩܐ ܐܠܗܐ، ܕܐܟܝ ܚܕ ܢܘܟܪܝܐ، ܗܕܝܐ ܟܡܐ ܝܠܗ ܙܚܡܬ ܩܕ ܐܢܬ ܡܫܚܕܬ، ܝܥܢܝ ܗܕܝܐ almost ܐܢܫ̈ܐ ܐܘܦܢ ܠܐ ܝܢܐ ܡܗܘܡܢ̈ܐ ܟܠܗ، ܐܝܢܐ almost ܪܒܐ ܐܢܫ̈ܐ، 80% ܫܡܝܥܐ ܝܢܐ ܒܐܠܗܐ، ܠܐ ܝܠܗ؟ ܐܝܢܐ still it's how hard ܩܕ ܡܨܬ ܩܢܬ ܐܢܫ̈ܐ ܩܐ ܡܫܝܚܐ، ܠܐ ܝܠܗ؟ How come ܒܚܕ ܢܘܟܪܝܐ، ܝܘܢܢ ܢܒܝܐ، ܥܕܢܐ ܕܚܫ ܠܗ، ܐܢ ܕܝܗܘܐ ܚܢܦܐ، ܕܐܟܝ ܒܚܕ ܡܟܪܙܬܐ، which ܒܐܡܪܐ ܝܠܗ حتى ܠܐ ܟܘܡܠܐ ܠܗ ܟܠ ܡܕܝܢܬܐ، ܕܐܟܝ ܐܬܘܪ̈ܝܐ ܗܘܡܢܗ ܘܬܘܒ ܠܗ، ܐܘܦ ܡܠܟܐ ܪܘܫ ܠܗ ܣܩܐ ܘܬܘܒ ܠܗ ܘܬܘܒ ܠܗ. ܝܐ ܡܘ ܝܠܗ ܒܘܩܪܐ؟ ܒܘܩܪܐ ܡܘ ܝܠܗ؟ ܒܘܩܪܐ ܝܥܢܝ ܐܢܐ ܒܚܫܒܢ ܩܕ ܝܕܥܝ ܗܘܘ ܐܬܘܪ̈ܝܐ ܩܐ ܐܠܗܐ. Okay، ܪܒܐ ܨܦܝܝ. ܗܘ ܡܢܕܝ ܩܕܡܝܐ ܥܕܢܐ ܕܐܡܪܚ ܢܝܢܘܝ̈ܐ، ܢܝܢܘܐ ܝܗܘܐ ܡܐܟ Vegas. ܥܕܢܐ ܕܐܡܪܚ ܚܒܪܐ ܕܢܝܢܘܝ̈ܐ، ܢܝܢܘܐ ܝܗܘܐ ܡܐܟ Vegas. ܣܒܒ ܐܠܗܐ ܠܐ ܝܗܘܐ ܟܠܗ ܥܝܢܐ ܠܐܬܘܪ̈ܝܐ، ܚܛܝܬܐ ܝܠܗ ܗܘ ܡܢܕܝ ܕܐܡܪܝܬܘܢ ܠܗ. ܐܠܗܐ ܝܗܘܐ ܥܝܢܐ ܠܐܪܥܐ ܕܢܝܢܘܐ. ܓܘ ܢܝܢܘܐ ܝܗܘܐ Vegas، ܝܗܘܐ ܩܘܡܪ، ܝܗܘܐ ܫܚܬܢܘܬܐ ܪܚܩܐ ܡܢܘܟܘܢ، ܝܗܘܐ ܛܡܥܟܪܘܬܐ، ܝܗܘܐ ܒܝܫܬܐ. ܐܠܗܐ ܠܐ ܝܗܘܐ ܒܚܙܝܐ ܠܐܬܘܪ̈ܝܐ، ܗܫܝܪ ܗܘܝܬܘܢ، ܓܪܓ ܗܘܝܬܘܢ ܗܫܝܪ، ܒܚܙܝܐ ܝܗܘܐ ܠܢܝܢܘܐ. ܗܕܝܐ ܐܢ ܐܠܗܐ ܚܙܐ ܠVegas، ܡܘ ܐܝܬ ܓܘ Vegas؟ ܩܪܐ ܠܗܘܢ ܐܡܪܝܟܝ̈ܐ، ܠܐ؟ ܒܪܡܘܝܢ، ܐܢܐ ܡܢܟܝ ܒܕܐܝܐ. ܐܝܢܐ ܡܥܢܝܐ ܕܗܡܙܡܬܝ ܡܘ ܝܠܗ؟ ܡܥܢܝܐ ܕܗܡܙܡܬܝ ܝܠܗ ܐܠܗܐ ܠܐ ܝܗܘܐ ܕܪܩܘܒܠ ܕܐܬܘܪ̈ܝܐ، ܠܐ، ܝܗܘܐ ܕܪܩܘܒܠ ܕܢܝܢܘܐ. ܣܒܒ ܐܢܐ ܡܢܘܟ ܚܕ ܡܢܕܝ. ܡܘܕܝ ܐܡܝܪܗ ܩܐܠܗ؟ ܐܡܝܪܗ ܐܝܬܠܘܟܘܢ 40 ܝܘܡܢ̈ܐ، ܠܐ؟ ܩܐ ܡܘܕܝ ܝܠܗ ܟܠ ܚܕ ܫܩܠ ܠܗ ܓܢܬܐ ܐܡܝܪܗ ܐܢܐ ܩܝܡܢ ܐܙܠܢ ܠܒܒܠ. ܗܘ ܡܬܠܚ ܠܗ ܢܝܢܘܐ، ܐܢܐ ܒܬ ܗܘܢ ܓܘ ܒܒܠ. ܣܒܒ ܚܕܟܐ ܬܚܡܢܘܢ ܥܕܢܐ ܕܐܠܗܐ ܡܘ ܝܠܗ ܒܐܡܪܐ ܚܒܪ̈ܢܐ. ܐܠܗܐ ܒܐܡܪܐ ܒܬ ܡܬܠܚܢ ܠܗ ܢܝܢܘܐ، ܠܐ ܝܠܗ؟ So ܗܕܝܐ ܐܢܐ ܒܩܪܢ ܚܕ ܡܢܕܝ. ܩܡܘ ܠܐ ܫܩܠ ܗܕܝܐ ܐܬܐ ܠܗ ܚܕ ܢܒܝܐ ܐܡܝܪܗ ܩܐܠܘܟܘܢ ܐܠܗܐ ܒܬ ܡܬܠܚ ܠܗ ܫܝܟܓܘ. ܠܐ ܟܠܘܟܘܢ ܐܬܝܬܘܢ ܓܘ ܛܝܪܐ ܐܙܠܬܘܢ ܟܠܝܦܘܪܢܝܐ؟ Exactly. ܩܐ ܡܘܕܝ ܝܠܗ ܟܠ ܫܩܠ ܠܗ ܓܢܬܐ ܕܘܠܗ ܓܘ ܓܢܗ ܘܚܫ ܠܗ ܠܒܒܠ، ܫܘܚܬܐ ܠܗ ܩܐ ܢܝܢܘܐ. So what? ܐܝܢܐ ܚܙܝܡܘܢ ܦܪܡܝܡܘܢ ܐܠܗܐ ܕܪܩܘܒܠ ܕܡܘܕܝ ܝܗܘܐ. ܝܗܘܐ ܕܪܩܘܒܠ ܕܗܝ ܒܝܫܬܐ ܕܝܗܘܐ ܠܐܪܥܐ، ܠܐ ܝܗܘܐ ܕܪܩܘܒܠ ܕܒܪܢܫܐ. ܝܗܘܐ ܚܕ ܒܪܢܫܐ، ܚܙܝܡܘܢ. ܚܕ ܒܪܢܫܐ ܡܝܬܘܝܐ ܝܠܗ ܒܝܫܬܐ ܠܐܪܥܐ، ܝܕܥܝܬܘܢ ܚܕ ܐܢܫܐ ܙܕܝܩܐ، ܐܝܡܢ ܕܨܠܐ، ܟܐ ܦܪܩ ܠܗ ܚܕ ܡܕܝܢܬܐ. ܝܕܥܝܬܘܢ ܗܘ ܡܢܕܝ ܠܐ؟ So ܗܕܝܐ ܚܙܝܡܘܢ ܠܐܟܐ. ܗܕܝܐ ܐܝܢ ܚܬܢ ܒܐܡܪܐ ܝܠܗ، ܠܐ، ܝܕܥ ܗܘܐ ܠܐܠܗܐ. ܐܢܐ ܚܕ ܡܢܕܝ ܐܚܪܢܐ ܗܡܙܘܡܐ. ܝܕܥܬܐ ܠܐܠܗܐ ܦܪܨܘܦܝܬܐ ܚܕ ܡܢܕܝ ܝܠܗ، ܗܡܙܡܬܐ ܡܢ ܐܠܗܐ ܚܕ ܡܢܕܝ ܝܠܗ، ܝܗܒܠܬܐ ܕܢܒܝ̈ܐ ܚܕ ܡܢܕܝ ܝܠܗ، ܘܝܗܒܠܬܐ ܫܩܠܬܐ ܡܢ ܐܠܗܐ ܚܕ ܡܢܕܝ. ܡܢܝ ܝܗܘܐ ܟܬܝܒܐ ܟܬܒܐ ܩܕܝܫܐ ܥܕܢܐ ܕܐܬܐ ܠܗ ܡܫܝܚܐ؟ ܡܢܝ ܝܗܘܐ ܟܬܝܒܐ ܟܬܒܐ ܩܕܝܫܐ؟ ܝܗܘܕܝ̈ܐ ܝܢ ܐܬܘܪ̈ܝܐ؟ Okay. So ܐܚܢܢ ܒܣ ܕܐܝܢ ܗܡܙܘܡܐ، let's take things in prospect the right way. ܗܘ ܡܢܕܝ ܐܚܪܢܐ، ܐܢ ܐܙܠܬ 150 ܫܢ̈ܐ، 150 ܫܢ̈ܐ ܒܬܪ ܕܢܝܢܘܝ̈ܐ ܬܘܒ ܠܗܘܢ، ܡܘܕܝ ܥܒܕ ܠܗ ܐܠܗܐ ܒܘܬ ܢܝܢܘܐ؟ ܕܥܪܗ ܚܕ ܓܗܐ ܐܚܪܬܐ ܒܣܓܕܐ؟ ܩܡܘ؟ ܚܙܐ ܠܘܟܘܢ؟ So ܐܝܐ ܝܠܗ ܐܝ ܕܒܥܝܢ ܐܢܐ ܡܦܪܡܢܗ، ܠܐ ܝܠܗ ܡܥܢܝܘܗ. So what ܝܕܥܬ ܠܗ ܐܠܗܐ ܐܝܢܐ ܐܝ ܒܣܓܕܐ ܠܨܢܡ؟ ܩܡܘܕܝ؟ The second generation ܕܥܪܗ ܡܢܕܪܫ ܒܣܓܕܐ ܠܐܠܗܐ ܓܠܛܐ. So ܗܡܐ ܗܝ ܥܕܢܐ ܕܐܬܐ ܠܗ ܡܫܝܚܐ، ܠܡܢܝ ܝܗܘܐ ܒܣܓܕܐ؟ ܗܘ ܝܘܡܐ ܬܚܡܢܘܢ ܒܣ. ܠܐ؟ So ܐܝܡܢ ܝܕܥ ܠܗ ܩܐ ܐܠܗܐ ܐܒܓܪ؟ ܗܝ ܥܕܢܐ ܕܫܡܥ ܠܗ ܒܣ ܡܫܝܚܐ. ܗܝ ܥܕܢܬܐ ܗܘܡܢ ܠܗ ܩܕ ܐܘܢ ܝܠܗ ܡܢ ܐܠܗܐ. ܐܬܝܐ ܝܠܗ ܡܢ ܐܠܗܐ ܘܐܠܗܐ. So ܐܝܢܐ ܐܢ ܐܙܠܬ ܒܥܕܢܐ ܕܢܝܢܘܐ، ܚܘܫ ܒܥܕܢܐ ܕܡܘ ܝܠܗ ܫܡܗ ܕܝܠܗ ܗܡܙܘܡܐ، ܒܪ ܝܘܢܢ ܢܒܝܐ، 150 ܫܢ̈ܐ، ܚܙܝ ܡܘܕܝ ܝܠܗ ܒܐܬܝܐ ܠܢܝܢܘܐ. ܡܘܕܝ ܝܠܗ ܒܐܬܝܐ ܠܢܝܢܘܐ؟ ܐܠܗܐ ܒܩܝܬܐ ܝܠܗ ܒܝܬ ܢܝܢܘܐ. ܩܡܘ؟ ܣܒܒ ܒܕܪܐ ܝܢܐ ܡܢ ܗܝܡܢܘܬܐ. ܩܡܘ ܠܐ ܝܢܐ ܦܝܫܐ ܠܕܗܝ ܗܝܡܢܘܬܐ؟ ܩܡܘ ܠܐ ܝܢܐ ܗܡܘܢܐ ܒܕܗܘ ܐܠܗܐ؟ So ܐܚܢܢ ܠܐ ܝܘܚ ܗܡܙܘܡܐ ܒܣ ܕܗܝ ܗܝܡܢܘܬܐ، ܐܝܬ ܗܘܐ ܐܠܗܐ، ܠܝܬ ܗܘܐ ܐܠܗܐ. ܗܡܘܢܐ ܝܘܚ ܒܣ ܕܗܘ ܝܣܘܪܐ ܕܐܠܗܐ ܕܦܪܝܫ ܠܗ ܢܒܝ̈ܐ، ܩܕ ܟܬܒܝ ܠܗ ܟܬܒܐ ܩܕܝܫܐ ܦܪܝܫܐ ܝܗܘܐ ܝܗܘܕܝ̈ܐ. ܡܢ ܠܐ ܟܬܝܒܐ؟ ܐܡܘܪܘܢ ܚܕ ܫܡܐ ܓܘ ܟܬܒܐ ܩܕܝܫܐ ܠܐ ܗܘܐ ܝܗܘܕܝܐ، ܫܒܘܩ ܡܢ ܡܢܝ؟ ܡܢ ܪܥܘܬ. ܒܬܟܪܐ ܝܘܬ ܪܥܘܬ؟ ܪܥܘܬ ܠܐ؟ ܪܘܬ. ܪܘܬ ܠܐ ܝܗܘܐ ܝܗܘܕܝܬܐ، ܐܝܢܐ ܗܘܐ ܠܗ ܝܗܘܕܝܬܐ. ܒܘܬ ܡܘܕܝ؟ ܣܒܒ ܚܫܬܐ ܡܢ ܚܡܬܗ، ܐܡܝܪܗ ܗܘ ܐܠܗܐ ܕܣܓܕܬ ܠܗ ܐܢܐ ܒܬ ܣܓܕܢ ܠܗ. So ܡܥܢܝܘ ܡܘ ܝܠܗ؟ ܠܐ ܗܘܐ ܠܗ ܝܢ ܝܗܘܕܝܬܐ ܝܢ ܠܐ. ܐܝܡܢ ܕܐܡܪܬ ܗܘܐ ܠܗ ܝܗܘܕܝܬܐ، ܝܥܢܝ ܗܘܐ ܠܗ ܡܗܘܡܢܬܐ. ܝܥܢܝ ܗܘܡܢܗ ܒܕܗܘ ܐܠܗܐ ܫܪܝܪܐ. ܙܐ؟ So ܩܐ ܒܘܬ ܗܕܟ ܗܡܙܡܚ ܒܣ ܚܒܪܐ ܕܝܗܘܕܐ ܪܒܐ، ܘܡܘܦܪܡܚ ܝܗܘܕܐ ܝܥܢܝ ܡܘ. ܐܚܟܝ ܐܚܢܢ ܗܡܙܘܡܚ ܒܣ ܕܐܢܝ ܐܢܫ̈ܐ ܕܐܝܬ ܗܘܐ ܠܗܘܢ ܝܣܘܪܐ ܡܢ ܐܠܗܐ ܘܩܡ ܟܬܒܝ ܠܗ ܟܬܒܐ ܩܕܝܫܐ ܘܗܡܙܡ ܗܘܐ ܐܠܗܐ ܡܢܗ. ܦܩܕ ܡܘܢܐ. I was just gonna say the problem with ܝܗܘܕܝ̈ܐ, I think, till now is they think they're the chosen one. And هذا they don't. ܗܠ ܐܕܝܐ they think they're chosen, like, they ܘܐܢ ܝܢܐ ܩܡܘܕܝ ܐܠܗܐ ܩܡ ܥܒܕ ܠܗܘܢ choose؟ ܐܘܐ ܝܠܗ ܒܘܩܪܐ. ܒܘܩܪܐ ܝܗܘܐ ܩܡܘ ܐܠܗܐ ܩܡ ܦܪܫ ܠܗܘܢ. ܣܒܒ ܐܠܗܐ ܦܪܝܫ ܠܗ ܗܘ ܡܢܕܝ ܒܘܫ ܙܚܡܬ. Because they think that way. Exactly. ܐܠܗܐ ܦܪܝܫ ܠܗ ܗܘ ܡܢܕܝ ܒܘܫ ܙܚܡܬ ܕܝܕܥܝ ܗܘܐ ܐܢ ܒܢܘܢ̈ܐ ܕܠܐ ܗܡܢܝ ܒܝܗ ܐܢܝ ܦܪܝܫܐ ܝܠܗ. ܐܢ ܒܢܘܢ̈ܐ ܕܒܘܫ ܒܬ ܥܪܩܝ ܡܢܗ، ܐܢ ܒܢܘܢ̈ܐ ܕܒܘܫ ܕܗܘܝ ܥܨܝܐ، ܐܢܝ ܦܪܝܫܐ ܝܠܗ. ܗܡܫܐ ܙܐ ܐܡܪܢ، ܐܢ ܗܘܝ ܠܟ 10 ܒܢܘܢ̈ܐ، ܠܐ؟ ܐܢ ܗܘܝ ܠܟ 10 ܒܢܘܢ̈ܐ، ܚܕ ܗܘܐ lawyer، ܗܘ ܐܚܪܢܐ president، ܗܘ ܐܚܪܢܐ engineer، ܗܘ ܐܚܪܢܐ دكتور، ܗܘ ܐܚܪܢܐ lawyer، ܟܠ ܚܕ ܗܘܐ ܚܕ شهادة ܒܐܝܕܗ، ܠܐ؟ ܐܝܢܐ ܚܕ ܕܢܐ ܗܘܐ drug dealer، ܦܝܠܐ ܒܬܪ drug، ܫܒܘܢܐ ܓܘ، ܒܬܪ ܕܐܢܝ ܡܢܗ ܡܢܦܠܐ. Exactly, that's what God did. So ܩܡܘܕܝ ܠܐ ܝܬܘܢ ܦܪܡܘܝܐ ܩܕ ܐܠܗܐ ܩܡܘ ܠܐ ܦܪܝܫ ܠܗ ܩܐܠܘܟܘܢ؟ ܦܪܝܫ ܠܗ ܩܐ drug dealer. ܐܡܝܪܗ ܐܢܐ ܪܒܐ ܙܚܡܬ ܗܡܢܝ ܒܝܝ. So ܐܢܐ ܦܪܫܢ ܐܢ ܕܝܠܗ ܙܚܡܬ ܩܐܠܗ، ܩܕ ܝܗܒܢ ܠܗ advice، ܩܕ ܐܢܝ ܐܬܝ ܟܣܠܝ ܣܒܒ ܐܢܐ ܝܕܥܢ ܠܐ ܐܬܝ. ܦܩܕ ܚܝ. ܫܡܫܐ، ܗܕܟ ܐܠܗܐ ܐܡܪܐ، ܟܬܒܐ ܩܕܝܫܐ ܡܕܟܘܪܐ ܝܠܗ، ܩܕ ܒܬ ܫܩܠܐ ܡܠܟܘܬܐ ܕܫܡܝܐ ܡܢ ܠܘܟܘܢ، ܝܗܒܠܗ ܩܐ ܚܕ ܛܝܦܐ، ܡܢܚܦ ܠܘܟܘܢ. ܩܕ ܝܗܒܠ. ܐܡܪܐ ܝܠܗ ܐܚܢܘܟܘܢ ܒܬ ܐܬܝܬܘܢ، ܘܐܢܐ ܒܬ ܐܬܝ ܡܢ ܡܕܢܚܐ، ܡܢ ܡܥܪܒܐ، ܡܢ ܬܝܡܢܐ، ܡܢ ܓܪܒܝܐ، ܘܒܬ ܥܒܪܝ ܠܡܠܟܘܬܐ ܘܒܬ ܝܬܒܝ ܥܡ ܐܒܪܗܡ، ܐܝܣܚܩ ܘܝܣܪܝܠ، ܘܐܚܢܘܟܘܢ ܒܢܘܢ̈ܐ ܕܡܠܟܘܬܐ ܬܐܙܝܬܘܢ ܐܝܟܐ؟ ܠܕܘܟܬܐ ܕܚܪܚܫܬܐ ܕܟܟ̈ܐ. ܩܡܘ؟ ܐܝܢ ܠܐ ܝܠܗ ܒܣ ܩܐ ܝܗܘܕܝ̈ܐ، ܫܪܝܬ ܐܘܦ ܩܐܠܢ ܝܠܗ. ܐܘܦ ܩܐܠܢ ܝܠܗ. ܩܡܘ؟ ܣܒܒ ܐܚܢܢ ܕܝܘܚ ܥܒܕܐ ܫܘܗܪܐ ܒܟܪܣܛܝܢܘܬܐ، ܐܝܢܐ ܟܠܢ ܢܦܝܠܚ ܚܕ ܕܪܩܘܒܠ ܕܗܘ ܐܚܪܢܐ، ܡܠܟܘܬܐ ܠܐ ܚܙܚ. ܫܡܫܐ، ܚܕ ܐܡܪܐ ܝܠܗ، ܗܕܟ ܪܒܐ ܡܢ ܩܕܡܝܐ ܬܐܪܝܚ ܘܐܚܪܝܐ ܦܝܫܝ ܩܕܡܝܐ. ܠܘ ܚܙܐ ܡܫܠܡܢ̈ܐ ܡܐ ܐܠܦܝ̈ܐ. Exactly. ܡܩܛܘܠܐ ܓܢܝܗܝ ܩܐ ܡܫܝܚܐ. ܘܐܚܢܢ ܟܪ̈ܣܛܝܢܐ ܝܕܥܘܢ. Exactly. ܣܒܒ ܐܡܪܐ ܐܝܐ جوهرة ܕܝܠܗ ܐܠܗܐ ܝܗܒܐ ܩܐܠܘܟܘܢ، ܐܝܐ gift، ܕܐܟܝ ܝܬܘܢ ܡܛܘܫܝܘ؟ ܕܐܟܝ ܝܬܘܢ ܝܬܝܒܐ ܒܪܝܫܘ؟ ܥܓܒܐ ܝܠܗ ܡܫܠܡܢܐ. ܐܡܪܐ ܡܓܕ ܐܝܐ ܐܝܬ ܗܘܐ ܠܘܟܘܢ، ܘܗܕܟܐ ܝܬܘܢ ܥܒܝܕܐ، ܗܕܟܐ ܝܬܘܢ ܚܘܡܝܘ؟ ܐܚܢܢ ܡܘ ܦܨܠܐ ܒܪܢܫܐ ܝܬܘܢ؟ ܩܡ ܗܕܐ ܐܠܗܐ ܒܬ ܡܢܚܦ ܩܐ ܕܝܢ، ܒܘܬ ܡܫܠܡܢܐ، ܒܬ ܡܢܚܦ ܩܐ ܝܗܘܕܝܐ، ܒܘܬ ܕܝܢ، ܘܗܕܟܐ. ܘܟܠ ܚܕ ܡܢܢ ܐܝܬ ܠܗ ܚܕ ܕܢܐ ܕܒܬ ܡܢܚܦ ܠܗ. ܐܚܪܝܐ ܒܬ ܗܘܝ ܩܕܡܝܐ، ܗܫܝܪ ܗܘܝܬܘܢ. ܣܒܒ ܐܚܢܢ ܝܘܚ ܢܦܝܠܐ ܓܘ ܪܫ ܕܐܘܕܠܐ، ܣܛܢܐ ܡܘ ܝܠܗ ܥܒܕܐ ܒܝܢ؟ ܫܘܛܢܝܘܬܐ. ܐܚܢܢ ܗܘ ܡܢܕܝ ܒܘܫ ܙܒܢܘܬܐ ܕܐܝܬܠܢ ܝܠܗ ܫܘܛܢܝܘܬܢ. ܩܛܠܬܢ ܝܠܗ. ܙܐ ܚܘܫ ܓܘ ܒܪܢܫܐ ܚܘܪܐ ܐܡܪܝܟܝܐ ܠܐ ܝܕܥ ܫܘܛܢܝܘܬܐ، ܒܣ ܠܐ ܒܩܪ ܠܘܟ ܡܘ ܛܝܦܐ، ܡܘ ܪܝܫ، ܗܝܟ ܡܢܕܝ ܠܐ ܒܩܪ ܠܘܟ. ܩܡܘ؟ ܣܒܒ ܐܚܟܝ ܝܕܥ ܡܫܝܚܝܐ ܕܣܬ ܝܗܒܠ ܗܓܝ. ܩܡܘ؟ ܣܒܒ ܒܘܫ ܦܘܪܡܝ ܠܗ ܡܫܝܚܐ. ܐܚܢܢ ܙܐ ܣܛܢܐ ܟܠ ܚܕ ܩܐ ܕܝܗ ܙܒܢܘܬܐ. ܙܒܢܘܬܐ ܕܝܢ ܝܠܗ ܫܘܛܢܝܘܬܐ. ܘܐܝܐ ܩܡ ܐܟܠܐ ܠܢ، ܘܪܒܐ ܩܡ ܡܢܦܠܐ ܠܢ، ܘܗܠ ܢܦܠܬܐ ܝܠܗ ܒܬܪܢ، ܣܒܒ ܝܕܥ ܣܛܢܐ ܐܝܟܐ ܝܠܗ ܙܒܢܘܬܐ. ܐܘܐ ܝܠܗ ܗܘ ܡܢܕܝ ܕܝܠܗ ܩܛܝܠܢ ܘܒܩܛܠܢ. Unfortunately. ܘܫܡ ܦܠܝܛ ܠܢ ܡܢ ܬܘܣ ܕܝܢ. ܦܠܝܛ ܠܢ ܡܢ ܓܘ ܬܝܒܘܬܐ ܥܒܪܢ ܓܘ ܫܘܛܢܝܘܬܐ. ܡܚܡܫ. ܕܪܢܓܝܐ ܝܘܚ؟ ܐܘܟܝ. ܗܘ ܕܝܠܗ ܡܚܘܒܐ ܦܐܫ. ܡܟܡܠܚ. ܐܬ ܡܨܬ ܐܙܠܬ ܒܝܬܐ ܚܝ. ܡܘܢܐ، we'll keep in touch. Yeah. ܘܟܠ ܐܬܐ 15 ܒܝܪܚܐ، please، ܡܕܥܝ ܠܢ ܐܪܒܥܒܫܒܐ ܒܬ ܐܬܐ. It's okay. Are you gonna go? ܡܘܕܝ ܝܗܘܐ؟ ܩܡܘ؟ ܒܥܒܕܐ ܝܠܗ ܗܕܟܐ؟ ܠܐ. ܐܡܐ؟ ܠܐ. It's not working? ܠܐ، ܠܐ. Okay. ܫܡܫܐ، كوريا الجنوبية، ܡܪܐ the most big. ܡܪܐ ܡܢܘܟ. ܚܕ ܐܚܘܢܝ، ܐܝܐ ܟܡܪܐ ܗܘܐ ܠܗ on. ܟܠ ܚܕ، ܬܐ ܟܡܪܐ ܒܥܝܬ ܡܟܡܝ ܠܗ، ܒܥܝܬܘܢ ܟܠ ܗܡܙܡܝܬܘܢ، ܒܥܝܬܘܢ ܟܡܠܚ. ܐܢܝ ܗܝܟ ܣܒܒ بعد ما ܕܪ. Okay، ܡܟܡܠܚ، ܡܟܡܠܚ. That's it. ܡܟܡܠܚ، ܡܟܡܠܚ، ܒܝܢ. ܡܟܡܠܚ. ܡܟܡܠܚ، ܪܒܐ ܨܦܝܝ. 38:6. ܓܪܓܐ ܕܐܫܬܐ. Please، ܗܘ ܕܒܥܐ ܐܙܠ ܐܙܠ، ܘܗܘ ܕܒܥܐ ܦܐܫ ܦܐܫ، ܩܕ ܩܠܐ ܠܐ ܗܘܐ ܓܘ class، please. ܦܩܕ. ܡܐ ܝܠܗ ܒܩܪܝܐ ܓܪܓܐ ܕܐܫܬܐ ܩܐܠܢ؟ ܩܪܐ ܠܗ ܗܠܢ. ܡܙܡܘܪܐ 38:6، ܦܠܛ ܠܗ ܓܝܢܐ. ܩܪܐ. انحنيت إلى الغاية، اليوم كله ذهبت حزينا. ܪܒܐ ܨܦܝܝ. ܩܪܐ ܠܗ ܩܐܠܢ ܒܣܘܪܝܬ. 36 ܟܡܐ؟ 38، ܚܙܝ ܗܘܐ ܠܗ ܩܕܡܝܬܐ ܚܝܙܐ، 38 ܓܪܓܐ ܕܐܫܬܐ. ܐܬܢ ܪܒܐ ܙܝܪܟ ܝܘܬ ܩܬܚ ܒܬ ܚܪܐ؟ ܠܐ ܬܚܡܢ. ܦܝܫܠܝ ܩܘܕܪܢܐ، ܟܦܠܝ ܪܒܐ ܪܒܐ، ܟܠܗ ܝܘܡܐ ܠܒܝܫܐ ܟܘܡܐ ܚܕܪܝ. Okay, so ܦܝܫܠܝ ܩܘܕܪܢܐ، ܟܦܠܝ ܪܒܐ ܪܒܐ، ܟܠܗ ܝܘܡܐ ܠܒܝܫܐ ܟܘܡܐ ܚܕܪܝ. ܚܕܐ ܓܗܐ ܐܚܪܬܐ ܩܪܐ ܠܗ ܒܣܘܪܝܬ، ܚܙ ܡܘܕܝ ܠܝܬܢ ܒܥܪܒܝ؟ ܚܕܐ ܓܗܐ ܐܚܪܬܐ ܩܪܐ ܠܗ ܒܣܘܪܝܬ، ܓܪܓܐ ܕܐܫܬܐ ܒܩܪܝܐ. ܦܝܫܠܝ ܩܘܕܪܢܐ، ܠܐ ܝܠܗ؟ ܗܐ، ܐܝܐ mourning، ܝܥܢܝ ܠܒܝܫܐ ܟܘܡܐ، ܐܝܐ. ܝܥܢܝ ܥܒܝܕ ܠܝ ܬܥܙܝ. ܗܐ، ܦܩܕ، ܡܘܕܝ ܒܐܡܪܐ؟ ܦܝܫܠܝ ܩܘܕܪܢܐ. ܗܐ. ܟܦܠܝ ܪܒܐ ܪܒܐ. ܗܐ. ܟܠܗ ܝܘܡܐ ܠܒܝܫܐ ܟܘܡܐ ܚܕܪܝ. ܪܒܐ ܨܦܝܝ. So ܦܝܫܠܝ ܩܕܡܬܐ ܩܘܕܪܢܐ ܐܡܪܐ ܝܠܗ، ܠܐ؟ ܪܒܐ ܨܦܝܝ. So ܦܝܫܠܝ ܩܘܕܪܢܐ، ܩܐܠܘܟܘܢ ܦܠܛܐ ܠܐܟܐ ܚܕܟܡܐ ܢܘܢ ܒܪܚܨܐ. ܒܐܡܪܐ ܦܝܫܠܝ ܩܘܕܪܢܐ، ܠܐ؟ ܦܝܫܠܝ ܩܘܕܪܢܐ، ܘܚܪܬܐ ܡܘܕܝ ܝܠܗ ܒܐܡܪܐ؟ ܟܦܠܝ ܪܒܐ ܪܒܐ. ܗܐ. ܟܠܗ ܝܘܡܐ ܠܒܝܫܐ ܟܘܡܐ ܚܕܪܝ. ܪܒܐ ܨܦܝܝ. ܝܥܢܝ ܡܘܕܝ؟ ܝܥܢܝ ܗܝ ܥܕܢܐ ܕܥܒܕ ܐܢܫܐ ܬܝܒܘܬܐ، ܝܗܘܐ ܡܠܝܐ ܡܢ ܚܫܐ. ܝܗܘܐ ܡܠܝܐ ܡܢ ܓܘܢܓܪܐ. ܝܗܘܐ ܡܠܝܐ ܡܢ ܦܫܡܬܐ. ܝܗܘܐ ܦܫܝܡܐ ܒܪܢܫܐ. So ܗܝ ܠܒܫܬܐ ܕܟܘܡܐ، ܐܝܢܐ ܡܘܕܝ ܝܠܗ ܐܝܐ ܩܛܪܢܬܐ؟ ܝܥܢܝ ܡܘ؟ ܝܥܢܝ ܡܘܕܝ ܟܦܠܗ ܒܪܢܫܐ، ܡܘܟܦܐ ܠܗ ܓܢܗ. ܠܐ ܡܫܝܚܐ، ܡܠܟܐ ܝܠܗ ܗܡܙܘܡܐ. ܡܠܟܐ ܕܘܝܕ ܡܘܕܝ ܟܦܠܗ، ܡܘܕܝ ܗܘܐ ܠܗ ܠܒܪ̈ܟܟܐ ܨܠܘܝܐ ܘܒܛܠܒܐ ܘܦܪܦܘܠܐ ܒܘܬ ܐܠܗܐ ܩܘܛܪܢܝ ܒܐܡܪܐ. ܒܐܡܪܐ ܐܚܪܢܐ ܦܝܫܠܝ ܩܘܛܪܢܐ، ܝܥܢܝ ܗܕܟ ܗܘܐ ܠܝ ܡܐܟ ܕܐܡܪܬ، ܝܥܢܝ ܡܐܟ ܕܐܡܪܬ، ܝܥܢܝ ܣܢܝܐ ܠܝ ܓܢܝ، ܝܥܢܝ ܐܚܪܢܐ ܠܐ ܒܥܝܢ ܐܚܪܢܐ ܚܕܐ ܓܗܐ ܐܚܪܬܐ ܟܠܢ ܗܘܐ ܘܐܬܘܢ ܗܘܐ ܠܟܘܪܣܝܐ ܕܡܠܟܐ ܘܡܬܢ ܗܘܐ ܟܘܪܣܝܬܐ ܓܘ ܪܫܝ. ܠܐ ܒܥܝܢ ܐܚܪܢܐ ܗܘܝ ܗܘܐ ܠܝ ܚܘܛܪܐ ܕܡܠܟܐ ܘܟܠܢ ܗܘܐ ܡܐܟ ܡܠܟܐ. ܠܐ ܒܥܝܢ ܗܘܐ ܐܚܪܢܐ. ܣܒܒ ܒܚܫܒܢ ܗܘܐ ܓܢܝ ܩܕ ܚܣܪܝ ܦܠܫܝ ܩܐ ܣܛܢܐ. So ܗܕܝܐ ܒܬ ܚܕܐ ܐܘܪܚܐ ܐܚܪܬܐ ܒܬ ܦܠܫܢ ܡܢܗ. ܡܘܕܝ ܐܘܪܚܐ؟ ܕhumbleness، ܕܡܟܦܬܐ ܕܓܢܐ، ܕܒܟܝܐ. So ܐܝܡܢ ܕܥܒܕܚ ܬܥܙܝ، ܠܐ ܥܒܕܚ ܬܥܙܝ ܩܐ ܕܗܘ ܕܝܠܗ ܡܝܬܐ، ܥܒܕܚ ܬܥܙܝ ܩܐ ܕܗܘ ܕܝܠܗ ܡܝܬܐ. So ܩܐ ܒܘܬ ܗܕܟ ܬܥܙܝ ܝܠܗ ܩܐ ܓܢܢ، ܠܐ ܐܙܠܚ ܠܒܫܚ ܟܘܡܐ ܩܐ ܒܘܬ ܚܛܪ ܕܗܘ ܕܝܠܗ ܓܘ ܣܢܕܘܩܐ، ܠܒܫܚ ܟܘܡܐ ܩܐ ܒܘܬ ܚܛܪ ܕܓܢܢ. ܣܒܒ ܓܢܢ ܚܫܢܬܐ ܝܠܗ. ܣܒܒ I know I am next. What am I supposed to do? The only reason ܐܙܠܚ ܠܒܝܬ ܩܒܘܪܐ ܘܟܠܚ ܐܝܡܢ ܕܐܡܪܝ ܠܗ ܚܕ ܐܢܫܐ، ܐܚܟܝ ܩܕ ܒܩܪܢ ܓܢܝ ܐܢܐ ܝܘܢ next. What am I supposed to do? ܡܢ ܡܢܝ ܝܘܢ ܟܪܝܒܐ ܣܙܓܪܢ؟ ܡܢ ܡܢܝ ܝܘܢ ܟܝܪܐ ܗܡܙܡܢ؟ ܩܐ ܡܢܝ ܝܘܢ ܕܝܢܢܐ ܦܪܥܢ ܠܗ ܕܝܢܝ؟ ܩܐ ܡܢܝ ܝܘܢ ܙܥܘܪܐ ܦܚܠܢ ܠܗ؟ ܩܐ ܡܢܝ ܝܘܢ ܡܘܟܪܒܐ ܡܚܒܪܢ ܠܗ؟ So، ܟܠܗ ܐܝܐ ܝܠܗ ܩܐܠܝ ܩܕ ܫܟܠܝ ܚܙܢܗ ܩܕ ܐܝܡܢ ܕܐܢܐ ܣܢܕܘܩܝ ܡܨܠܘܝܐ ܝܢܐ ܓܘ ܥܦܪܐ، ܚܐܨܪ ܝܘܢ، ܡܘܕܝ ܡܣܩܢ ܡܢܝ؟ ܐܝܐ ܝܠܗ ܡܠܟܐ ܕܘܝܕ ܡܚܙܝܐ. So ܓܘ ܥܕܢܐ ܕܬܝܒܘܬܐ ܐܢܐ ܡܢܕܝܢ̈ܐ ܟܠܗ ܐܝܫܪܝ ܢܝܚܐ ܢܝܚܐ ܒܫܪܝܐ ܒܪܢܫܐ ܬܡܘܙܐ. ܐܝܢܐ ܡܘ؟ ܐܝܢܐ ܒܪܢܫܐ ܟܐ ܡܛܐ ܠܚܕ ܕܘܟܬܐ ܒܘܫ ܟܘܦܬܐ ܓܘ ܚܝܘܬܗ، ܝܠܗ ܥܕܢܐ ܕܬܝܒܘܬܐ. ܗܝ ܕܘܟܬܐ ܒܘܫ ܟܘܦܬܐ ܓܘ ܚܝܘܬܐ ܕܒܪܢܫܐ ܝܠܗ ܬܝܒܘܬܐ. ܗܝ ܕܘܟܬܐ ܒܘܫ ܪܡܬܐ ܕܒܪܢܫܐ ܕܟܐ ܡܛܐ ܥܠܗ ܠܐܪܥܐ ܝܠܗ ܓܘ ܚܛܝܬܐ. ܗܘ ܐܢܫܐ ܒܘܫ ܕܟܐ ܚܙܝܬܘܢ ܠܗ ܪܡܐ ܘܦܪܚܐ ܓܘ ܗܘܐ، ܐܘܢ ܝܠܗ ܓܘ ܚܛܝܬܐ ܒܚܝܐ. ܗܘ ܐܢܫܐ ܕܒܘܫ ܚܙܝܬܘܢ ܠܗ ܢܦܝܠܐ ܘܒܪܝܟܐ ܘܨܠܘܝܐ، ܐܘܢ ܒܘܫ ܝܠܗ ܓܘ ܐܘܪܚܐ ܕܦܘܪܩܢܐ، ܕܬܝܒܘܬܐ، ܕܦܫܡܬܐ ܠܚܛܝܬܐ. So، ܬܡܐ ܐܘܐ ܕܝܬ ܒܚܙܝܐ ܕܝܠܗ ܗܠ ܗܕܟ ܓܘ ܗܘܐ ܦܪܚܐ، ܐܘܢ ܚܣܝܪܐ ܝܠܗ ܦܠܫܐ ܩܐ ܣܛܢܐ. ܘܐܘܐ ܕܝܠܗ ܠܒܝܫܐ ܟܘܡܐ ܡܢ ܓܘܐ، ܕܝܠܗ ܟܡܬܐ ܓܢܗ، ܕܝܠܗ ܦܫܝܡܐ ܠܚܛܝܬܐ، ܕܝܠܗ ܡܚܝܐ ܓܘ ܨܕܪܗ، ܘܕܝܠܗ ܒܟܝܐ، ܘܕܝܠܗ ܟܐܦܐ ܘܩܘܛܪܢܐ، ܐܝܐ ܝܠܗ ܗܝ ܬܝܒܘܬܐ ܫܪܝܪܬܐ ܕܒܪܢܫܐ ܡܢ ܕܝܗܘܐ ܡܠܟܐ ܩܕ ܕܥܪ ܘܡܛܐ ܪܫܗ ܓܘ ܥܦܪܐ. ܐܝܐ ܝܠܗ ܗܝ ܬܝܒܘܬܐ ܩܕ ܚܕ ܝܘܡܐ ܐܝܬ ܗܘܐ ܦܪܚܐ ܓܘ ܕܐܝܐ ܚܛܝܬܐ، ܚܫܒܬ ܗܘܐ ܐܢܬ ܝܘܬ ܘܗܝܟ ܚܕ ܠܝܬܢ، ܓܘ ܕܐܘܐ ܒܘܣܡܐ، ܓܘ ܕܐܘܐ ܡܢܕܝ ܕܝܗܘܐ ܣܛܢܐ ܪܘܦܐ ܩܕܡܝܬܘܟ ܘܡܘܝܘܟ ܓܘܗ ܘܛܠܩܘܟ. ܐܢܬ ܚܫܒܬ ܗܘܐ ܐܢܬ ܝܘܬ ܕܘܢܝܐ ܕܝܘܟ، ܚܫܒܬ ܗܘܐ ܐܝܐ ܝܠܗ ܕܘܢܝܐ. ܐܝܢܐ ܐܠܗܐ ܐܝܡܢ ܩܡ ܫܚܠܦ ܠܗ ܐܘܪܚܘܟ ܘܩܡ ܡܝܬܐ ܠܘܟ، ܗܕܝܐ ܒܬ ܒܚܙܝܐ ܝܘܚ ܐܘܪܚܐ ܪܒܐ ܙܚܡܬ. ܬܪܥܐ ܥܝܩܐ ܝܠܗ ܘܪܒܐ ܚܕܟܡܐ ܒܬ ܡܫܟܚܝ. So ܩܐ ܒܘܬ ܗܕܟ، ܐܢ ܚܕ ܡܠܟܐ ܗܕܟܐ ܥܒܕܐ ܝܠܗ، ܗܡ يا رب، ܐܢܫ̈ܐ ܐܚܪ̈ܢܐ ܕܝܢܐ ܥܠܡܝ̈ܐ، ܕܝܢܐ ܠܦܬܐ ܕܐܪܥܐ، ܕܝܢܐ ܐܢܫ̈ܐ ܕܗܠܐ ܠܐ ܝܢܐ ܡܘܫܟܚܐ ܐܠܗܐ، ܐܝܡܢ ܕܡܫܟܚܐ ܠܗ ܐܠܗܐ ܡܘܕܝ ܒܬ ܥܒܕܝ؟ ܟܡܐ ܒܬ ܒܟܝ ܩܐ ܚܛܝܬ̈ܗ، ܟܡܐ ܒܬ ܥܓܙܝ، ܟܡܐ ܒܬ ܓܢܓܪܝ. ܐܢ ܚܕ ܡܠܟܐ ܚܕ ܗܕܟܐ ܥܒܕܐ ܝܠܗ، ܠܐ ܝܠܗ ܒܐܬܝܐ ܡܐܟ ܚܕ ܡܠܟܐ ܒܬ ܗܘܐ ܒܐܡܪܐ okay، ܩܐ ܡܕܝ ܝܠܗ ܐܠܗܐ ܒܐܡܪܐ ܡܘܫܟܚ ܠܝ ܩܐ ܓܢܝ ܡܠܟܐ ܐܝܟ ܠܒܝ؟ ܡܘܢܝ ܐܠܗܐ ܒܝܕܥܝܐ ܝܗܘܐ ܩܕ ܒܬ ܚܛܐ ܡܠܟܐ ܕܘܝܕ؟ ܐܡܐ ܕܐܟܝ ܝܗܘܐ ܒܐܡܪܐ ܡܘܫܟܚ ܠܝ ܡܠܟܐ ܡܐܟ ܠܒܝ؟ ܣܒܒ ܒܚܙܝܐ ܝܗܘܐ ܒܬ ܡܠܟܐ ܕܘܝܕ ܒܬܪ ܡܙܡܘܪܐ. ܠܐ ܝܗܘܐ ܒܚܙܝܐ ܡܠܟܐ ܕܘܝܕ ܡܢ ܩܕܡ ܡܙܡܘܪܐ. ܒܚܙܝܐ ܝܗܘܐ ܡܠܟܐ ܕܘܝܕ ܡܢ ܒܬܪ، ܠܐ ܝܗܘܐ ܒܚܙܝܐ ܒܝܬ ܫܐܘܠ ܡܢ ܩܕܡ ܕܗܘܐ ܗܘܐ ܦܘܠܘܣ. ܒܚܙܝܐ ܝܗܘܐ ܡܘ ܐܡܝܪܗ؟ ܡܢܐ ܡܓܘܒܝܐ ܝܠܗ ܘܪܒܐ ܒܬ ܓܢܓܪ ܒܘܬ ܫܡܝ. So ܒܚܙܝܐ ܝܗܘܐ ܒܝܬ ܦܘܠܘܣ، ܠܐ ܝܗܘܐ ܒܚܙܝܐ ܒܝܬ ܫܐܘܠ. ܐܝܢܐ ܒܝܬ ܡܢܝ ܝܗܘܐ ܒܚܙܝܐ ܚܢܢܝܐ؟ ܒܝܬ ܫܐܘܠ. ܐܡܝܪܗ ܗܘ ܐܬܝܐ ܝܠܗ ܩܕ ܟܡܪ ܠܢ ܩܛܠ ܠܢ، ܐܢܬ ܕܐܟܝ ܒܥܝܬ ܐܙܠܢ ܦܬܚܢ ܠܗ ܥܝܢ̈ܐ؟ ܠܐ، ܗܘ ܐܬܝܐ ܝܠܗ ܩܕ ܟܡܪ ܠܢ، ܗܘ ܒܩܘܪܐ ܝܠܗ ܩܐ ܐܠܗܐ. ܙܐ، ܒܪܝܬܐ ܒܩܘܪܐ ܩܐ ܒܪܝܢܐ. ܐܚܪ ܡܪܝ ܐܘܐ ܐܬܝܐ ܝܗܘܐ ܩܕ ܟܡܪ ܪܥܝܬܘܟ، ܩܕ ܩܛܠ ܠܢ. ܘܐܘܐ ܡܘܕܝ ܐܕܝܐ ܐܙܠܢ ܦܬܚܢ ܠܗ ܥܝܢ̈ܐ ܘܝܗܒܢ ܠܗ ܐܟܠܬܐ، ܐܝ ܚܙܝܬ ܒܪܢܫܐ، ܚܙܝܡܘܢ. ܐܢܐ ܡܘ ܒܬ ܐܙܠܢ ܟܣ ܫܐܘܠ؟ ܐܝܟ ܠܐ ܝܠܗ ܫܐܘܠ ܐܚܪܢܐ. ܣܒܒ ܗܝ ܟܘܪܘܬܐ، ܐܢ ܬܠܬܐ ܝܘܡܢ̈ܐ ܕܝܗܘܐ ܠܗ ܟܘܪܐ، ܝܗܘܐ ܗܝ ܬܝܒܘܬܐ. ܝܗܘܐ ܓܘ ܥܕܢܐ ܕܬܝܒܘܬܐ، ܝܗܘܚ ܟܘܪ̈ܐ. ܩܡܘ؟ ܣܒܒ ܐܚܪܢܐ ܠܐ ܚܙܚ ܒܘܬ ܒܣܪܐ. ܣܒܒ ܒܣܪܐ ܟܐ ܡܐܬ، ܪܘܚܐ ܟܐ ܚܝܐ. ܫܪܚ ܒܚܙܝܐ ܒܘܬ ܓܢܐ. So ܠܐܟܐ ܡܘܕܝ ܝܠܗ ܗܘܝܐ ܒܝܬ ܡܠܟܐ ܕܘܝܕ؟ ܡܠܟܐ ܕܘܝܕ ܒܣܪܗ ܡܝܬܐ ܝܠܗ ܘܓܢܗ ܒܚܝܐ ܝܠܗ. ܐܘܦ ܐܚܢܢ ܕܥܒܕܚ ܬܝܒܘܬܐ، ܗܪ ܡܐܟ ܝܘܢܢ ܢܒܝܐ، ܬܠܬܐ ܝܘܡܢ̈ܐ ܓܘ ܟܣܐ ܕܢܘܢܐ، ܐܝܢܐ ܚܙܝܡܘܢ ܨܠܘܬܐ ܡܘܕܝ ܝܠܗ. ܩܪܝܡܘܢ ܠܗ ܨܠܘܬܐ ܕܝܘܢܢ ܢܒܝܐ. ܥܓܒܢܬܐ ܝܠܗ ܓܘ ܡܝܐ ܕܢܘܢܐ. ܐܘܦ ܐܚܢܢ ܕܝܗܘܚ ܓܘ ܡܝܐ ܕܢܘܢܐ ܓܘ ܚܫܟܐ، ܗܝ ܥܕܢܬܐ ܝܗܘܚ ܩܘܛܪܢܐ، ܝܗܘܚ ܒܪܝܟܐ، ܝܗܘܚ ܥܒܕܐ ܬܥܙܝ، ܝܗܘܚ ܟܘܪܐ ܒܘܬ ܒܣܪܐ، ܘܫܪܝ ܦܬܚܐ ܥܝܢܢ. ܒܐܡܪܐ ܐܢܐ ܐܬܐ ܠܝ ܩܕ ܐܢܝ ܕܝܢܐ ܒܚܙܝܐ ܥܒܕܢ ܠܗܘܢ ܟܘܪ̈ܐ، ܘܐܢܝ ܕܝܢܐ ܟܘܪ̈ܐ ܫܒܩܢ ܩܕ ܚܙܝ. ܝܥܢܝ ܐܢܝ ܕܝܢܐ ܒܚܙܝܐ ܒܘܬ ܥܝܢܐ ܕܒܣܪܐ، ܡܣܡܝܢ ܠܗ ܪܘܚܗ. ܘܐܢܝ ܕܝܢܐ ܒܚܙܝܐ ܒܘܬ ܥܝܢܐ ܕܪܘܚܐ، ܫܒܩܢ ܪܘܚܗ ܚܙܝܐ ܡܠܟܘܬܐ. So ܩܡܘ؟ ܒܘܫ ܦܬܚܢܝܐ ܝܢܐ ܕܪܘܚܐ. ܐܢܝ ܕܐܝܬ ܠܗܘܢ ܚܘܒܐ ܕܐܪܥܐ، ܒܬ ܫܒܩܘܢ ܗܘܝ ܣܡܝ̈ܐ ܡܢ ܪܘܚܐ ܓܒܐ. ܐܝܢܐ ܐܢܝ ܕܝܢܐ ܒܚܙܝܐ ܠܫܡܝܐ، ܒܫܒܩܢ ܓܢܗ ܦܬܚܐ ܘܚܙܝܐ ܒܘܫ ܙܘܕܐ. So ܩܐ ܒܘܬ ܗܕܟ، ܐܝܐ ܝܠܗ ܐܝ ܬܝܒܘܬܐ ܕܝܠܗ ܡܫܝܚܐ ܗܡܙܘܡܐ ܒܣ. ܐܝܡܢ ܕܐܬܚ ܠܬܝܒܘܬܐ، ܟܐ ܡܐܬ ܒܣܪܐ ܘܟܐ ܚܝܐ ܓܢܐ. ܘܐܝܕܢ ܬܫܪܚ ܒܚܙܝܐ ܒܘܬ ܪܘܚܐ. ܗܡ يا رب، ܟܡܐ ܩܛܪܢ ܒܪܢܫܐ، ܟܡܐ ܥܓܙ ܒܪܢܫܐ، ܟܡܐ ܓܢܓܪ ܒܪܢܫܐ، ܗܠ ܕܐܬܐ ܓܘ ܕܐܝܐ ܐܘܪܚܐ ܕܬܝܒܘܬܐ ܘܡܛܐ ܟܣ ܐܠܗܐ. ܟܡܐ ܝܢܐ ܓܘܢܓܪ̈ܐ ܐܢܫ̈ܐ ܕܝܢܐ ܐܬܝܐ ܓܘ ܕܐܝܐ ܐܘܪܚܐ ܕܐܠܗܐ. ܐܢ ܟܠ ܚܕ ܐܢܫܐ ܟܬܒ ܠܗ ܩܨܬ ܕܚܝ̈ܐ، يا رب، ܟܡܐ ܓܗ̈ܐ ܒܬ ܐܡܪ ܒܪܝܟܐ ܝܘܢ ܩܡ ܙܩܝܦܐ ܕܐܠܗܐ ܘܐܬܝܐ ܘܛܠܝܒܐ ܦܚܠܬܐ ܩܕ ܐܠܗܐ ܩܒܠ ܠܝ ܩܕ ܐܢܐ ܐܬܢ ܕܐܝܐ ܐܘܪܚܐ ܕܬܝܒܘܬܐ. ܘܐܝܡܢ ܕܝܢ ܥܒܝܕܐ ܬܝܒܘܬܐ ܟܡܐ ܝܘܢ ܓܘܢܓܪܐ. ܐܝܢܐ ܡܘ؟ ܐܝܢܐ ܦܠܫܐ، ܨܦܝܝ ܦܠܝܫܐ ܝܘܢ. ܪܚܬܝ ܡܘܟܡܠܐ ܝܘܢ، ܗܝܡܢܘܬܝ ܚܘܡܝܐ ܝܘܢ. ܩܡܘ؟ ܣܒܒ ܒܬܪ ܕܥܒܕܬ ܬܝܒܘܬܐ، ܐܚܪܢܐ ܠܝܬ ܙܕܘܥܬܐ. ܦܪܩܐ ܝܠܗ. ܗܕܝܐ ܐܚܪܢܐ، ܐܠܗܐ ܗܕܝܐ ܒܚܙܝܐ ܝܠܗ ܒܕܗܘ ܕܝܠܗ ܡܒܬܪ ܡܢܘܟ. ܗܕܝܐ ܓܗ ܐܘܢ ܬܚܬ ܒܕܗܝ ܐܘܪܚܐ ܕܝܬ ܐܬܝܐ. ܝܕܥܝܬܘܢ ܐܝܐ ܐܘܪܚܐ، ܟܠܗ ܒܪܢܫܐ، ܐܢܝ ܕܝܢܐ ܒܢܘܢ̈ܐ ܕܐܠܗܐ، ܐܢܝ ܕܝܕܥ ܠܗ ܐܠܗܐ، ܐܢܝ ܒܬ ܐܬܝ ܘܒܬ ܛܥܡܝ ܠܗ. ܡܘܕܝ ܝܠܗ ܒܐܡܪܐ ܡܫܝܚܐ؟ ܟܣܝ ܒܬ ܫܬܝܬܘܢ ܘܡܥܡܘܕܝܬܝ ܒܬ ܥܡܕܝܬܘܢ. Exactly that's what's happening. ܓܘ ܬܝܒܘܬܐ ܟܐ ܫܬܚ ܠܗ ܟܣܐ، ܓܘ ܬܝܒܘܬܐ ܡܥܡܘܕܝܬܐ ܟܐ ܫܩܠܚ ܠܗ. ܝܗܘܚ ܒܚܝܐ ܒܘܬ ܪܘܚܐ ܘܦܓܪܐ ܟܐ ܡܐܬ. ܩܡܘܕܝ ܝܠܐ ܙܥܘܪܐ ܟܐ ܡܬܚ ܠܗ ܓܘ ܡܝ̈ܐ ܬܠܬܐ ܓܗ̈ܐ؟ ܝܥܢܝ ܡܘ؟ ܡܝܬ ܠܗ ܗܘ ܥܬܝܩܐ ܘܩܝܡ ܠܗ ܗܘ ܚܕܬܐ. ܐܝܐ ܝܠܗ ܗܝ ܡܥܡܘܕܝܬܐ ܕܝܠܗ ܡܫܝܚܐ ܗܡܙܘܡܐ ܒܣ ܓܘ ܕܐܝܐ ܬܝܒܘܬܐ، ܟܐ ܥܡܕܚ ܚܕܐ ܡܥܡܘܕܝܬܐ ܚܕܬܐ ܕܪܘܚܐ. ܐܝܐ ܝܠܗ ܒܐܡܪܐ ܐܢ ܠܐ ܗܘܝܬ ܡܢ ܡܝ̈ܐ ܘܪܘܚܐ، ܠܝܬ ܠܘܟ ܣܗܡܐ ܡܢ ܡܠܟܘܬܐ. ܠܐ ܚܙܝܬ ܠܗ ܡܠܟܘܬܐ. So ܩܐ ܒܘܬ ܗܕܟ، ܗܝ ܥܕܢܐ ܕܝܘܚ ܓܘ ܕܐܘܐ ܓܘܢܓܪܐ، ܗܝ ܥܕܢܐ ܕܝܘܚ ܓܘ ܕܐܝܐ ܥܝܩܘܬܐ، ܗܝ ܥܕܢܐ ܕܝܘܚ ܒܣܓܕܐ ܠܐܠܗܐ ܘܒܪܟܐ ܘܨܠܘܝܐ ܘܡܪܘܩܐ ܣܛܢܐ ܘܥܒܕܐ ܬܝܒܘܬܐ ܘܒܐܬܝܐ ܟܣ ܐܠܗܐ، ܐܘܐ ܝܠܗ ܗܘ ܟܣܐ ܕܝܘܚ ܒܫܬܝܐ، ܦܪܫܐ ܝܘܚ ܓܢܢ ܡܢ ܥܠܡܐ ܘܒܐܬܝܐ ܝܘܚ ܥܒܪܐ ܓܘ ܚܕ ܓܓܠܐ ܚܕܬܐ، ܓܘ ܚܕ ܦܠܫܐ ܚܕܬܐ، ܓܘ ܚܕ ܥܣܟܪ ܚܕܬܐ، ܗܘܝܐ ܝܘܚ ܥܣܟܪ ܕܐܠܗܐ. ܘܒܬܪ ܕܗܘܚ ܥܣܟܪ ܕܐܠܗܐ ܐܚܪܢܐ، ܡܘܕܝ ܚܙܚ؟ ܟܐ ܦܫܡܚ ܠܕܗܘ ܒܪܢܫܐ ܥܬܝܩܐ، ܟܐ ܒܟܚ ܩܐ ܕܗܘ ܒܪܢܫܐ ܥܬܝܩܐ، ܘܟܐ ܨܠܚ ܩܐ ܕܗܘ ܒܪܢܫܐ ܕܝܠܗ ܡܚܕܝܢ ܒܚܝܐ، ܒܕܗܝ ܥܕܢܐ ܕܝܘܚ ܗܘܐ ܐܚܢܢ ܡܚܕܝܐ. ܩܐ ܒܘܬ ܗܕܟ ܡܪܢ ܦܘܠܘܣ ܫܠܝܚܐ ܒܐܡܪܐ ܗܘܝܡܘܢ ܡܚܕܝܐ ܣܒܒ ܐܢܐ ܩܕܡܬܐ ܡܚܕܝܘܟܘܢ. ܡܘܕܝ ܝܠܗ ܒܐܡܪܐ ܩܐ ܕܝܢ ܓܘ Psalms 35، 14، 15؟ ܚܕ ܐܢܐ ܩܪܝ ܠܗ ܩܐܠܢ. 35، 14 ܗܠ 15. ܡܢܝ ܝܠܗ ܦܘܠܛܐ ܩܪܝ ܠܗ ܩܐܠܢ؟ ܡܢܝ ܝܠܗ ܩܪܝܐ؟ ܩܪܐ. ܣܝܪܐ ܩܪܝܐ ܩܐܠܢ ܒܬܝ. ܡܪܢ ܡܢܘܟ ܚܝܐ. I went about mourning as though for my friend or brother. I bowed my head in grief as though weeping for my mother. But when I stumbled, they gathered in glee. Attackers gathered against me when I was unaware. They slandered me without ceasing. ܪܒܐ ܩܪܝ ܠܗ ܒܣܘܪܬ ܩܐܠܢ. ܫܡܝܪܐ، ܐܢܬ ܠܝܬ ܠܟܝ ܣܘܪܬ؟ ܓܝܢܐ ܩܪܝ ܠܗ ܩܐܠܢ ܒܣܘܪܬ. ܐܝܟ ܚܒܪܐ، ܠܐ؟ ܐܝܟ ܚܒܪܐ، ܐܝܟ ܐܚܘܢܐ ܕܝܝ ܗܘܕܪܝ. ܐܝܟ ܥܒܕܢܐ ܬܐܙܝ ܠܝܡܐ، ܠܒܝܫܐ ܟܘܡܐ ܟܦܠܝ. ܠܢܓܠܬܝ؟ ܠܐ؟ ܠܝܬ ܩܕܡܝܬܐ، ܠܐ ܝܘܢ ܒܩܪܝܐ. ܒܠܢܓܠܬܝ، ܘܒܠܢܓܠܬܝ ܚܕܝܠܗܘܢ، ܘܓܡܝܠܗܘܢ ܥܠܝ ܡܚܝܢ̈ܐ ܕܩܝܒܬ ܘܠܐ ܝܕܥܠܝ، ܓܘܢܓܪܗܘܢ ܘܠܐ ܫܬܩܠܗܘܢ. ܚܕܐ ܐܚܪܬܐ ܩܪܝ ܠܗ ܩܐܠܢ ܚܝ. ܐܝܟ ܚܒܪܐ، ܐܝܟ ܐܚܘܢܐ ܕܝܝ ܗܘܕܪܝ. ܐܚܘܢܐ، ܦܚܠܬܐ، ܐܝܟ ܐܚܘܢܐ ܕܝܝ ܗܘܕܪܝ. ܐܝܟ ܥܒܕܢܐ ܬܐܙܝ ܠܝܡܐ، ܠܒܝܫܐ ܟܘܡܐ ܟܦܠܝ. ܘܒܠܢܓܠܬܝ ܚܕܝ ܠܗܘܢ ܘܓܡܥ ܠܗܘܢ ܥܠܝ ܡܚܝܢ̈ܐ ܕܩܝܒܬ ܠܐ ܘܠܐ ܝܕܥ ܠܝ. ܟܘܢܟܪ ܠܗܘܢ ܘܠܐ ܫܬܩ ܠܗܘܢ. Wow. ܚܝܝ ܡܪܢ ܡܢܟܝ ܥܙܝܙܬܝ، ܐܠܗܐ ܒܪܟ. ܐܢܬ ܒܐܬܝܐ ܝܘܬ ܠܐ؟ ܩܐ ܐܝܟܐ؟ ܠܐ ܡܨܝܬ؟ Okay. ܒܚܝܠܐ ܕܡܪܢ. ܐܝܟ ܪܙܝܐ ܕܐܠܗܐ. ܡܪܢ ܡܢܟܝ ܒܪܟ. ܪܒܐ ܨܦܝܝ. So ܡܘܕܝ ܝܘܚ ܒܚܙܝܐ ܠܐܟܐ؟ ܡܘܕܝ ܝܬܘܢ ܒܚܙܝܐ ܠܐܟܐ؟ ܒܚܙܝܐ ܝܬܘܢ ܩܕ ܦܘܠܘܣ ܫܠܝܚܐ ܠܐܟܐ ܡܕܘܥܐ، ܚܣ ܠܝ، ܡܠܟܐ ܕܘܝܕ ܡܕܘܥܐ ܝܠܗ ܩܐ ܕܝܢ ܩܕ ܡܐܟ ܚܒܪܐ ܘܡܐܟ ܐܚܘܢܐ ܗܘܐ ܠܗ ܡܢ ܟܠ ܚܕ، ܐܢܝ ܕܝܗܘܘ ܡܢܗ. ܐܝܢܐ ܡܘܕܝ ܝܘܚ ܒܚܙܝܐ؟ ܗܪ ܐܢܝ ܐܝܡܢ ܕܢܦܠ ܠܗ، ܩܝܡ ܠܗܘܢ ܕܪܩܘܒܠ. ܩܡܘ؟ ܩܡܘܕܝ ܐܝܡܢ ܒܪܢܫܐ ܢܦܠ ܝܐܡܪܝ ܐܝ ܗܕܟ ܨܦܝܝ؟ ܐܘܐ ܠܐ ܝܕܥܝܬܘܢ ܡܘ ܝܠܗ ܥܒܝܕܐ. ܠܐ ܒܬ ܐܡܪܐ ܠܐ ܝܕܥܝܬܘܢ ܡܘ ܝܠܗ ܥܒܝܕܐ. ܒܬ ܐܡܪܐ ܠܐ ܝܕܥܝܬܘܢ ܡܘ ܝܠܗ ܥܒܝܕܐ. ܠܐ؟ ܐܝܢܐ ܒܣ ܐܢܐ ܝܕܥܢ. ܠܐ، ܠܐ، ܐܢܬ ܠܐ ܝܕܥܬ، ܐܠܗܐ ܝܕܥ. ܘܗܘ ܡܢܕܝ ܕܐܢܬ ܥܒܝܕܐ، ܗܕܝܐ ܝܠܗ ܥܕܢܐ ܩܕ ܕܐܟܝ ܒܬ ܚܙܬ ܒܝܗ. ܡܘܕܝ ܐܡܝܪܗ ܗܘ ܐܚܘܢܐ ܓܘܪܐ؟ ܐܡܝܪܗ ܐܘܐ ܒܪܘܢܘܟ ܟܠܗ ܙܘܙܘܟ ܪܝܓܐ. ܨܦܝܝ، ܒܬ ܦܘܡܐ ܕܓܢܘܟ ܒܬ ܐܡܪܐ ܐܘܐ ܒܪܘܢܘܟ. ܗܘ ܡܢܕܝ ܐܚܪܢܐ ܒܬ ܐܡܪܐ ܙܘܙܘܟ ܪܝܓܐ، ܐܢܬ ܩܡܘܕܝ ܟܪܝܒܐ؟ ܠܐ ܕܐܡܪܐ ܙܘܙܝ ܙܘܙܘܟ، ܠܐ؟ So ܗܡ ܩܡܘܕܝ ܒܚܙܝܐ ܝܘܚ ܩܕ ܗܕܝܐ ܐܢ ܕܝܗܘܘ ܡܐܟ ܐܚܘܢܘ̈ܬܐ، ܐܢ ܕܝܗܘܘ ܥܒܝܕܗ ܡܐܟ ܚܒܪ̈ܘܬܐ، ܗܘܐ ܠܗܘܢ ܕܪܩܘܒܠ ܕܡܠܟܐ ܕܘܝܕ. ܐܝܡܢ ܕܠܘܢܓܢܗ ܕܢܦܠ ܠܗ. ܩܡܘ؟ ܩܡܘ ܐܝܡܢ ܕܗܘܐ ܚܕ ܒܪܢܫܐ ܓܘ ܥܕܢܐ ܕܬܝܒܘܬܐ، ܓܘ ܥܕܢܐ ܕܥܓܙܬܐ، ܓܘ ܥܕܢܐ ܕܝܠܗ ܢܦܝܠܐ ܩܡ ܐܠܗܐ، ܐܠܗܐ ܝܗܒܬ ܪ̈ܚܡܐ ܥܠܗ، ܒܪܢܫܐ ܡܚܝ ܠܗ ܒܣܝܦܐ. ܐܝܐ ܝܠܗ ܦܪܩܘܬܐ ܒܝܠ ܒܪܝܬܐ ܘܒܝܠ ܒܪܝܢܐ. ܗܡ ܩܡܘܕܝ ܐܡܪܝ، ܐܝ، ܐܘܐ ܝܕܥܝܬܘܢ ܡܘ ܝܠܗ ܥܒܝܕܐ، ܐܘܐ ܗܕܟܐ يستاهل. ܪܒܐ ܐܢܫ̈ܐ ܐܡܪܝ ܠܗ ܗܘ ܚܒܪܐ. ܐܢܬ ܡܢܝ ܝܘܬ ܩܕ ܐܡܪܬ ܐܘܐ يستاهل؟ ܠܐ ܐܢܬ ܩܡܬܐ ܬܡܐ ܝܬ ܗܘܐ، ܘܚܪܬܐ ܛܠܝܩܐ ܝܬ ܗܘܐ، ܦܝܫ ܠܘܟ ܡܘܫܟܚܐ ܘܡܝܬܐ ܝܬ ܗܘܐ ܘܚܝܠܘܟ. ܩܕ ܠܐ ܦܫܛܬ ܨܘܦܐ ܠܗܝܟ ܚܕ ܐܢܫܐ. ܐܢܬ ܝܬ ܗܘܐ ܬܡܐ. ܠܐ ܝܠܗ ܗܕܟ؟ So ܩܡܘܕܝ ܗܕܝܐ ܐܢܬ ܒܚܙܝܐ ܝܘܬ، ܗܡ ܐܢܬ ܒܚܙܝܐ ܝܘܬ ܒܥܝܢܐ ܕܒܣܪܐ. So ܐܢ ܚܙܬ ܒܥܝܢܐ ܕܒܣܪܐ ܒܕܗܘ ܐܢܫܐ، ܝܥܢܝ ܗܡ ܐܢܬ ܗܠܐ ܠܐ ܝܘܬ ܥܒܝܕܐ ܬܝܒܘܬܐ. ܗܠܐ ܠܝܬ ܠܘܟ ܐܣܘܪܐ ܡܢ ܡܪܢ ܝܫܘܥ ܡܫܝܚܐ. ܗܠܐ ܐܝܬ ܟܪܒܐ ܓܘܘܟ. ܗܠܐ ܐܝܬ ܣܢܝܬܐ ܓܘܘܟ. ܚܙܝܡܘܢ ܓܘ ܬܝܒܘܬܐ ܐܢܐ ܡܢܕܝܢ̈ܐ ܒܝܢܐ؟ ܠܝܬܢ ܚܘܒܐ ܓܘ ܕܗܘ ܐܢܫܐ. ܣܒܒ ܠܐ ܝܠܗ ܥܒܝܕܐ ܬܝܒܘܬܐ. ܠܐ ܛܠܒ ܠܗ ܩܐ ܝܠܐ ܕܓܢܗ. Exactly. ܝܥܢܝ ܟܡܐ ܕܡܟܪܒܝ ܝܠܐ ܕܐܢܫܐ، ܗܪ ܝܕܥܪܝ ܐܢܫܐ ܗܪ ܝܒܥܝ ܠܗ. ܠܐ، ܠܐ. So how can I ask that ܩܐ ܚܕ total stranger؟ ܕܐܟܝ ܡܨܝܢ ܠܐ ܛܥܢ ܗܘ ܐܢܫܐ ܝܢ ܛܠܒܢ ܚܪܒܝܘܬܐ ܩܐܠܗ؟ ܟܡܐ ܕܝܠܗ ܥܒܝܕܐ. Yeah. Exactly. ܐܢ ܐܠܗܐ ܒܩܒܠܐ ܝܠܗ ܗܘ ܐܢܫܐ. Exactly. ܐܢܐ ܡܢܝ ܝܘܢ ܩܕ ܥܒܕܢ ܠܗ reject ܗܘ ܐܢܫܐ؟ ܠܐ ܝܠܗ؟ So ܐܝܐ ܟܡܐ ܒܚܙܚ ܠܗ ܓܘ ܚܝܘܬܐ ܐܝܟ ܡܪܙܢܢ̈ܐ. ܐܝܢܐ ܟܡܐ ܝܠܗ ܡܦܫܡܢܬܐ ܩܕ ܗܘ ܐܢܫܐ ܠܐ ܝܠܗ ܒܝܕܥܝܐ ܩܕ ܐܘܢ ܗܕܝܐ ܦܝܫܐ ܝܠܗ ܓܘܪܒܐ ܒܘܬ ܣܛܢܐ، ܩܕ ܒܬ ܩܪܒܢ ܟܣ ܐܠܗܐ ܝܢ ܒܬ ܪܚܩܢ. ܚܙܝܡܘܢ ܟܠ ܡܢܕܝ ܕܗܘܐ ܓܘ ܚܝܘܬܢ، ܝܢ ܩܪܒܢ ܠܗ ܩܐ ܒܪܢܫܐ ܟܣ ܐܠܗܐ، ܝܢ ܒܚܙܬ ܩܡ ܡܪܚܩ ܠܗ ܡܢ ܐܠܗܐ. ܐܝܢܝ ܝܘܝܐ، ܚܙܝ ܒܘܬ ܒܪܢܫܐ. ܗܡܫܐ ܝܐܡܪܢ، ܐܘܐ ܐܢܫܐ ܕܝܠܗ ܓܘ ܦܝܦܠܓܐ، ܐܘܐ ܐܢܫܐ ܕܝܠܗ ܡܪܝܥܐ، ܐܘܐ ܘܪܕܐ ܕܐܠܗܐ ܕܝܠܗ ܦܪܝܫܐ، ܕܝܠܗ ܡܘܬܒܐ ܠܕܐܝܐ ܫܘܝܬܐ، ܠܐ ܝܠܗ ܩܐ ܕܗܘ ܐܢܫܐ، ܝܠܗ ܩܐ ܕܐܢܝ ܕܝܢܐ ܡܪܙܢܢ̈ܐ. ܚܙܝ، ܡܘ ܝܥܒܕ ܐܠܗܐ؟ ܦܪܫ ܚܕ ܘܪܕܐ ܘܡܝܬܝ ܠܗ ܟܬܘ̈ܐ ܡܪܙܢܢ̈ܐ، ܩܕ ܡܢ ܕܐܢܝ ܟܬܘ̈ܐ ܬܪܨ ܘܪ̈ܕܐ. ܐܝܓܗ ܡܢܝ ܡܢ ܕܐܢܝ ܟܬܘ̈ܐ ܒܬ ܚܕܪ ܠܘܪܕܐ، ܘܡܢܝ ܡܢ ܕܐܢܝ ܟܬܘ̈ܐ ܒܬ ܦܐܫ ܒܘܫ ܟܬܘܢܐ، ܘܡܢܝ ܡܢ ܕܐܢܝ ܟܬܘ̈ܐ ܒܬ ܚܕܪ ܠܘܪܕܐ، ܗܪ ܒܬ ܦܐܫ ܘܪܕܐ ܝܢ ܡܢܕܪܫ ܒܬ ܕܥܪ ܘܒܬ ܗܘܐ ܟܬܘܐ. ܙܐ، so ܩܐ ܒܘܬ ܗܕܟ ܠܐ ܝܠܗ ܗܘ ܐܢܫܐ ܕܝܠܗ ܠܩܪܒܐ ܓܘ ܫܘܝܬܐ، ܠܐ ܝܠܗ ܗܘ ܐܢܫܐ ܕܝܠܗ ܓܘ ܒܝܬ ܩܒܘܪܐ، ܝܠܗ ܐܢ ܐܢܫ̈ܐ ܕܝܢܐ ܡܪܙܢܢ̈ܐ. ܣܒܒ ܗܡܫܐ ܒܚܙܝ ܬܪܝ ܟܝܪ̈ܐ ܡܘܕܠܐ، ܐܝ ܣܙܓܪܝ ܗܘ ܝܘܡܐ ܕܗܘܐ ܠܫܘܝܬܐ. ܗܘ ܐܢܫܐ ܕܝܠܗ ܒܝܠܗ ܩܕ ܡܝܬܝ ܠܗ ܡܨܥܝܐ، ܩܕ ܡܝܬܝ ܠܗ ܟܣ ܐܠܗܐ. ܟܡܐ ܡܦܫܡܢܬܐ ܝܠܗ ܒܬ ܡܪܥܐ، ܚܕ ܐܢܫܐ ܒܬ ܡܝܬܝ ܠܗ ܬܪܝ ܐܢܫ̈ܐ ܩܕ ܣܙܓܪܝ. ܚܕ ܐܢܫܐ ܒܬ ܡܪܥ ܠܫܡܝܬܐ ܕܡܘܬܐ، ܒܬ ܡܝܬܐ ܬܪܝ ܐܢܫ̈ܐ، ܩܕ ܡܘܕܝ؟ ܟܒܝܪܐ ܝܢܐ ܡܘܕܠܐ ܒܫܢ̈ܐ، ܐܕܝܐ ܒܣܙܓܪܝ. ܝܢ ܟܪܝܒܐ ܝܢܐ ܡܘܕܠܐ، ܐܕܝܐ ܒܗܡܙܡܝ، ܝܢ ܬܪܝ ܕܐܢܝ ܗܝܟ ܠܐ ܝܢܐ ܒܪܝܟܐ ܘܨܠܘܝܐ ܨܠܘܬܐ، ܐܕܝܘܡ ܒܬ ܗܘܝ ܒܪܝܟܐ ܐܣܝ 4 ܣܥܬ̈ܐ ܨܠܘܝܐ، ܐܝܢܐ ܠܐ ܝܢܐ ܒܝܕܥܝܐ ܨܠܘܝܐ ܝܢܐ ܩܐ ܓܢܝܗܝ. ܝܐ ܐܠܗܐ، ܫܘܪܝ ܐܡܪܐ ܝܐ ܐܠܗܐ. Wow! ܨܠܘܝܐ ܝܬܘܢ ܩܐ ܕܐܘ ܕܝܠܗ ܒܫܡܝܬܐ؟ ܠܐ، ܨܠܘܝܐ ܝܬܘܢ ܩܐ ܓܢܘܟ. You need to come to God. ܟܠ ܒܪܟܐ ܓܪܓ ܒܪܟܐ. ܟܠ ܠܫܢܐ ܓܪܓ ܡܘܕܐ. So ܠܐ ܝܠܗ ܗܘ ܕܝܠܗ ܓܘ ܫܡܝܬܐ، please. ܐܝܢܐ ܐܢܝ ܕܝܢܐ ܡܪܙܢܢ̈ܐ. ܚܕ ܓܗܐ ܥܒܪܝ ܠܚܕ ܦܪܨܘܦܐ ܠܫܡܝܬܐ ܝܗܘܐ. ܘܚܙܐ ܠܝ ܪܒܐ ܐܢܫ̈ܐ ܡܪܙܢܢ̈ܐ ܟܠܝܐ ܒܟܝܐ، ܨܘܠܐ ܠܝ ܚܕ ܨܠܘܬܐ ܒܪܝܫܐ، ܘܥܒܕ ܠܝ ܪܘܫܡܐ ܕܨܠܝܒܐ ܒܝܬ ܡܫܚܐ ܥܠܗ. ܘܐܡܝܪܝ ܩܐ ܕܝܗ exactly ܡܘܕܝ ܝܘܢ ܒܐܡܪܐ. ܐܡܝܪܝ ܐܕܝܘܡ ܝܘܡܐ ܐܢܐ ܠܐ ܝܕܥܢ ܐܚܬܘܢ ܡܢܝ ܝܬܘܢ، ܐܝܢܐ ܐܘܐ ܠܐ ܝܠܗ ܩܐ ܒܘܬ ܕܐܘܐ ܐܢܫܐ، ܝܠܗ ܩܐ ܒܘܬ ܕܝܘܟܘܢ. ܐܝܬܢ ܬܪܝ ܓܘܘܟܘܢ ܟܒܝܪ̈ܐ ܡܘܕܠܐ، ܐܝܬ ܬܪܝ ܓܘܘܟܘܢ ܟܪܝܒܐ ܡܘܕܠܐ، ܘܐܝܬ ܬܪܝ ܓܘܘܟܘܢ ܠܐ ܝܢܐ ܒܪܝܟܐ ܗܠ ܐܕܝܐ ܘܨܠܘܝܐ ܩܐ ܐܠܗܐ. ܐܕܝܘܡ ܒܬ ܨܠܝ ܒܘܫ ܙܘܕܐ ܡܢ ܠܙܡ ܒܪܝܟܐ ܝܢܐ ܠܒܪ̈ܟܟܐ ܘܨܠܘܝܐ ܩܐ ܕܐܘܐ ܐܢܫܐ، ܐܝܢܐ ܨܠܘܝܐ ܝܢܐ ܩܐ ܓܢܝܗܝ ܕܠܐ ܝܕܥܬܐ. So ܐܠܗܐ ܗܕܟܐ ܡܝܬܐ ܠܗܘܢ ܐܢܫ̈ܐ ܟܣܠܗ. ܝܢ ܟܐ ܫܩܠ ܠܗ ܚܕ ܕܢܐ، ܝܢ ܟܐ ܡܬܝ ܠܗ ܠܫܡܝܬܐ، ܩܕ ܡܝܬܝ ܠܗܘܢ ܐܢܝ ܕܝܢܐ ܟܪܝܒܐ ܡܘܕܠܐ. ܒܬܪ ܦܠܝܛ ܠܝ ܐܬܐ ܠܗ ܚܕ ܕܢܐ ܒܘܪܚܛܐ، ܐܡܝܪܗ ܫܡܫܐ ܡܐܝܟܐ ܝܕܥ ܠܘܟ ܗܘ ܡܢܕܝ؟ ܐܡܝܪܗ ܡܘܕܝ؟ ܐܡܝܪܗ ܐܢܝ ܬܪܝ ܒܟܬܬ̈ܐ ܕܝܗܘܘ ܟܠܝܐ ܬܡܐ ܠܐ ܗܡܙܡܝ ܗܘܘ ܡܘܕܠܐ، ܗܕܝܐ ܝܢܐ ܣܘܙܓܪܐ. ܐܡܝܪܗ ܐܢܐ ܠܐ ܝܕܥܢ ܗܘ، ܐܠܗܐ ܝܕܥ ܠܗܘܢ. So ܩܐ ܒܘܬ ܗܕܟ ܪܒܐ ܝܠܗ ܡܦܫܡܢܬܐ ܩܕ ܚܕ ܒܪܢܫܐ ܕܐܝܬ ܠܗ ܝܣܘܪܐ ܒܘܬ ܡܪܢ ܝܫܘܥ ܡܫܝܚܐ، ܩܪܝ ܠܗ ܓܢܗ ܡܫܝܚܝܐ، ܣܦܪ ܡܛܐ ܠܕܗܘ ܝܘܡܐ ܩܕ ܚܕ ܐܢܫܐ ܗܘܐ ܓܘ ܫܘܝܬܐ، ܩܕ ܗܘ ܣܙܓܪ ܡܢ ܕܗܘ ܐܚܪܢܐ. ܟܡܐ ܝܕܥ ܠܗ ܗܘ ܡܓܕ ܡܫܝܚܐ؟ ܟܡܐ ܝܕܥ ܠܗ ܡܫܝܚܐ ܡܓܕ؟ I don't care ܡܢܝ ܝܠܗ. ܟܡܐ ܝܕܥ ܡܫܝܚܐ؟ ܠܐ ܝܕܥ ܡܫܝܚܐ. ܠܝܬ ܠܗ ܝܣܘܪܐ ܒܘܬ ܡܪܢ. So ܐܢ ܐܢܬ ܣܦܪܬ ܩܕ ܒܒܐ ܘܒܒܘܟ ܗܘܝ ܡܪ̈ܥܐ، ܝܢ ܒܒܘܟ ܡܘܢܝܚ ܠܗ، ܝܢ ܒܒܐ ܩܕ ܐܙܠ ܣܙܓܪܬ ܡܘܕܪܐ، ܐܝܢ ܠܐ ܣܦܪܬ ܠܗ ܣܒܒ ܐܝܢ ܠܐ ܝܠܗ لازم. ܣܒܒ ܗܠܐ ܟܬܘ̈ܐ ܝܢܐ ܒܝܘܟ. ܩܐ ܒܘܬ ܗܕܟ ܒܪܢܫܐ ܒܚܙܝܐ ܝܘܚ ܩܕ ܟܐ ܢܦܠ ܒܪ ܡܠܟܐ، ܒܪ ܡܠܟܐ، ܡܢܫܝ ܒܣܢ. ܡܠܟܐ ܒܪܝܟ ܠܗ، ܢܦܠ ܠܗ، ܥܒܕ ܠܗ ܚܛܝܬܐ، ܟܠܗ ܦܘܫܛ ܠܗ ܨܘܒܐ. ܟܠܗ ܐܡܝܪܗ ܚܙܝܡܘܢ ܡܘ ܥܒܕ ܠܗ ܡܠܟܐ ܕܘܝܕ. ܟܠܗ ܩܝܡ ܠܗܘܢ ܕܪܩܘܒܠܗ. ܐܚܘܢܘ̈ܬܐ ܐܢܝ ܕܒܥܝ ܗܘܘ ܠܗ ܡܪܙܢܢ̈ܐ ܕܝܗܘܘ، ܐܝܢܐ ܩܡܘܕܝ، ܝܕܥܝܬܘܢ ܩܡܘ؟ ܗܘ ܫܘܚܠܦ ܠܗ، ܠܒܫ ܠܗ مثلا ܒܝܬܘܐ ܡܢܗ ܘܒܩܝܡܐ ܡܢܗ ܘܫܪܘܟܐ ܒܝܠ ܘܐܠܗܐ ܟܐ ܡܕܥ ܠܗܘܢ ܩܐܠܢ ܕܫܡܢ̈ܢ ܡܢ ܐܚܘܢܘ̈ܬܢ ܚܒܪ̈ܘܬܢ. I believe ܕܠܝܬ ܗܘܐ ܠܗ ܛܥܢܬܐ ܕܥܝܢܐ ܒܝܗ ܡܢ ܣܒܒ ܡܠܟܐ ܝܗܘܐ. Exactly. ܐܝܢܐ ܝܕܥ ܠܗ ܡܢܝ ܝܢܐ ܕܫܡܢ̈ܐ. ܒܕܐܝܐ ܐܘܪܚܐ ܒܝܕܥܬ ܕܫܡܢܘܟ ܡܢܝ ܝܢܐ. ܒܕܐܝܐ ܐܘܪܚܐ ܒܝܕܥܬ ܥܕܢܐ ܕܢܦܠܬ، ܫܪܬ ܚܕ ܕܢܐ ܕܒܩ ܒܐܝܕܘܟ. ܠܐ ܥܕܢܐ ܕܝܬ ܦܪܚܐ ܓܘ ܗܘܐ ܦܪܚ ܡܢܘܟ. ܠܐ، ܠܐ، ܐܝܢ ܣܢܝ ܝܠܗ. ܥܕܢܐ ܕܒܪܘܢܐ ܐܣܘܛܐ ܦܪܩ ܠܗܘܢ ܙܘܙ̈ܐ، ܠܝܬ ܗܘܐ ܠܗ ܙܘܙ̈ܐ، ܐܘܦ ܚܒܪ̈ܘܬܐ ܦܪܩ ܠܗܘܢ. ܚܙܐ ܠܘܟܘܢ؟ So ܚܫ ܠܗ ܡܐܟܘܠܐ ܚܙܘܪ̈ܐ ܩܕ ܚܝܝ ܗܘܘ. ܗܝܟ ܚܕ ܚܒܪܐ ܠܐ ܐܡܝܪܗ ܕܝܬ ܐܚܝ ܡܢܝ ܓܘ ܒܝܬܐ ܐܢܫܐ ܠܐ ܡܫܟܚܬ ܠܘܟ ܚܕ ܫܘܠܐ. ܐܢܬ ܐܢܐ ܟܡܐ ܫܢ̈ܐ ܒܚܪܓܐ ܕܥܠܝ، ܘܐܢܐ ܒܐܟܠܢ ܡܢ ܙܘܙܘܟ ܘܡܒܣܘܡܐ ܘܒܚܫܐ night clubs ܡܢܘܟ، ܗܐ؟ ܘܡܬܘܝܐ ܝܘܬ ܗܘ ܘܣܟܝ ܪܫܝܐ ܩܕܡܝܬܝ. ܗܕܝܐ ܕܝܬ ܐܢܐ ܚܕ ܡܢܘܟ ܚܕ ܥܕܢܐ ܗܕ ܡܫܟܚܬ ܠܘܟ ܫܘܠܐ. ܠܐ، ܠܐ، ܠܐ. ܦܪܩ ܠܗܘܢ ܙܘܙ̈ܐ، ܛܠܩ ܠܗܘܢ ܚܒܪ̈ܘܬܐ. ܩܡܘ؟ ܣܒܒ ܐܢܐ ܝܢܐ ܕܐܠܗܐ ܒܬ ܡܕܥ ܠܗܘܢ ܩܐܠܘܟ. ܐܘܦ ܐܢ ܐܢܝ ܫܒܩܝ ܠܘܟ، ܐܝܢܐ ܐܢܐ ܗܠܐ ܡܢܘܟ ܝܘܢ. ܐܡܝܪܗ ܡܪܢ ܝܫܘܥ ܡܫܝܚܐ ܩܐ ܬܠܡܝ̈ܕܐ، ܐܡܝܪܗ ܒܬ ܫܒܩܝܬܘܢ ܠܝ ܟܠܘܟܘܢ ܒܪܒܙܝܬܘܢ، ܒܬ ܣܪܕ ܠܘܟܘܢ ܣܛܢܐ ܚܛܐ. ܐܝܢܐ ܐܡܝܪܗ ܐܢܐ ܠܐ ܝܘܢ ܒܢܘܫܝ، ܒܒܝ ܡܢܝ ܝܠܗ. ܒܒܝ ܡܢܝ ܝܠܗ، ܠܐ ܫܒܩ. And that's the whole thing. ܒܝܕܥܝܐ. Exactly. ܝܥܢܝ so easy. ܘܡܝܩܪܐ ܓܘ ܐܢܫ̈ܐ. ܘܒܐܚܪ ܬܩܘܠܬܘܟ ܝܠܗ ܒܙܘܙܘܟ. ܬܩܘܠܬܐ ܕܒܪܢܫܐ، ܟܣ ܒܪܢܫܐ ܝܠܗ ܒܙܘܙ̈ܐ، ܐܝܢܐ ܟܣ ܐܠܗܐ ܝܠܗ ܒܕܗܝ ܗܐ. ܗܐ ܪܒܐ ܝܠܗ ܩܠܘܠܬܐ، ܝܕܥܝܬܘܢ، ܠܝܬ ܠܗ ܝܘܩܪܐ. ܡܘܪ ܗܐ، ܐܡܘܪ ܗܐ ܡܘ ܝܠܗ ܗܘܝܐ؟ ܗܐ ܡܘ ܝܠܗ ܗܘܝܐ؟ ܦܠܛܐ ܝܠܗ ܦܘܚܐ ܒܦܘܡܐ. ܗܐ، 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 ܗܐ. ܐܝܐ ܝܠܗ ܗܐ. ܠܐ ܦܘܪܡܝ ܠܗ ܒܪܢܫܐ. ܗܐ ܝܥܢܝ ܡܘ؟ ܗܐ ܝܥܢܝ ܗܡܙܡܢ. ܗܐ، exactly، exactly. ܗܐ ܝܠܗ ܢܦܚܬܐ، ܝܠܗ ܗܡܙܡܢ. ܒܪܢܫܐ ܝܠܗ ܒܬ ܗܘܝܐ. ܗܝ ܗܐ ܐܝܡܢ ܕܥܪܐ ܓܘ ܒܪܢܫܐ، ܗܝ ܗܝܡܢܘܬܐ ܕܗܘܐ ܠܗ ܓܘ ܐܒܪܗܡ، ܠܝܬ ܠܗ ܝܘܩܪܐ، ܝܠܗ ܗܐ، ܗܘ ܕܦܘܡܐ ܝܠܗ ܗܐ، ܦܪܩ ܠܗ. ܐܝܢ ܝܠܗ ܗܘ، ܗܘ ܕܦܘܡܐ، ܠܝܬ ܠܗ ܝܘܩܪܐ. So ܓܘ ܕܐܘܢ ܝܠܗ ܟܠܗ ܕܩܘܠܬܘܟ ܝܠܗ ܓܘ ܕܗܝ ܗܐ، ܕܠܝܬ ܠܗ ܝܘܩܪܐ. ܙܘܙ̈ܐ ܕܕܘܢܝܐ، ܙܘܙ̈ܐ ܕܕܘܢܝܐ ܠܐ ܦܪܩܐ ܠܘܟ. ܐܠܐ ܗܝ ܗܐ ܕܠܝܬ ܠܗ ܝܘܩܪܐ، ܐܝܢ ܒܬ ܦܪܩܐ ܠܘܟ. So ܩܐ ܒܘܬ ܗܕܟ ܕܘܣ ܡܦܫܡܢܬܐ ܝܠܗ. ܚܕ ܚܕ ܓܗܐ ܒܚܙܬ ܚܕ ܐܢܫܐ ܙܢܓܝܢ ܐܝܡܢ ܕܝܠܗ ܡܢܝܘܚܐ، ܒܚܙܬ ܐܝܢܐ ܕܘܢܝܐ ܘܥܠܡܐ ܘܥܠܢܐ ܘܟܗܢܐ ܟܠܗ ܐܬܝܐ. ܐܝܢܐ ܐܝܡܢ ܚܕ ܐܢܫܐ ܕܝܠܗ ܡܣܟܢܐ، ܒܚܝܠܐ ܒܚܙܬ ܚܕ ܩܫܐ ܘܚܕ ܫܡܫܐ. ܠܐ، ܠܐ، of course. ܩܡܘ؟ ܣܒܒ ܐܢܐ ܡܚܙܘܝܐ ܝܘܢ ܚܕ ܫܟܠܐ ܠܐܟܐ. ܐܘܦ ܚܘܬ ܙܩܝܦܐ ܕܡܪܢ ܐܝܬ ܗܘܐ ܐܚܟܝ ܬܪܝ ܓܢܬ̈ܐ. So don't be worried. Don't be worried. ܣܒܒ ܗܕܟܐ ܒܥܐ ܐܠܗܐ. ܒܝܢܐ؟ ܐܕܝܘܡ ܒܘܫ ܝܘܚ ܙܢܓܐ billion times ܡܢ ܩܕܡ. Oh, of course, of course. ܡܘ ܒܥܝܚ؟ ܡܘ ܛܠܒܚ؟ ܐܢܐ ܡܢ ܚܛܪ ܛܠܒܢ ܡܢ ܡܪܝܐ ܡܢܕܝܢ̈ܐ ܐܚܪ̈ܢܐ. ܕܘܠܝ ܗܘܝ ܡܫܝܚܐ، ܐܚܪܢܐ ܡܘ ܒܘܫ ܓܘܪܐ ܡܢ ܚܛܪ ܛܠܒܢ ܟܡܝ. ܐܝܢܐ ܐܫܘܪ ܟܡܐ ܐܢܫ̈ܐ ܡܛܝ ܬܡܐ. ܠܐ، ܐܝܐ ܝܠܗ ܒܘܩܪܐ، ܟܡܐ ܐܢܫ̈ܐ ܡܨܝ ܡܛܝ ܠܕܗܝ ܗܝܡܢܘܬܐ، ܟܡܐ ܐܢܫ̈ܐ ܡܨܝ ܡܛܝ ܠܕܗܝ ܚܙܝܬܐ، ܠܕܗܝ ܚܙܝܬܐ ܕܪܘܚܐ، ܠܕܗܝ ܚܙܝܬܐ ܫܡܝܢܝܬܐ. ܐܚܢܢ ܠܐܟܐ ܝܘܚ ܩܕ ܦܓܪܢ ܡܐܬ ܘܓܢܢ ܚܝܐ. ܐܝܐ ܝܠܗ. So ܡܘ ܝܐܡܪܢ؟ ܝܐܟܠܚ ܩܕ ܚܝܚ، ܝܥܢܝ ܚܝܚ ܩܕ ܐܟܠܚ. And that's the whole question. ܒܪܢܫܐ ܐܬܝܐ ܝܠܗ ܝܚܝܐ ܩܕ ܐܟܠ، ܒܥܝ ܐܟܠ ܠܗ ܟܠܗ ܕܘܢܝܐ. ܒܝܕܥܝܐ؟ ܐܝܢܐ ܐܚܢܢ ܡܐܟܘܠܬܢ ܝܠܗ ܗܡܙܡܢ ܕܐܠܗܐ. ܡܐܟܘܠܬܢ ܝܠܗ ܗܡܙܡܢ ܕܐܠܗܐ. ܐܡܝܢ. ܠܐ، ܠܐ ܨܘܬ. ܩܡܘܕܝ؟ ܣܒܒ ܡܘܕ ܓܢܟ ܗܘܝܐ ܓܪܘܣܐ، ܗܕܟܐ ܝܠܗ ܪܘܚܐ ܕܩܘܕܫܐ. ܟܡܐ ܕܡܦܠܚܬ ܠܗ ܙܐܝܕ. ܐܝܢܐ ܡܢܕܝ ܕܐܪܥܐ ܟܡܐ ܕܡܦܠܚܬ ܠܗ ܟܐ ܛܠܩ، ܟܐ ܒܨܪ. ܗܕܝܐ ܚܕ ܒܘܛܠ ܡܝܐ ܡܠܚ ܫܬܬ ܠܢ ܦܪܩ، ܠܐ؟ ܐܝܢܐ ܪܘܚܐ ܕܩܘܕܫܐ ܠܐ، ܟܡܐ ܕܡܦܠܚܬ ܠܗ ܙܐܝܕ. ܐܝܢܐ ܟܡܐ ܕܠܐ ܡܦܠܚܬ ܠܗ ܒܨܪ. ܘܐܘܐ ܝܠܗ ܗܘ ܡܢܕܝ ܕܫܡܝܐ ܕܝܠܗ ܥܓܒܢܐ. So ܐܠܗܐ ܒܥܐ ܗܡܫܐ ܝܘܚ ܡܦܠܘܚܐ ܪܘܚܐ ܕܩܘܕܫܐ. ܩܡܘ؟ ܣܒܒ ܗܘ ܪܘܚܐ ܕܩܘܕܫܐ ܐܝܡܢ ܕܓܪܘܣ ܓܘܢ، ܗܝ ܥܕܢܬܐ ܐܚܢܢ ܡܨܚ ܝܗܒܚ ܠܗ ܩܐ ܐܚܪ̈ܢܐ، ܡܨܚ. ܚܙܝܡܘܢ، ܫܘܦܪܐ ܓܘ ܕܘܢܝܐ ܝܠܗ ܕܘܙܘܬܐ، ܠܐ ܝܠܗ ܒܘܬ ܟܡܐ ܙܘܙ̈ܐ ܐܝܬܠܢ، ܡܘܕ ܡܠ ܐܝܬܠܢ، ܡܘܕܝ ܡܨܚ ܥܒܕܚ ܩܐ ܐܢܫ̈ܐ، ܠܐ، ܝܠܗ ܟܠܗ ܐܢ ܝܘܚ ܥܒܕܐ ܡܢܕܝ ܥܒܕܚ ܠܗ ܒܗܝܡܢܘܬܐ. ܐܠܗܐ ܒܬ ܝܗܒܠ. ܚܙܝܡܘܢ، ܟܠ ܡܢܕܝ ܝܠܗ ܒܗܝܡܢܘܬܐ. ܒܗܝܡܢܘܬܐ. ܐܢ ܐܙܠܬ ܒܘܬ ܗܝܡܢܘܬܐ، ܒܥܓܒܬ ܐܠܗܐ ܡܘܕܝ ܦܬܚ ܓܘ ܐܘܪܚܘܟ. ܐܢܫ̈ܐ ܡܚܝ ܠܬܪܘܟ، ܐܢܫ̈ܐ ܡܚܝ ܠܬܪܘܟ. ܐܢܫ̈ܐ ܕܠܐ ܝܕܥܬ ܠܗܘܢ. ܕܐܡܪܝ ܐܠܗܐ ܝܠܗ ܫܘܕܪܐ ܟܣܠܘܟ. ܐܝܐ ܗܝܡܢܘܬܐ ܠܝܬ، ܘܠܐ ܒܬܠܩܐ ܐܢܫܐ ܕܘܢ ܥܓܒܐ ܒܘܬ ܐܢܫ̈ܐ. ܐܡܪܐ ܐܢܐ ܒܬ ܥܒܕܢ. ܐܝܐ ܝܠܗ ܗܘ ܡܢܕܝ ܕܝܠܗ ܒܨܘܪܐ ܓܘ ܒܪܢܫܐ. ܐܘܐ ܝܠܗ ܗܘ ܡܢܕܝ ܕܝܠܗ ܛܠܘܩܐ ܒܪܢܫܐ. ܐܡܪܐ ܐܚܢܢ ܒܬ ܥܒܕܚ، ܐܚܢܢ ܓܡܥܚ ܡܠܝܘܢ̈ܐ ܘܐܚܢܢ ܒܢܚ. ܚܘܫ ܛܥܘܝ ܒܬܪ ܥܕܬܐ ܕܝܗܘܐ ܒܢܝܐ ܘܬܠܡܝ̈ܕܐ. ܡܫܟܚܝ ܓܘ ܚܕ ܟܘܪܣܝ. ܠܐ ܡܫܟܚܝ. ܡܫܟܚܝ ܓܘ ܚܕ مطبخ. ܩܡܘ ܠܐ ܡܨܝ ܒܢܝ مطبخ؟ ܟܠܗ ܚܘܬ ܐܪܥܐ ܘܛܘܫܝܐ ܘܡܟܝܦܐ ܕܪܫܗ ܚܘܬ ܛܘܪܐ. ܐܝܢܐ ܡܘ؟ ܐܝܢܐ ܡܠܝܐ ܒܘܪ̈ܟܬܐ. ܡܠܝܐ ܓܪ̈ܡܐ ܕܩܕܝܫ̈ܐ. ܡܠܝܐ ܥܓܒܘܝܬ̈ܐ. See? ܠܐ ܝܠܗ ܟܡܐ ܕܒܢܬ ܠܗ ܓܘܪܐ. ܟܡܐ ܐܝܬ ܓܘܗ ܗܐ، ܗܝܡܢܘܬܐ. ܐܝܐ ܗܐ ܝܘܚ ܛܘܠܩܐ ܚܝ̈ܐ. ܝܘܚ ܒܐܡܪܐ ܐܢܐ ܒܬ ܥܒܕܢ. ܐܠܗܐ ܫܘܕܪܝ ܠܗ ܩܕ ܐܢܐ ܥܒܕܢ. That's it. ܒܥܕܚ ܩܐ ܐܒܪܗܡ، ܡܪܐ ܫܡܘ ܐܚܪܢܐ ܐܒܪܗܡ. ܗܘܐ ܠܗ ܐܒܪܗܡ. ܐܒܪܗܡ. ܕܠܐ ܗܕܐ؟ ܩܐ ܣܪܝ ܐܡܪܐ ܠܐ ܝܠܗ ܣܪܝ ܫܡܗ، ܣܪܐ. So ܩܐ ܒܘܬ ܗܕܟ، ܐܝܐ ܝܠܗ ܩܕ ܐܢ ܥܒܕܚ ܠܗ ܟܠ ܡܢܕܝ ܒܘܬ ܗܝܡܢܘܬܐ، ܝܠܗ completely different، ܥܒܕܚ ܒܘܬ ܪܘܚܐ. ܐܢ ܥܒܕܚ ܠܗ ܒܘܬ ܚܙܝܬܐ ܒܬ ܛܠܩܚ. ܐܕܝܘܡ ܝܘܡܐ ܟܠ ܡܢܕܝ ܝܠܗ ܒܘܬ ܚܙܝܬܐ. I'm sorry to say that. ܒܪܢܫܐ ܒܥܒܕܐ ܝܠܗ ܒܘܬ ܚܙܝܬܐ. ܠܐ؟ ܡܘܢ ܐܡܝܪܐ ܩܐܠܘܟܘܢ؟ ܐܢ ܐܬܝ ܡܗܘܡܢ̈ܐ، ܘܩܪܝ ܠܗ ܟܬܒܐ ܩܕܝܫܐ، ܘܗܘܝ ܫܪܝܟܐ ܓܘ ܡܢ ܪܘܚܐ ܕܩܘܕܫܐ، ܘܐܬܝ ܠܝܘܠܦܢܐ ܡܫܝܚܝܐ، ܘܝܠܦܝ ܠܗ ܗܡܙܡܢ ܕܐܠܗܐ. ܐܢ ܫܩܠܚ ܠܗܘܢ ܐܢܐ ܐܢܫ̈ܐ ܕܝܢܐ ܓܘ ܕܐܘܐ ܟܪܙܐ، ܐܡܪܚ ܡܪܝ ܚܛܘܪܢܐ ܐܘܐ ܥܘܡܪܐ، ܐܡܝܪܢ ܩܐܠܘܟܘܢ ܚܙܝܬܘܢ ܡܫܝܚܐ ܒܚܫܐ ܘܒܬ ܗܘܐ. ܐܝܢܐ ܚܙܝܡܘܢ ܡܬܘܝܐ ܡܘܢ ܐܢܫ̈ܐ، ܒܝܢܐ ܡܬܘܝܐ ܐܢܫ̈ܐ ܣܒܪܬܐ ܠܐ ܝܠܗ ܒܩܛܥܐ ܡܢ ܦܘܡܗ. ܟܪܒܐ ܠܐ ܝܠܗ ܦܪܩܐ ܡܢ ܓܘܗ. ܒܥܐ ܒܬ ܚܝܠ ܓܢܗ ܒܢܝ ܥܘܡܪܐ. ܠܐ ܗܘܝܐ. ܠܐ ܗܘܝܐ. ܠܐ ܗܘܝܐ. ܒܬ ܗܡܙܡܢ ܐܚܟܝ ܡܨܬ ܒܢܬ ܠܗ ܥܘܡܪܐ، ܗܡܙܡܢ ܕܐܠܗܐ. That's the only way. So ܐܝܐ ܝܠܗ ܗܘ ܡܢܕܝ ܡܦܫܡܢܐ ܕܝܠܗ ܐܕܝܘܡ ܦܪܩܐ ܡܢ ܓܘ ܒܪܢܫܐ، ܐܝܐ ܝܠܗ ܐܝܗܝ ܕܝܠܗ ܦܠܛܐ، ܕܒܪܢܫܐ ܒܥܐ ܥܒܕ ܠܗ ܟܠ ܡܢܕܝ ܒܚܝܠ ܓܢܗ، ܒܬ ܦܪܡܝܬܐ ܕܓܢܗ، ܒܬ ܚܙܝܬܐ ܕܓܢܗ، ܠܝܬܢ ܐܚܪܢܐ ܚܙܝܬܐ ܕܐܠܗܐ. ܦܪܩܐ ܝܠܗ. ܐܡܝܪܗ ܓܕܥܘܢ ܩܐ ܐܠܗܐ، ܐܠܗܐ ܐܡܝܪܗ ܩܐܠܗ ܦܪܘܫ ܠܘܟ ܥܣܟܪ، ܘܡܝ ܠܘܟ ܘܐܢܐ ܒܬ ܫܒܩܢ ܠܘܟ ܓܠܒܬ ܠܗ ܦܠܫܐ ܕܪܩܘܒܠ ܕܫܡܢܘܟ. ܚܫ ܠܗ ܡܘܝ ܠܗ 30,000. ܐܠܗܐ ܐܡܝܪܗ ܠܐ ܡܒܨܪ، ܥܒܝܕܐ ܝܠܗ 20,000. ܡܢܕܪܫ ܡܘܝ ܠܗ 20. ܐܡܝܪܗ ܪܒܐ ܝܢܐ. ܐܡܝܪܗ ܐܢܐ ܐܕܝ ܦܪܩܢ ܦܠܫܢ ܡܢ ܦܠܓܐ ܕܡܠܝܘܢ ܐܢܫ̈ܐ. 20,000 ܪܒܐ ܝܢܐ. ܐܡܝܪܗ ܗܐ، ܗܐ، ܡܒܨܪ، ܥܒܝܕܐ ܝܠܗ 10,000. ܐܡܝܪܗ ܠܐ، ܪܒܐ ܝܢܐ، ܐܠܗܐ. ܐܡܝܪܗ ܡܒܨܪ، ܡܢܕܪܫ، ܡܒܨܪ ܝܠܗ ܥܒܝܕܐ ܝܠܗ 5,000. ܚܪܬܐ ܐܡܝܪܗ ܩܐ ܐܠܗܐ ܡܐ ܟܡܐ ܒܥܝ؟ ܐܡܝܪܗ 300 ܒܣ. ܩܡܘ؟ ܣܒܒ ܦܠܫܬ ܒܬ ܗܝܡܢܘܬܐ، ܐܢ ܦܠܫܬ ܐܢܬ ܒܬ ܚܝܪ. ܐܡܝܪܗ ܩܐ ܩܘܣܛܢܛܝܢܘܣ، ܥܒܕ ܠܗ ܒܝܕܩܘܟ ܢܝܫܢܩܐ ܕܨܠܝܒܐ. ܘܒܓܠܒܬ ܠܗ ܦܠܫܐ، ܐܢ ܦܠܫܬ ܡܢ 100 ܡܠܝܘܢ ܠܐ ܬܚܡܢ. ܐܠܐ ܩܡܘ؟ ܝܗܘܐ ܢܝܫܢܩܐ ܕܗܝܡܢܘܬܐ. So ܩܐ ܒܘܬ ܗܕܟ، ܐܘܐ ܝܠܗ ܗܘ ܡܢܕܝ ܕܝܘܚ ܒܫܡܥܐ ܥܠܗ، ܩܕ ܒܪܢܫܐ ܗܕܝܐ ܟܠ ܚܕ ܝܠܗ، ܐܢܐ ܒܘܫ ܨܦܝܝ ܝܘܢ ܡܢܘܟ، ܐܘܐ ܒܘܫ ܨܦܝܝ ܝܠܗ، ܘܗܘܝܬܐ ܝܠܗ ܗܕܟܐ، ܘܗܘܝܬܐ ܝܠܗ ܗܕܟܐ، ܘܗܘܝܬܐ، ܐܚܘܢܘ̈ܬܐ، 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 ܚܒܪ̈ܘܬܐ، ܗܘܝܐ ܝܢܐ ܕܪܩܘܒܠ ܕܐܘܕܠܐ، ܩܡܘ؟ ܣܒܒ ܟܠ ܚܕ ܒܐܡܪܐ ܐܢܐ ܒܘܫ ܨܦܝܝ ܝܘܢ ܡܢܘܟ. ܣܛܢܐ ܗܘܐ ܠܗ ܓܠܝܒܐ ܩܐ ܬܘܪܢܬܘ، ܗܘܐ ܠܗ ܟܠܝܐ ܒܚܙܝܐ ܬܪܝ ܐܚܘܢܘ̈ܬܐ ܦܠܫܐ ܡܢ ܐܘܕܠܐ. ܩܐ ܒܘܬ ܕܐܝܐ ܝܠܗ ܒܟܝܐ ܡܠܟܐ ܕܘܝܕ. ܩܕ ܡܢ ܓܒܐ ܕܚܙܐ ܗܘܐ ܠܝ ܦܝܢܐ ܕܪܘܚܐ ܗܘܝܢܐ ܒܚܙܝܐ ܦܝܢܐ ܕܒܣܪܐ. So ܩܐ ܒܘܬ ܗܕܟ ܒܟܬܐ ܕܝܘܟܝܢܐ ܒܚܙܝܐ ܗܘܐ ܒܦܝܢܐ ܕܒܣܪܐ، ܚܒܪ̈ܘܬܐ ܕܝܘܟܝܢܐ ܒܚܙܝܐ ܗܘܐ ܦܝܢܐ ܕܒܣܪܐ، ܐܝܢܐ ܟܕ ܐܘܢ ܒܚܙܝܐ ܗܘܐ ܠܒܣܪܐ ܕܓܢܗ ܦܝܢܐ ܕܪܘܚܐ. ܘܒܣܪܐ ܒܢܬܪܐ ܡܢܗ. And that's the beauty of it. ܪܒܐ ܝܢܐ ܫܡܫܐ. ܐܢܝ. ܡܚܝܙܐ ܕܝܢܐ. ܬܝܠܢ ܝܠܗ ܚܡܪܢܐ ܟܝܘ ܒܪܝ. Yeah. ܐܝܢܐ ܪܒܐ. ܣܛܢܐ ܐܡܝܪܗ، ܫܡܝ ܝܠܗ legion. ܝܠܗ جيوش. ܪܒܐ ܝܢܐ ܐܢ ܠܓܝ. Consolidate. ܪܒܐ ܝܢܐ ܝܥܢܝ خلاص. When it comes to ܗܝܡܢܘܬܐ, we have conquered. ܝܥܢܝ، ܕܪܩܘܒܠ ܕܐܢ ܗܡܢܢ̈ܐ ܨܦܬܐ ܚܓܡܢ. ܐܚܪܢܐ ܒܬ ܒܚܙܝܐ. ܒܬ ܒܚܙܝܐ ܐܫܘܪ ܡܘ ܝܠܗ ܒܐܬܝܐ ܠܐܪܥܐ. Yes. ܒܬ ܒܚܙܝܐ ܕܐܟܝ ܝܠܗ ܗܝܡܢܘܬܐ ܒܨܪܐ، ܘܕܐܟܝ ܝܠܗ ܟܠ ܡܢܕܝ ܗܘܝܐ ܗܕܝܐ ܒܬ ܡܘܕܝ، ܒܬ ܚܙܝܬܐ، ܒܬ science، ܒܬ technology، ܒܬ ܦܪܡܝܬܐ ܕܒܪܢܫܐ. ܒܥܝ ܐܚܪܢܐ ܐܠܗܐ ܦܠܝܛܐ ܝܠܗ ܡܢ ܓܘ ܟܠ ܡܢܕܝ. ܦܘܠܛܐ ܝܢܐ ܐܠܗܐ ܡܢ ܓܘ ܟܠ ܡܢܕܝ. ܟܠ ܡܢܕܝ ܦܝܫܐ ܝܠܗ ܐܢܐ، ܐܢܐ، ܐܢܐ. ܘܡܘܕܝ؟ ܒܣ ܡܫܝܚܐ ܡܨܐ ܐܡܪ ܐܢܐ ܝܘܢ. So ܐܝܡܢ ܒܪܢܫܐ ܐܡܪ ܐܢܐ، ܓܪܓ ܐܡܪ ܚܛܝܐ. ܚܛܝܐ. ܐܝܢܐ unfortunately no. ܒܪܢܫܐ ܒܕܐܝܐ ܐܢܐ ܕܝܗ، ܟܠ ܡܢܕܝ ܒܥܒܕܐ ܝܠܗ، ܘܟܠ ܡܢܕܝ ܫܘܕܝܬܐ ܒܚܙܝܐ ܝܘܬ ܡܘܕܝ ܝܠܗ ܒܥܒܕܐ ܒܪܢܫܐ، ܘܐܝܟܐ ܝܠܗ ܡܛܝܐ، ܘܡܘܕܝ ܙܢܝܘܬܐ ܝܠܗ ܗܘܝܐ ܠܐܪܥܐ، ܘܒܚܙܝܐ ܝܘܬ ܕܐܟܝ ܝܢܐ ܒܐܟܠܐ ܕܘܢܝܐ، ܩܐ ܡܘܕܝ؟ ܚܫܒܝ ܣܒܒ ܐܝܐ ܝܠܗ ܕܘܢܝܐ ܕܝܗ. ܐܚܢܢ ܒܣܦܪܚ ܗܝ ܕܘܢܝܐ ܕܝܢ. ܐܢܝ ܫܒܘܩ ܐܟܠܝ ܠܗ ܝܐ ܩܐܠܝܗܝ. ܣܒܒ ܒܬ ܬܠܚܐ ܒܪܝܫܝܗܝ. ܐܝܢܐ ܐܚܢܢ ܓܪܓ ܨܠܚ ܩܐ ܕܝܗܝ. ܣܒܒ ܐܚܢܢ ܒܫܡܥܚ ܩܐ ܕܝܗܝ. ܠܐ ܝܢܐ ܡܫܟܘܚܐ ܐܘܪܚܐ، ܠܐ ܒܥܝ ܚܙܝ ܠܗ، ܠܐ ܒܥܝ ܗܡܢܝ. ܙܐ. So ܩܐ ܒܘܬ ܗܕܟ، ܗܠ ܕܠܐ ܒܪܢܫܐ ܚܙܐ ܒܥܝܢܐ ܕܪܘܚܐ. ܡܬܠܐ ܚܙܚ ܒܥܝܢܐ ܕܪܘܚܐ، ܠܐ ܡܨܚ ܗܝܟ ܗܘܐ ܚܘܒܐ ܓܘܗ. ܡܬܚ ܒܚܙܝܐ ܒܥܝܢܐ ܕܒܣܪܐ ܐܝܬܠܢ ܣܢܝܬܐ. ܘܐܝܐ ܣܢܝܬܐ ܠܐ ܐܙܠܐ ܗܠ ܕܠܐ ܦܓܪܐ ܡܐܬ ܘܪܘܚܐ ܚܝܐ. ܘܗܝ ܥܕܢܬܐ ܒܬ ܚܙܬ ܒܥܝܢܐ ܕܪܘܚܐ، ܐܚܘܢܘ̈ܬܘܟ، ܚܬܘ̈ܬܘܟ، ܚܒܪ̈ܘܬܘܟ، ܚܙܡܢܘܟ، ܫܒܒܘܟ، ܢܘܟܪ̈ܝܐ، ܟܠܗ ܡܒܝܢܝ ܚܕ. ܟܡܐ ܕܠܐ ܚܙܬ ܠܗ ܠܫܒܒܘܟ ܡܐܟ ܒܪܘܢܐ ܕܓܢܘܟ، ܗܠܐ ܠܝܬ ܦܘܪܡܝܐ ܡܫܝܚܐ. ܟܡܐ ܕܠܐ ܥܒܕܬ ܩܐ ܫܒܒܘܟ ܒܘܫ ܡܢ ܕܥܒܕܬ ܩܐ ܒܝܬܘܬܘܟ، ܗܠܐ ܠܝܬ ܦܘܪܡܝܐ ܡܫܝܚܐ. ܗܠܐ ܠܝܬ ܦܘܪܡܝܐ ܡܫܝܚܐ. And that is where it's sad. So ܐܝܡܢ ܕܐܬܝܐ ܕܝܠܗ ܦܝܫܐ ܒܪܢܫܐ ܓܘܪܒܐ، ܓܪܓ ܩܕܡܬܐ ܚܙܐ ܒܬ ܐܠܗܐ، ܘܝܕܥ ܐܠܗܐ ܟܡܐ ܝܠܗ ܪܚܝܡܐ ܥܠܗ، ܗܝ ܥܕܢܬܐ ܒܬ ܪܚܡ ܠܟܠ ܚܕ ܒܪܢܫܐ ܐܝܡܢ ܕܚܙܐ ܒܥܝܢܐ ܕܪܘܚܐ، ܣܒܒ ܡܘܕܝ ܝܢܐ ܪ̈ܚܡܐ ܕܐܠܗܐ ܪܒܐ، ܗܘ ܒܪܢܫܐ ܦܐܫ ܢܟܝܦܐ. ܒܪܢܫܐ ܦܐܫ ܢܟܝܦܐ ܩܕ ܚܙܝܬܐ ܝܠܗ ܗܠܐ ܒܘܬ ܥܝܢܐ ܕܒܣܪܐ، ܗܝ ܥܕܢܬܐ ܟܐ ܡܝܬ ܒܣܪܐ، ܘܚܙܐ ܒܥܝܢܐ ܕܪܘܚܐ، ܟܐ ܚܙܐ ܒܥܝܢܐ ܕܐܠܗܐ، ܗܝ ܥܕܢܬܐ ܟܐ ܚܝܐ ܒܐܘܪܚܐ ܕܐܠܗܐ، ܒܐܘܪܚܐ ܕܚܘܒܐ. ܘܐܘܐ ܝܠܗ ܗܘ ܡܢܕܝ، ܗܠ ܕܡܛܬ ܐܠܗ، ܗܠ ܕܡܛܬ ܐܠܗ، ܗܪ ܡܛܐ ܠܗ ܒܪܢܫܐ ܐܠܗ، ܡܘ ܐܡܪܢ ܠܘܟ، ܝܐ ܒܚܙܝܐ ܡܢ ܫܡܝܐ ܘܝܐ ܒܫܡܥܐ ܩܐ ܒܪܢܫܐ. And that's what the whole thing is about. ܟܡܐ ܝܠܗ ܡܦܫܡܢܬܐ ܩܕ ܒܚܙܝܐ ܝܘܬ ܬܪܝ ܐܚܘܢܘ̈ܬܐ، ܐܢܫܐ ܟܝܪ̈ܐ ܡܘܕܠܐ، ܟܪܝܒܐ ܡܘܕܠܐ، ܦܪܫ ܡܘܕܝ؟ Peanuts, peanuts, honestly, peanuts. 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 ܙܘܙ̈ܐ, of course. So، ܗܝܟ ܡܢܕܝ، ܠܝܬ ܗܝܟ ܡܢܕܝ ܘܚܣ. ܘܚܕ ܝܡܐ ܕܝܠܗ ܒܪܘܢܗ ܓܘ wheelchair ܢܒܘܠܐ ܠhospital ܘܡܝܘܝܐ، ܗܐ؟ ܘسمباثية ܓܘ ܦܘܡܗ ܠܐ ܦܪܩܐ، ܓܚܟܐ ܓܘ ܦܘܡܗ ܠܐ ܦܪܩܐ. ܘܚܕ ܐܢܫܐ ܐܠܗܐ ܟܠ ܡܢܕܝ ܝܗܒܐ، ܐܝܢܐ ܟܪܝܒܐ ܡܢ ܒܟܬܐ ܕܓܢܗ. ܝܢ ܒܟܬܐ ܟܪܝܒܬܐ ܡܢ ܓܘܪܐ ܕܓܢܗ. ܘܟܠ ܡܢܕܝ ܐܠܗܐ ܝܗܒܐ، ܗܐ؟ ܘܠܐ ܚܕܝܐ. ܘܚܕ ܐܢܫܐ ܒܚܕ ܩܛܥܐ ܠܚܡܐ، ܝܐ ܡܥܒܕ، ܝܐ ܕܡܘܕܝ ܝܠܗ ܥܒܕܐ، ܒܪܚܛܐ ܓܘ ܓܕܢ̈ܐ ܐܡܪܐ ܫܒܚ ܠܫܡܐ ܕܡܪܝܐ. ܐܗܐ ܡܘܕܝ ܝܠܗ ܗܘ ܒܪܢܫܐ؟ ܚܝܬܐ ܒܘܬ ܪܘܚܐ ܘܚܝܬܐ ܒܘܬ ܦܓܪܐ. ܐܝܐ. ܗܠ ܕܠܐ ܚܝܬ ܒܘܬ ܪܘܚܐ ܠܐ ܡܨܬ ܦܪܡܝܬ ܠܗ ܐܠܗܐ. ܗܠ ܕܠܐ ܚܝܬ ܒܘܬ ܪܘܚܐ، ܡܝܬ ܦܓܪܘܟ، ܓܗ ܩܛܠܬ ܠܗ ܦܓܪܐ. ܓܪܓ ܚܙܬ ܠܗ ܟܘܡܐ ܚܘܪܐ، ܘܚܘܪܐ ܚܘܪܐ، ܘܣܡܘܩܐ ܚܘܪܐ، ܘܙܪܕܐ ܚܘܪܐ، ܐܢ ܠܐ، ܠܐ ܡܨܬ ܦܪܡܝܬ ܠܗ ܐܠܗܐ. ܟܠܗ ܝܠܗ ܚܘܪܐ. ܫܡܫܐ، ܕܐ ܐܚܢܢ ܫܒܚ ܚܙܝܐ ܠܗ، ܐܚܢܢ ܚܙܝܐ ܠܗ ܕܝܢܝ، ܐܢܐ ܐܚܟܝ ܡܕܝܢܐ. ܕܘܢܐ building ܒܩܝܕܐ، ܕܘܢܐ ܐܢܫ̈ܐ ܓܘܗ. ܘܟܡܐ ܩܬܝ ܗܡܙܘܡܐ ܕܡܪܐ، ܡܪܐ ܡܘ ܗܡܙܘܡܐ ܡܫܝܚܐ. ܡܕܡܘܝܐ ܝܢܐ ܐܝܟ ܚܕ building ܒܩܝܕܐ. ܕܘܢܐ ܐܢܫ̈ܐ ܓܘܗ، ܘܟܐ ܕܐܟܝ ܡܨܢ ܠܐ، ܕܐܟܝ ܠܐ ܡܨܢ ܐܢܝ ܐܡܪܢ ܦܠܘܛܐ. ܕܘܢܐ ܒܩܝܕܐ ܐܢܝ ܓܘܗ ܠܐ ܐܡܪܢ ܦܠܘܛܐ. ܐܝܢܐ ܫܪܛ ܡܫܡܥܝ. ܐܢܬ ܐܝܬ ܠܗ ܫܘܠ. ܐܝܢܐ ܐܢ ܠܐ ܡܫܡܥܝ؟ ܐܝܢܐ ܐܢܫ̈ܐ ܠܐ ܝܢܐ ܡܨܝܐ ܠܐ ܐܡܪ ܦܠܘܛܐ. ܝܥܢܝ this ܠܐ، ܓܪܓ ܐܡܪ ܦܠܘܛܐ. This is what basically saying. ܗܡܙܘܡܐ ܡܫܝܚܐ، this is ܐܝܐ ܒܐܡܪܐ. ܝܐ ܦܠܘܛܐ، ܐܝܐ building ܒܩܝܕܐ. ܐܢܬ ܓܘܗ ܠܐ ܦܠܘܛܐ. ܡܪܐ ܡܘ ܗܡܙܘܡܐ ܡܫܝܚܐ. ܒܕܝܢ building ܒܩܝܕܐ ܓܪܓ ܦܠܛܐ. ܐܢܐ ܓܪܓ ܐܡܪ ܦܠܘܛܐ. ܘܓܒܘܬܘܟ ܕܐܝܬ ܠܗ. ܐܝܢܐ that's about it، ܠܐ ܡܨܬ ܥܒܕܬ ܒܘܫ ܙܘܕܐ. ܠܐ ܦܠܛܬ ܐܙܠܬ ܕܗܝ building ܐܚܪܬܐ ܕܝܠܗ ܒܩܝܕܐ، ܕܐܢ ܒܟܬܘܟ ܦܠܛ ܠܗ building. Exactly. ܣܒܒ ܐܝܢܐ. ܒܩܝܕܐ. ܕܘܢܐ ܒܩܝܕܐ، ܕܘܢܐ ܓܘܗ ܠܐ ܝܢܐ ܦܠܛܐ. ܘܗܠܐ ܒܚܝܐ ܫܝܚܢ̈ܐ ܓܘܗ ܠܐ ܝܢܐ ܦܠܛܐ. ܡܚܘܒܐ ܝܢܐ ܗܘ ܢܘܪܐ، ܠܐ؟ ܐܝܢܐ ܥܡܬ ܐܓܢ ܫܝܚܢ̈ܐ. ܠܐ. But this is how I see. ܒܝܕܥܝܐ ܝܘܢ ܡܘܕܝ ܐܡܪܬ. ܪܒܐ ܕܘܙ ܝܠܗ. ܐܝܬ ܪܒܐ ܐܢܫ̈ܐ ܒܩܝܕܐ ܝܢܐ، ܩܐ ܡܘܕܝ؟ ܣܒܒ ܝܕܥܬ ܡܘܕܝ، ܠܐ ܝܠܗ ܡܘܬܐ ܫܪܛ ܥܕܢܐ ܕܐܡܪܬ ܠܗ ܐܢܫܐ، ܐܝܬܢ ܪܒܐ ܐܢܫ̈ܐ ܚܝܐ ܠܕܐܝܐ ܦܬ ܐܪܥܐ ܐܝܢܐ ܓܢܝܗܝ ܡܝܬܐ ܝܠܗ ܓܘܗ. So ܐܘܢ ܝܠܗ ܗܘ ܡܢܕܝ ܡܦܫܡܢܐ. ܠܐ ܝܗܘܐ ܐܝܡܢ ܕܒܟܬܐ ܚܛܐ ܠܗ، ܐܡܝܪܗ ܐܗܐ، ܩܡܘ ܡܘܚܛܐ ܠܗ ܩܐ ܐܕܡ؟ ܣܒܒ ܐܡܝܪܗ ܚܙܝ ܐܠܗܐ ܐܡܝܪܗ ܐܝܡܢ ܕܐܟܠܬ ܡܢܗ ܒܬ ܡܝܬܬ، ܐܝܢܐ ܠܐ ܗܠܐ ܕܘܢ ܚܝܬܐ، ܐܝܢܐ ܠܐ ܝܕܥ ܠܗ ܓܢܗ ܡܝܬ ܠܗ ܓܘܗ ܗܘ دقيقة. So ܐܝܬ ܪܒܐ ܒܪܢܫܐ ܝܐܟܠ ܘܫܬܐ، ܡܒܣܡ، ܝܚܕܪ، ܝܦܠܚ، ܐܝܢܐ ܓܢܗ ܡܝܬܐ ܝܠܗ ܓܘܗ. ܗܝܓܗ ܩܐ ܒܘܬ ܗܕܟ ܐܘܢ ܝܠܗ ܗܘ ܢܘܪܐ، ܐܘܢ ܝܠܗ ܗܘ ܢܘܪܐ ܕܒܥܝ ܦܠܛܬ ܠܗ ܡܢ ܓܘܗ ܗܘ ܐܢܫܐ، ܘܐܬܐ ܚܙܐ ܠܗ ܟܠ ܡܢܕܝ ܒܘܬ ܥܝܢܐ ܕܪܘܚܐ. ܗܠ ܕܠܐ ܚܙܚ ܠܗ ܡܢ ܡܪܐ ܩܐܠܘܟ ܡܢܕܝ ܒܥܝܢܐ ܕܪܘܚܐ، ܠܐ ܡܨܚ ܗܘܝ ܠܢ ܝܣܘܪܐ ܒܘܬ ܐܠܗܐ، ܠܐ ܡܨܚ ܐܣܪܚ ܠܗ ܓܢܢ ܒܘܬ ܫܡܝܐ، ܠܐ ܡܨܚ ܦܪܡܝܚ ܠܗ ܐܘܪܚܐ ܕܐܠܗܐ. ܐܠܗܐ ܓܠܝ ܠܗ ܩܐ ܕܐܢܝ ܕܚܙܐ ܠܗ ܒܘܬ ܪܘܚܐ، ܣܒܒ ܐܠܗܐ ܪܘܚܐ ܝܠܗ، ܘܡܚܒ ܠܗ ܐܢܝ ܕܣܓܕܐ ܐܠܗ ܒܘܬ ܪܘܚܐ. ܨܠܚ ܨܠܘܬܐ. Bless you, ܫܡܫܐ. This is what basically we're doing. Exactly. Exactly. ܐܝܢܝ. ܐܝܢܝ ܗܘ ܡܢܕܝ ܕܝܠܗ ܕܘܙ. God bless you. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܩܐ ܕܝܘܡ ܝܘܡܐ، ܫܒܘܩ ܠܢ ܚܛܝܬ̈ܢ ܕܐܟܝ ܕܐܘܦ ܐܚܢܢ ܫܒܘܩ ܠܢ ܠܕܐܢܝ ܕܚܛܝ ܠܗܘܢ ܐܠܢ. ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܗܝܡܢܘܬܐ ܒܫܡܥܬܐ، ܫܡܥܬܐ ܠܗܡܙܡܢ ܕܐܠܗܐ. ܐܠܗܐ ܒܪܟ ܠܘܟܘܢ، ܩܒܠ ܨܠܘܬܘܟܘܢ، ܒܥܘܝܬܘܟܘܢ، ܘܒܚܝܠܐ ܕܐܠܗܐ ܚܙܚ ܠܘܟܘܢ ܚܕܒܫܒܐ ܓܘ ܪܙܐ ܩܕܝܫܐ. ܐܠܗܐ ܒܪܟ ܠܘܟܘܢ. ܬܚܪܝܬܘܢ ܓܘ ܨܠܘܬܘܟܘܢ.